ܐܘ ܙܒܢܘܟ ܕܘ ܚܠܡܘ ܟܙܐ ܘܟܥܒܪ. ܐܘ ܡܘܬܘ ܟܠ ܩܢܝܘ ܕܟܬܘܒܘ ܬܘܒܪ. ܐܘ ܣܝܦܘ ܘܩܛ ܠܗ ܕܐܬܢ ܐܥܠܝܢܐ. ܐܘ ܙܒܢܘ ܟܣܘܗܕ ܘܟܡܨܝܒܪ ܘܟܢܘܛܪ. ܢܘ ܕܢܦܩܘ ܒܘܬ ܐܪܥܘ، ܩܨܠܐ ܒܓܪܘ. ܛܠܗ ܐܬܫܥ ܫܩܨܐ ܕܟܬܘܐ ܡܘܫܐ ܡܢ ܦܫܘܫܐ ܡܢ ܬܢܝ. ܟܐܡܪܡܠܗ ܨܠܢ ܐܥܠ ܐܘ ܓܠܕܐ ܕܒܪܘܣܐ ܟܣܡܚ ܠܝ ܐܥܠܝܟܘܢ. ܫܠܡܐ ܥܠܝܟܘ. ܦܪ̈ܓܘܢܐ ܡܝܩܪ̈ܐ، ܚܙܘܝ̈ܐ ܪܚܝܡ̈ܐ، ܒܫܝܢܐ ܘܒܫܠܡܐ ܐܦܟܘ، ܢܐ ܩܚܪܬܐ ܒܬܚܪܙܬܐ ܚܕܬܐ، ܙܒܢܘ ܘܣܘܗܕܐ. ܟܘܒܥܢܐ ܒܘ ܡܬܠܐ ܕܘ ܡܙܡܘܪܐ ܕܕܘܝܕ ܦܬܚܢܐ ܐܕܝܘܡ ܐܝ ܬܚܪܙܬܝܕܝ، ܕܘܝܕ ܐܘ ܡܠܟܐ ܟܐܡܪ: ܛܘܒܐ ܠܘ ܓܒܪܐ ܕܒܘ ܕܪܒܐ ܕܥܘܠܐ ܠܐ ܟܡܠܟ، ܘܒܘ ܦܬܟܪ ܕܚܛܘܝܐ ܠܐ ܟܩܘܝܡ ܘܠܐ ܟܙܐ. ܘܥܠ ܐܘ ܟܘܪܣܝ ܐܘ ܒܝ ܓܒܬܐ ܕܡܩܫܡܪ̈ܢܐ ܠܐ ܟܝܬܒ. ܐܠܐ ܒܘ ܢܡܘܣܐ ܒܝ ܫܪܝܥܐ ܕܐܠܗܐ ܐܘ ܨܒܝܢܝܕܗ، ܘܒܘ ܢܡܘܣܐ ܕܐܠܗܐ ܟܩܪܐ ܒܐܝܡܡܐ ܘܠܠܝܐ، ܘܟܬܘܐ ܒܘ ܫܟܠ ܕܘ ܐܝܠܢܐ ܕܟܝܘܥܐ ܥܠ ܐܘ ܬܦܐ ܐܘ ܥܠ ܐܝ ܣܦܬܐ ܕܡܝܐ، ܕܐܦܝܪ̈ܝܕܗ ܟܕܒܢ ܒܘ ܙܒܢܬܗ، ܘܛܪ̈ܦܝܕܗ ܠܐ ܟܢܬܪܝ. ܦܪ̈ܓܘܢܐ ܡܝܩܪ̈ܐ، ܗܢܐ ܐܘ ܪܝܫܐ ܕܘ ܡܙܡܘܪܐ ܕܕܘܝܕ ܐܘ ܡܠܟܐ ܗܘܟܐ ܟܐܡܪ. ܥܠ ܗܘܟܐ ܟܒܥܝܢܐ ܒܐ ܬܚܪܙܬܢܝ ܟܩܘܪܝܢܐ، ܟܡܥܙܡܝܢܐ ܠܐ ܣܒܝܕܢ ܕܡܚܟܠܢ ܬܘܢܘܝܐ ܥܬܝܩ̈ܐ، ܬܘܢܘܝܐ ܡܙܒܢ̈ܐ ܕܘ ܩܛܠܐ، ܕܘ ܣܝܦܐ، ܕܘ ܟܦܢܐ، ܕܘ ܛܠܘܡܝܐ ܘܣܬܪ. ܘܐ ܬܘܢܘܝܢܝ ܟܦܝܫܝ ܒܬܪ ܚܕ ܝܘܪܬܘܬܐ، ܒܬܪ ܒ20 ܫܢ̈ܐ، 30 ܫܢ̈ܐ، ܐܢܐ ܥܝܡܝܕܢ، ܐܢܐ ܥܝܡܝܕ، ܐܢܐ ܥܝܡܝܕܢ، ܕܡܝ ܗܘܟܐ ܐ ܒܒ̈ܐ ܐ ܓܕܝܕܢ ܥܝܫܝ ܒܦܠܢ ܙܒܢܐ، ܒܦܠܢ ܩܪܝܬܐ، ܐܘ ܒܦܠܢ ܕܘܟܬܐ. ܥܠ ܗܘܟܐ ܬܘܕܝ ܐܠܟܘ ܕܟܦܪܫܬܘ ܠܢ ܐܘ ܙܒܢܬܟܘ ܘܕܟܛܘܪܘܬܘ ܕܗܘܝܢܐ ܐܘܪܚܐ ܘܕܝܦܐ ܒܒܘܬܬܟܘ، ܬܘܕܝ ܡܦܪ̈ܓܘܢܐ ܡܝܩܪ̈ܐ. ܐܕܝܘܡܐ ܐܘܪܚܝܕܝ ܕܟܬܝܐ ܐܝ ܚܘܠܬܐ ܦܗܝܡܐ، ܬܪܘܗܝܐ ܡܕܥܘ ܪܘܚܐ، ܒܫܝܢܐ ܘܒܫܠܡܐ ܚܘܠܬܐ ܦܗܝܡܐ. ܬܘܕܝ ܠܘ ܡܬܝܕܟ ܐܘܠ ܕܡܠܝ ܠܟ، ܟܘܒܥܢܐ ܕܡܚܟܬ ܠܢ ܢܩܠܐ ܒܬܚܪܙܬܐ ܐ ܬܘܢܘܝܐ ܒܣܝܡܢܝ، ܢܩܠܐ ܚܙܐ ܠܝ ܐܝ ܓܓܠܝܕܟ ܡܠܝ ܐܫܪ ܕܐܘ ܙܒܢܐ ܕܡܣܥܬ، ܘܚܠܡܢܝܕܟ ܣܝܠܐ ܬܘܐ ܛܒܐ، ܟܛܠܒܝܢܐ ܠܟ ܚܠܡܢܐ، ܟܬܒܐ ܩܕܝܫܐ ܘܒܐܥܠܟ، ܐܠܗܐ ܡܢܚ ܠܟ. ܚܘܠܬܐ ܦܗܝܡܐ ܡܢܝܐ ܘܐܝ ܒܪܬܐ ܕܡܢܝܐ، ܐܢܐ ܩܐ ܗܬ ܡܘܕܥ ܪܘܚܟ ܛܘ ܬܪܡ ܕܐܢܐ ܕܠܐ ܡܢܐ ܡܕܐ ܓܠܛܐ. ܬܘܕܝ ܐܠܟܘ، ܕܡܛܠܟܘ ܠܝ ܠܘ ܬܠܦܙܝܘܢ ܣܘܪܝܝܐ ܙܐܬ، ܘܬܘܕܝ ܠܘ ܬܠܦܙܝܘܢ ܙܐܬ، ܕܗܘܝ ܒܗܪܐ ܒܘ ܒܝܬܐ ܕܟܠ ܟܣ. ܐܢܐ ܐܝ ܦܗܝܡܐ ܢܐ، ܐܝ ܒܪܬܐ ܕܘ ܨܘܡܐ ܢܐ، ܡܝ ܟܦܪܙܐ ܢܐ ܘܗܘܝܢܐ ܒܟܦܪܙܐ. ܘܟܬܠܝ ܐܪܒܥܐ ܐܚܘܢܘܢ̈ܐ، ܚܕ ܐܙܐ. ܐܠܗܐ ܡܚܣܐ ܠܗ. ܬܘܕܝ. ܘܒܬܪܟܐ ܒܟܦܪܙܐ ܗܘܝܢܐ ܘܡܕܐ ܕܫܡܝܥܢܐ، ܐܢܐ ܥܡܝܡܝ ܘܝܢܐ على طول، ܥܡܝܡܝ ܘܝܢܐ، ܝܬܘܐ ܒܝܢܐ ܕܦܝܪܬ ܒܟܦܪܙܐ ܥܡܝܡܝ ܘܝܢܐ. ܐܝ ܪܒܬܐ ܕܟܟܟܬ ܘܝܢܐ. ܐܢܐ ܥܝ ܐܟܘܪܟܬ ܪܒ ܬܪܡܝܢܝ ܘܝܢܐ. ܫܪܘܠܘ. ܐܝ، ܫܡܝܥܢܐ ܩܡܝܬܐ ܥܠ ܒܝ ܟܘܦܢܐ. ܙܕܘܐ ܐܝܡܝ ܠܒܝ ܓܘܠܕܝ، ܘܡܘܒܝܠܐ ܠܘ ܓܘܠܕܝ ܥܡܐ. ܙܕܘܐ ܠܓܒܝܐ، ܙܕܘܐ ܠܝ ܐܥܡܐ، ܡܝܘܐ ܐܘ ܓܘܒܢܐ، ܐ ܓܪܡܐ ܕܒܝ ܓܘܠܕܝ ܐܦܝܢܐ. ܕܘ ܕܢܚܐ ܟܘܦܢܐ. ܐܝ. ܡܝ ܐܝܢܐ ܩܐ ܕܘ ܦܪܡܢ، ܐܙܝܗܢ ܥܝܘܪܕܘ، ܡܗܙܡܐ. ܒܬܪ ܗܘܝܐ ܒܣܝܡܐ، ܒܣܡ ܟܝܟܐ، ܗܘܝ ܫܝܢܐ. ܫܝܢܐ ܟܝܟܐ، ܠܐ ܓܠܒܐ. ܐܬܢ ܒܝ ܐܣܡܥܝܠܐ، ܡܪܐ ܠܗ ܡܝ ܕܥܪ. ܐܘ ܡܝ ܠܐ ܟܘܐ ܕܥܪܬ، ܣܡܐ ܠܐ ܣܡܐ ܡܝܢܐ ܡܝ ܠܐ ܕܥܪܬ. ܐܘ ܡܪ ܠܐ، ܗܘܐ ܠܝ ܒܟܬܐ ܟܕܘܥܪܢܐ. ܘܗܘܐ ܠܗ ܒܟܬܐ ܕܕܘܥܪ. ܐܕܝܟܐ ܡܘܒܠܐ ܠܘ ܒܝܬܐ ܟܬܠܗ ܚܡܫܐ ܢܥܝܡ̈ܐ، ܗܘܝܐ ܗܘܝܬܐ ܫܒܥܐ ܫܚܨܬ ܟܘ. ܐܝ ܡܚܬܢܐ ܒܝܬܐ. ܡܚܬܢܐ ܒܝܬܐ ܟܘ ܩܝܡܝ، ܟܘܐ ܚܩܢ ܦܝܡܐ ܕܘ ܬܪܥܐ. ܐܝ، ܟܒܥܝ ܕܢܦܩܝ ܠܐ ܟܛܘܪܢ. ܐܡܝ ܟܡܡܛܝܢܢ ܚܘ ܚܫܡܬܐ ܠܒܢܝܐ. ܟܡܢܘ ܩܕܝ ܘܠܐ ܝܪܚܘ ܡܕܐ ܦܐܫ ܘܐ. ܐܝ، ܠܐ ܛܪܐ ܠܗ، ܠܐ ܛܪܐ ܠܗ ܕܢܦܩܝ ܡܝ ܠܘܓܠ. ܩܡ ܐܙܠ ܡܡܛܢܢ ܡܘܟܠܐ ܕܐܘܟܠܝ ܝܥܢܝ ܕܐܘܟܠܝ ܫܒܝ ܕܘ ܡܘܟܠܐ ܐܬܢ، ܡܡܛܢܐ. ܐܕܝܟܐ ܕܦܣܐ ܥܠܝ، ܒܝ ܐܣܡܥܝܠܘ. ܬܦܣܬܐ ܥܠܝܗ. ܐܝ ܐܘܗܢܘ، ܐܝ ܚܘܪܡܐ ܕܘ ܡܚܣܝܘ ܕܘ ܕܢܚܘ. ܐܝ ܚܢܐ. ܐܝ ܚܢܐ، ܚܘܬ ܫܒܥܘ ܙܠܡܐ ܝܗܘܐ. ܗܘ ܕܠܩܛܠܗ ܐܝ ܚܢܐ، ܐܘ ܕܢܚܘ ܠܩܛܠܗ. ܐܝ ܚܘܬܐ ܕܩܫܘ ܓܪܓܘ ܗܘܐ. ܠܘ ܟܕܥܘܢܘ، ܗܝ ܠܘ ܟܕܥܘܢܘ. ܗܘܝܐ ܗܘܐ ܐܝ ܥܡܬܐ ܕܚܘܪܝ ܢܥܡܢ ܘܕܚܘܪܝ ܓܒܪܘ. ܐܝ، ܒܠܟܝ. ܠܘ ܟܕܥܘܢܘ، ܗܬܐ ܠܘ ܡܪܠܝ. ܐܝ، ܩܡ ܒܝ ܥܫܦܘ ܩܛܝܠܠܗ. ܒܝ ܥܫܦܘ ܩܛܝܠܠܗ، ܘܩܛܠܗ ܐܘ ܡܚܣܝܘ ܕܘ ܕܢܚܘ، ܘܐܗ ܚܡܫܘܢܐ ܥܝܡܝܕܐ. ܘܡܚܠܩܢܗ ܠܘ ܓܘܒܘ. ܐܢܐ ܩܐ ܐܘ ܓܘܒܘ ܕܒܝ ܓܘܠܕܝ ܗܘܐ. ܐܢܐ ܩܐ ܙܘܐ ܐܝܬܘܐ ܗܘܐ ܐܝ ܡܝ ܬܡܘ ܐܦ ܦܝܪܬ، ܡܝ ܗܘܐ ܐܡܝܢܝ ܠܓܡܫܬܢ، ܟܬܦܐ ܐܡ ܡܝܬܐ ܕܒܝ ܟܘܦܢܘ. ܗܬܐ ܩܛܝܥܘ ܡܪܟܝ. ܐܝ، ܫܪܘܠܘ. ܐܝ. ܒܬܪܟܐ ܟܦܪܙܐ ܒܣܝܡܘ، ܟܝܟܐ ܚܘܕ ܕܡܝܢܐ، ܚܘܕ ܒܒܝ، ܘܚܘܕ ܥܡ ܝܘܣܦܘ، ܒܦܪܝܡܟܘ، ܗܢܝ ܟܬܘܝܢܐ ܣܝܦܟ. ܐܬܢ ܡܝ ܗܢܘ، ܡܝ ܡܚܪܐ ܘܡܘܪ ܥܙܝܙܘ. ܐܬܢ ܕܥܝܪܝ ܡܝ ܥܝܘܪܕܘ. ܐܝ، ܕܥܝܪܝ ܡܝ ܥܝܘܪܕܘ، ܡܝ ܡܚܪܐ ܘܡܘܪ ܥܙܝܙܘ. ܗܢܘ ܐܘ ܣܦܟܐ ܙܘܪܟ. ܐܘ ܣܦܟܐ ܙܘܪܟ ܐܘ ܒܝܬܝܕܐ ܒܝܢܐ ܕܡܘܪܬ ܟܝܐ ܗܘܐ. ܬܡܘ ܒܬܪ ܕܡܘܪ ܥܙܝܙܘ ܗܘܐ. ܩܪܝܒܘ ܠܝ ܥܝܬܘ ܗܘܐ ܐܘ ܒܝܬܝܕܐ. ܐܝ، ܩܪܝܒܘ ܗܘܐ. ܐܡܘ ܡܪ ܠܘ ܟܘܕ ܠܘ ܡܚܪܘܝܬܠܗ. ܡܚܪܘܐ ܒܡܫܝܚܘ، ܐܝ. ܐܝ، ܘܟܘ ܩܝܡܝ ܐܘ ܣܦܟܐ ܙܘܪܟ، ܝܥܢܝ، ܗܘܟܐ ܚܘܕ ܗܘܝܠܗ ܚܘܕܝ ܡܪܥܠܬܘ. ܚܡܝܘܢܝ ܟܪܝܒܝܕܐ ܗܘܐ. ܟܪܝܒܝܢ ܕܘ ܐܕܡܘ ܗܘܐ. ܡܢ ܗܘܐ ܡܚܣܝܘ ܕܚܡܝܘܢܐ؟ ܓܒܪܝܐ. ܓܒܪܝܐ ܣܦܪ. ܐܝ. ܐܝ، ܘܟܪܝܒܝܢ ܕܘ ܐܕܡܘ ܗܘܐ. ܘܡܪ ܗܘܐ ܟܪܝܒܐ ܓܒܪܝܐ. ܘܡܪ ܟܘܬܠܝ ܒܘ ܫܒܟ ܐܝ ܥܟܣܐ ܒܐܝܕܗ ܘܕܩܢܗ ܚܝܘܪܘ، ܘܟܘܬܐ ܓܡܚܬ ܐܝ ܥܟܣܐ ܒܓܘܝ. ܟܘܡܪ ܒܝ ܕܪܒܘ ܡܚܪܘܠܘܟ ܒܝܬܝ، ܗܘܟܐ ܓܡܚܪܘܢܘ ܒܝܬܘܟ. ܘܡܪ ܟܘܡܪܢܘ ܠܗ، ܟܘܡܪ ܓܕܘܒܝܢܘ ܫܒܥ ܟܘܪ̈ܐ ܫܟܒܐ ܥܠܘܟ. ܕܘܒܝܢܘ ܟܣܘܝܡܢܘ ܡܘܟܠܘ. ܘܡܪ ܠܓ ܡܢܛܩܝ ܡܕܝܕܗ. ܘܡܪ ܗܘܝܠܗ ܫܒܥܘ ܐܒܢܐ ܠܘ ܣܦܟܐ ܙܘܪܟ. ܘܡܪ ܡܠܗ ܚܠܟ ܛܘܪܝܢܐ ܘܠܘܟܝܘ. ܚܠܟ ܡܚܕܘ ܒܪܬܘ. ܟܠܗ ܡܝܬܝ. ܟܠܗ ܡܝܬܝ. ܘܣܦܟܐ ܙܘܪܟ ܡܗܙܡܠܗ. ܡܗܙܡܠܗ ܐܙܠ ܠܘ ܩܠܟ. ܕܡܝܢܐ ܠܝ ܚܣܪܝܘ ܕܚܕܘܪ ܣܘܪܝܐ. ܕܡܝܢܐ ܗܝ ܬܘܪܟܝܐ ܝܘ. ܐܝ ܛܥܝܘܢܘ ܫܡܕܝ ܩܪܝܬܘ. ܛܥܝܘ ܘܝܢܘ. ܝܥܢܝ ܐܙܝܢܘ ܐܠܐ ܣܝܕܡܝܟܘܢܘ ܒܝ ܩܪܝܬܝܘ. ܟܬܘܝܠܢ ܟܦܪܙܘܝ ܐܝܒܐ. ܐܙܠ ܐܠܐ ܦܐܫ ܟܡܘ ܐܫܢܐ، ܘܣܦܟܐ ܙܘܪܟ ܬܡܘ. ܣܡܠܗ ܥܘܢ̈ܐ ܘܣܡܠܗ ܥܙ̈ܐ ܘܒܓܠ̈ܐ ܘܡܘܫܝ ܕܢܐ ܕܕܐ ܒܘܫܐ. ܐܝ، ܘܠܐ ܠܝܘܡܝܕܐ ܡܦܠܛ ܠܗ ܐܝ ܢܘܪܘ ܒܘ ܐܣܛܒܠ. ܒܥܝܓܝ. ܐܕܐ ܒܘܫ ܒܥܝܓܝ ܘܣܘܠ ܒܥܝܓ، ܘܡܪ ܗܘ ܟܘܕܥܢܘ ܡܣܘܝܡܢܘ ܡܘܪ ܥܙܝܙܘ ܝܘ. ܘܡܪ ܠܝܟܘ ܕܙܕܝܢܘ ܠܟ ܚܘܠܨܢܘ ܡܢܗ. ܐܝ، ܩܡ ܗܕܝܟܐ ܐܬܝ ܢܩܚܝܬܘ ܕܥܪ ܠܟܦܪܙܐ. ܕܥܪ ܠܟܦܪܙܐ، ܟܬܠܗ ܒܪܬܘ ܫܡܐ ܐܡܘܟܐ. ܦܐܫ ܘܝܠܗ. ܘܣܦܟܐ ܙܘܪܟ ܢܚܦ ܩܘܡܐ ܕܝ ܪܘܚܘ. ܢܚܦ ܩܘܡܐ ܕܝ ܪܘܚܘ، ܚܡܝܘܢܝ ܝܬܘ ܩܡ ܩܪܥܗ. ܘܡܪ ܡܣܘܝܡܢܘ، ܘܡܪ ܡܘܪ ܥܙܝܙܘ ܠܟ ܛܘܪܐ ܡܢܝ. ܘܟܫܘܩܠ، ܘܡܪ ܟܘܬܐ ܓܡܚܬ ܐܝ ܥܟܣܐ ܒܓܘܝ. ܐܝ، ܘܡܪ ܗܕ ܟܘܕܥܬ. ܒܝ ܐܘܡܐ ܕܬܦܥܝܠܘܟ، ܗܘܟܐ ܓܕܘܬܐ ܩܘܡܘܟ. ܗܢܓܝ ܒܘ ܦܪܡܢ ܣܡܘܐ ܠܗ ܙܠܡܝܐ ܥܠ ܡܫܝܚܐ. ܐܝ، ܣܡܘܐ ܠܗ ܩܛܝܒܐ ܠܗ ܓܠܒܐ ܡܫܝܚܘ ܡܕܝܕܢ ܣܬܝܢܐ. ܐܝ، ܘܡܪ ܐܝܢܐ ܩܐ ܕܙܝܘ، ܘܡܪ ܐܢܥܠܗ ܚܕܘ ܚܡܘܪܘ ܕܢܘܥܪ ܐܝܢܐ ܩܐ ܕܦܠܝܬܝ ܪܘܚܝܕܗ. ܘܡܪ ܐܝܢܐ ܩܝܘ ܘܣܦܟܐ ܙܘܪܟ ܡܬ ܒܟܦܪܙܐ. ܐܢܐ ܩܐ ܓܕܘܬܝܢܐ ܠܥܝܘܪܕܘ. ܥܝܘܪܕܘ، ܟܘ ܒܝ ܒܒܝ ܘܟܠܗ ܒܥܝܘܪܕܘ ܘܝܢܐ. ܝܥܢܝ ܒܝ ܒܒܝ ܘܒܝ ܚܡܝܘܢܝ ܚܕܘ ܦܡܝܠܢ̈ܐ. ܚܕܘ ܦܡܝܠܢ̈ܐ. ܐܝ، ܟܬܘܝܠܗ ܠܘ ܣܦܪ، ܟܬܘܝܠܗ ܬܠܘܬܘ ܐܒܢܐ. ܠܘ ܒܒܘ ܕܚܡܝܘܢܝ. ܟܬܘܝܠܗ ܬܠܘܬܘ ܐܒܢܐ. ܫܒܘ، ܡܠܟܐ، ܓܒܪܝܐ. ܘܟܬܘܐ ܝܠܗ ܒܪܬܘ. ܘܫܡܐ ܕܝܗ ܡܬܐ ܢܝܣܢܐ. ܐܝ ܢܝܣܢܐ. ܐܡ ܒܗ ܚܢܟܘ ܩܛܘܢܘ ܗܘܐ. ܐܝ ܡܝܢܐ ܢܝܣܢܐ. ܐܝ ܩܐܡ ܗܕܝܟܐ ܟܘ ܐܘ ܫܒܘ ܘܪܒܬܗ. ܘܪܒܬܗ ܐܘ ܫܒܘ ܗܢܘܝܘ ܗܘܝ ܦܪܡܢ ܒܥܝ ܘܪܕܘ، ܠܬܝܡܝ ܐܩܪ̈ܝܘܬܗ ܟܠܗ ܒܥܝ ܘܪܕܘ، ܘܕܘ ܬܚܠܝܨܘ ܕܟܘ ܡܚܠܨܢܗ ܒܠܠܝܘ ܟܘ ܢܦܕܘܝܗ. ܟܘ ܙܢ ܠܦܕܘܝ، ܟܘ ܙܢ ܗܢܘ ܠܒܘܬܗ، ܡܚܠܨܗ ܓܠܒܐ ܥܡܘ ܡܝ ܒܘܬܗ. ܒܘܠܓܡ. ܡܘܠܓܡ ܕܐ. ܐܘ ܢܥܝܡܘ ܒܥܝܓ، ܒܥܝܓ ܡܝ ܕܘܣܗ. ܡܪܐ ܠܗ ܡܝ ܚܝܦܘ ܢܦܩܘ ܡܝܩܡ ܕܝ ܡܠܚܘ ܦܬܚܘ. ܐܝܠܘ ܓܕܘܬܢ ܓܗܓܡܝܠܢ، ܓܩܛܠܝ ܟܘܠܢ. ܗܢ ܟܠܗ ܒܥܝܬܘ ܘܝܢܐ. ܐܝ، ܘܪܒܢܐ ܗܘܠ ܕܟܝܟܝ، ܗܘܠ ܕܢܦܝܩܝ، ܕܙܢ ܕܡܝܢܐ ܐܡ ܕܝܘܗ، ܗܟܐ ܕܩܪ̈ܝܘܬܗ ܟܠܗ، ܠܘ ܕܡܝܢܐ ܕܥܝ ܘܪܕܘ ܬܢܐ ܐܙܝ. ܠܘ ܟܬܘܐ ܡܝ 25 ܩܪ̈ܝܘܬܗ. ܐܙܝܗܢ. ܗܘܢ ܗܘܐ ܩܦܠܬ ܘܡܠܡ ܗܘܐ ܐܘ ܡܚܫ ܕܘ ܡܣܐ ܕܓܒܪܐ. ܐܙܝܗܢ، ܠܘ ܕܡܝܢܐ ܥܝ ܘܪܕܘ ܬܢܐ ܐܙܐ ܠܘ، ܟܠ ܐܘܚܕ ܟܬܘܐ ܕܩܘܕܪ ܡܘܕܝ ܬܦܢܓܐ. ܐܝ، ܗܘܟܐ ܗܘܐ. ܐܝ، ܐܙܝܗܢ، ܡܚܠܨܗ ܐܗܢܐ، ܫܡܝܐ ܡܢܝܘ ܛܥܝܘ. ܐܒܘܬܘܗ، ܓܠܒܐ ܩܛܝܠ ܡܢܣܗ ܒܝ ܕܘܣܗ. ܗܢ ܓܝܕ ܡܠܝܙܝ ܗܘܐ. ܐܝ، ܡܚܠܨܢܗ ܐܬܢ ܠܥܝ ܘܪܕܘ. ܡܝ ܬܡܘ ܐܬܢ ܠܗܢܘ. ܠܙܢ ܠܢܚܠ ܦܐܫܝ ܒܢܚܠ. ܐܝ. ܡܝ ܐܢܚܠ ܐܙܝܢ ܐܢܐ ܩܐ ܠܥܝ ܘܪܕܘ. ܐܢܐ ܩܐ ܥܝ ܘܪܕܘ، ܙܢ ܗܘܐ ܠܐܦܕܘܝܗ ܟܠ شباب، ܗܟܐ 10، ܗܟܐ 20، ܡܝܕܝ ܗܘܐ ܬܦܢܓܬܗ ܡܚܠܨܝ ܗܘܐ ܐܥܝ ܘܪܢ، ܐܒܘܬܘܗ. ܠܘ، ܐܡܕܝܘ. ܕܩܪ̈ܝܘܬܗ ܕܦܝܫܝ. ܐܝ، ܕܦܝܫܝ ܒܡܕܝܬ. ܐܝ، ܐܝ ܕܪܒܘܣ ܐܠܐ ܫܬ ܒܡܕܝܬ ܡܚܠܩܐ ܘܝܢܐ. ܩܛܠܝ ܗܘܐ. ܐܝ، ܩܘܝܡ ܗܕܝܟܐ ܟܬܘܐ ܝܠܗ ܐܘ ܫܒܘ ܠܘ سفر، ܐܘ ܫܒܘ ܕܪܒ ܬܪܡܘ ܡܠܟܐ ܗܘܐ. ܐܘ ܡܠܟܐ ܢܥܝܡܘ ܗܘܐ. ܐܘ ܓܒܪܝܗ، ܐܝܢܐ ܩܕ ܡܘܚܢ ܗܘܐ ܐ ܬܦܢܓ، ܙܐ ܗܘܐ ܡܘܝܕ ܗܘܐ ܐܝ ܬܦܢܓܐ، ܐܘ ܒܓܪܘ ܝܘܩܕ ܗܘܐ، ܐܘ ܐܚܘܢܘ ܡܪܐ ܠܘ ܩܝ ܢܥܝܡܘ ܗܘܐ ܠܘ ܩܘܕܪ ܗܘܐ، ܝܥܢܝ ܠܘ ܦܘܗܡ ܗܘܐ. ܐܝ، ܐܘ ܫܒܘ ܣܝܡܐ ܦܕܘܝܗ، ܗܝ ܗܘܐ ܘܪܒܘ. ܡܠܐ ܠܗ، ܡܚܝܠܗ ܐܦܐ ܟܝܟܝ ܐܦܐ ܬܘܝܪܢܗ، ܐܝܢܐ ܩܕ ܬܘܝܪܢܗ ܩܐܬ ܠܗ ܬܦܢܓܐ ܠܘ ܫܒܘ. ܩܐܬ ܠܗ ܬܦܢܓܐ ܠܘ ܫܒܘ، ܐܝ ܬܦܢܓܝܕܗ ܗܝܘܠܗ ܠܐܢܝ ܬܪܘܝ ܠܚܒܪܘܢܝܕܗ. ܡܠܐ ܠܗ ܐܘ ܡܪ ܚܙܘ ܐܘܢܘ ܒܪܝܢܕܪܢܘ. ܐܘ ܐܙܝܘ ܠܝ ܡܕܪܐ ܕܒܥܕܘܟܐ. ܡܘܓܕ ܠܗ ܪܘܚܗ ܒܝ ܡܕܪܐ. ܡܠܐ ܠܗ ܐܘ ܡܪ، ܡܚܠܨܘ ܪܘܚܝܟܘ. ܡܚܠܨܘ ܪܘܚܝܟܘ، ܠܘ ܡܬܘܪܝܬܘ. ܘܐܘܢܘ ܟܠܝ ܡܓܝܕܘܢܘ، ܗܕܝܟܐ ܗܝ ܟܘ ܩܝܡܝ ܟܘ ܡܬܘܪܝ، ܘܬܦܢܓܐ ܠܝ ܬܥܡܐ، ܐܝܕܗ ܚܠܝܬܘ ܝܘ، ܘܟܠܝ ܡܓܝܕܘ ܕܡܝܟܘ ܕܡܝܢܐ، ܐܝ ܒܪܝܢܝܕܗ ܫܚܢܬܘ ܝܘ. ܐܝ، ܘܬܦܣܗ ܠܝ ܗܢܘ، ܬܦܣܗ ܠܝ ܡܕܪܐ ܕܒܥܕܘܟܐ. ܐܝܢܐ ܩܕ ܬܦܣܗ ܠܝ ܡܕܪܐ ܕܒܥܕܘܟܐ ܟܠܘ ܫܒܘ ܡܓܝܕܘ. ܝܐ ܬܦܢܓܐ ܩܝܬܘ ܗܘܐ ܒܕܪܘܥܗ. ܝܥܢܝ ܓܡܚܠܨ ܗܘܐ ܝܥܢܝ ܕܡܬܘܪܝ ܗܘܐ، ܓܕܘܬܢ ܗܘܐ ܠܦܝܠܗ ܓܙܢ ܗܘܐ، ܡܝ ܕܪܡܢ ܗܘܐ. ܐܝ، ܟܘ ܩܘܝܡ ܗܕܝܟܐ ܡܪܐ ܠܗ ܠܘ ܫܒܘ. ܡܝ ܫܒܘ، ܝܥܢܝ ܗܬ ܟܕܥܝܢܐ ܓܒܪܘ ܕܘ ܡܘܬܘ ܗܬ. ܘܠܘ ܡܣܬܗܠܐ ܕܩܛܠܝܢܐ ܠܘܟ. ܒܣ ܩܠܐ ܒܥܠܘ ܕܝܢܝܕܢ ܠܘ ܩܛܠܝܢܐ ܠܘܟ. ܗܝ ܗܘܟܐ ܡܓܪܚܘ ܟܡܝܠܗ. ܐܝ، ܡܓܪܚܘ ܗܘܟܐ ܟܡܝܠܗ. ܗܝ ܡܕܥܠܗ ܥܠܝܗ، ܡܠܗ ܐܘ ܡܪ ܐܘܢܘ ܠܟܘ ܗܢܝܢܘ، ܠܟܘ ܩܘܠܒܢܘ ܥܠ غير ܕܝܢܗ. ܐܘܢܘ ܕܝܢܝܕܝ، ܘܓܡܘܝܬܢܘ ܩܪܩܘܪܘ ܥܠܘ ܕܝܢܝܕܝ. ܐܝ ܐܫܪ. ܐܝ ܟܘ ܩܝܡܝ ܩܛܠܝ ܠܗ، ܘܟܝܬܘ ܓܘܒܘ ܒܝ ܕܪܬܐ ܕܒܥܕܘܟܐ. ܟܘ ܡܚܠܩܝ ܠܗ ܠܓܘܗ ܕܘ ܓܘܒܘ. ܟܘ ܡܚܠܩܝ ܠܗ، ܐܝ، ܘܐܬܢ ܬܘܝܪܝ ܐܥܝ ܘܪܢܘܗ، ܬܘܝܪܝ ܐܬܢ ܠܒܘܬܗ، ܒܬܪܟܐ ܐܚܠܨܗ ܓܠܒܐ ܥܝ ܘܪܢܘܗ، ܘܟܬܘܐ ܡܕܝܘܗ. ܐܝ، ܡܕܝܘܗ، ܡܚܠܨܗ ܓܠܒܐ ܡܕܝܘܗ. ܐܝ، ܓܕ ܙܐ ܗܘܐ ܟܬܘܐ ܚܐ، ܙܐ ܗܘܐ ܥܠܘ ܓܪܓܢܘܣܘ. ܟܬܘܐ ܓܪܓܢܘܣܘ، ܐܝܢܐ ܩܕ ܣܘܠܩ ܗܘܐ ܐܥܠܗ، ܘܓܪܓܢܘܣܘ ܗܘܐ ܥܠܝ ܡܝ ܥܝ ܘܪܕܘ. ܘܗܘܢ ܗܘܐ ܐܙܠܡ̈ܐ ܘܐܦܝܪܬ، ܟܠܗ ܒܕܪܬܘ، ܕܪܬ ܪܘܚܬܘ. ܗܘܢ ܗܘܐ ܡܫܬܡܥܝ ܗܘܐ، ܘܐܟܠܝ ܗܘܐ، ܐܘ ܡܕܐ ܕܗܘܝܐ ܡܘܟܠܘ. ܡܬܡܘ ܟܡܘܚܐ ܗܘܐ ܐܝ ܬܦܢܓܐ، ܟܡܚܝܨܐ ܠܗ ܗܢܘ ܒܓܝܐ ܕܝ ܕܪܬܘ، ܟܕܘ ܡܪܐ ܛܩ، ܟܩܘܛܠ ܗܘܐ ܝܠܗ. ܡܩܕ ܡܐ ܒܝ ܚܕܘܪܝܐ، ܒܒܘ ܐܝ ܬܦܢܓܬܐ ܡܐܝܟܘ ܟܬܝܘ؟ ܝܥܢܝ ܐܝ ܕܪܒܐ ܟܡܩܛܠ ܐܘ ܐܢܘܫܢܝ. ܡܪܟܐ ܡܬܡܘ ܗܘܢܝܟܐ ܡܐ ܒܗ ܣܠܝܩܝ ܠܩܪܥܐ ܕܝ ܕܡܪܝ ܚܘܫܒܘ، ܟܠܐ ܟܝܬܘ ܓܪܓܢܘܣܘ. ܗܘ ܣܘܠܩ ܟܠܐ ܥܠ ܩܪܥܐ ܕܘ ܓܪܓܢܘܣܘ. ܩܝܡܣܬܘ ܐܥܠܗ ܡܐ ܩܝܡܣܝܘܬܢܝ ܕܟܬܘ ܝܢܐ ܕܐܗܢܐ ܕܐ ܡܢܝ ܕܐ ܣܘܦܝܟܬ. ܕܐ ܣܘܦܝܟܬ، ܘܡܬܡܘ ܟܡܘܚܝ ܬܦܢܓܐ. ܒܝ ܕܪܬܘ. ܒܝ ܕܪܬܘ ܟܩܘܛܠ ܐܘ شعب ܡܫܝܚܝܐ ܕܟܬܝܘ ܒܓܝܐ ܕܥܝܒܪܬܐ. ܐܝ ܝܫܪ. ܟܩܘܝܡ ܗܕܝܟܐ ܡܬܡܘ ܟܡܘܚܠܗ ܬܦܢܓܐ، ܡܬܡܘ ܟܡܓܪܒܢܝ ܠܗ. ܐܝ ܝܠܗ. ܟܡܓܪܒܢܝ ܩܛܠܗ. ܗܝ ܗܢܘ ܦܩܐ ܗܘܐ، ܡܠܐ ܗܘܐ، ܠܘ ܟܕܥܢܘ ܡܫܟܠ ܗܘܐ. ܗܘܣ ܩܛܠܗ، ܘܒܬܪܟܐ ܐܝ ܟܘܣܟܐ ܟܟܝܐ ܥܫܝܪܝܘܬܐ ܕܬܘܪܟܝܐ، ܕܡܝܢܐ ܐܢܚܠܝܘ، ܟܠܐ ܡܝܟܪܘܦܘܢ ܟܠܐ ܩܡܚܨܐ. ܟܠܐ ܗܪܟܐ ܒܬܪܝ. ܒܠܟܐ ܬܐ ܠܝ ܙܢܘܒܝܐ ܡܚܬ ܠܗ. ܟܠܐ ܟܘܪܫܝܢܐ ܠܗ. ܟܘܣܘܡ ܟܪܟܪ غلبي ܡܬܝܩܢܘ ܒܝܠܝ ܒܠܟܐ ناقص ܝܥܢܝ. ܝܥܢܝ ܒܢܝ ܡܬܢ ܕܐ ܥܫܝܪ ܒܬܪ ܡܘ ܓܪܓܢܘܣ ܥܠ ܥܫܝܪܝܘܬܐ، ܒܣܝܡܘ ܟܡܚܟܬ غلبي. ܐܝ، ܚܬܘ ܦܝܡܐ ܟܘܕܘ. ܚܬܘ ܗܪܟܐ ܕܘܟ ܠܙܡ ܟܠ. ܐܝ، ܬܪܘ ܒܚܛܪ ܚܝܕܘ ܕܠܘ ܡܚܒܨܐ، ܐܝ. ܬܚܬܘ ܟܟܝ ܬܪܟܝ. ܡܪܘ ܟܣܬܘ ܠܐܬܠܝ. ܬܪܘܝ ܬܡܘ، ܚܬܘ ܬܪܘܝ ܬܡܘ ܕܠܘ ܢܘܦܠ. ܠܘ، ܠܘ، ܐܠܟܬܪܝܘܢ. ܠܘ، ܠܘ، ܒܣܝܡܘ ܟܡܚܟܬ. ܡܚܟܝ ܐܝܢܐ ܩܝܕܝ ܓܒܘܕܐ. ܝܠܐ. ܐܝ ܟܘܣܟܐ ܕܐ ܚܓܝܐ ܕܗܘܐ ܓܪܓ ܕܫܩܝܠܘ ܠܗ ܗܝܢܐ ܗܘܐ. ܐܝ. ܩܛܠܗ ܐܘ ܙܠܡܐ ܕܥܠܝ ܘܓܪܓܢܘܣܘ. ܐܝ. ܡܚܠܐ ܗܘ. ܒܬܪܟܐ ܥܫܝܪܝܘܬܐ، غلبي ܟܝܬ ܥܫܝܪܝܘܬܐ ܒܥܝܘܪܕܘ. ܟܦܪܙܘܝܐ ܝܢܐ ܕܡܠܟ، ܗܢܐ ܝܢܐ، ܡܕܝܘܝܐ ܝܢܐ، ܒܘܬܘܝܐ ܝܢܐ، ܒܘܬܘܝܐ ܝܢܐ، ܨܠܚܘܝܐ ܝܢܐ، ܨܠܚܘܝܐ ܝܢܐ، ܟܠܗ ܠܐ ܬܝܡܝ ܠܥܝܘܪܕܘ. ܠܐ ܬܝܡܝ ܠܥܝܘܪܕܘ. ܐܫܬܘ ܝܪ̈ܚܐ حرب ܗܘܝ ܥܠ ܥܝܘܪܕܘ. ܐܫܬܘ؟ ܐܫܬܘ ܝܪ̈ܚܐ. ܟܡܐ، ܐܝ. ܐܫܬܘ ܝܪ̈ܚܐ ܗܘܝ حرب ܥܠ ܥܝܘܪܕܘ، ܘܚܘܬ ܟܡܐ ܬܩܠܘ ܐܘ ܙܠܡܐ ܕܡܝܢܐ ܐܘ ܡܠܟܐ ܕܒܝ ܓܠܘܫܒܘ ܕܘܡܪ ܕܠܘ، ܐܘ ܗܢܘ ܐܘ ܡܣܥܕ. ܐܘ ܡܣܥܕ ܡܠܐ ܐܘ ܡܠܐ ܒܝܬ ܗܝܢܐ ܩܪܝܬܘ. ܐܘ ܦܩܐ. ܐܝ. ܐܘ شيخ ܐܘ ܕܠܘ ܐܘܢܘ ܕܘܡܪܢܘ ܡܨܠܚܘ. شيخ فتح الله. ܐܝ، ܕܠܘ ܐܘܢܘ ܕܘܡܪܢܘ ܡܨܠܚܘ، ܗܬܘ ܠܗ ܡܨܠܚܝܬܘ. ܗܢܘ شيخ فتح الله ܕܥܢܟܒ ܗܘܐ. ܐܝ، ܐܢܐ ܩܐ ܚܘܬ ܟܡܐ ܬܩܠܘ ܟܕܥܢܘ ܢܥܡܬܘ ܝܢܐ. ܐܝ، ܐܘ ܐܣܪܝܘ، ܐܘ ܡܚܣܝܘ ܕܘ ܡܣܥܕ ܐܣܪܝܘ ܕܥܝܘܪܕܘ ܡܝ ܕܠܘ شيخ فتح الله ܐܘܬܐ ܥܠ ܬܦܘܬܐ ܣܝܡܝܢܐ ܫܝܢܘ، ܥܠ ܬܦܘܬܐ ܕܐܢܣܢܐ ܕܠܓܡܐ. ܐܝ، ܐܝ، ܐܠܗ ܠܘ ܠفتح الله ܡܠܐ ܠܗ. ܐܝ، ܗܘܠܗ ܐܘܐ ܒܪܝܕܐ، ܗܘܠܗ رهين، ܐܘ ܡܪ ܡܘܕܘ ܠܘܐ ܒܪܝܕܝ، ܐܝܢܐ ܩܕ ܣܡܢܘ ܚܝܢܐ ܥܠܟ ܘܩܛܠܘ ܐܘܐ ܒܪܝܕܝ. ܐܝ، ܗܘܚܐ. ܐܝܕܝ ܒܬܪ ܗܘܝ ܫܝܢܘ، ܗܘܚܐ. ܐܝ، ܒܬܪ، ܐܝܕܝ ܐܝ ܟܘܣܟܐ ܡܦܠܬܠܗ ܠܐ ܗܢܐ، ܠܐ، ܠܐ ܟܦܪܙܘܝܐ. ܠܘ، ܠܐ، ܠܐ ܟܦܪܙܘܝܐ ܡܦܠܬܠܗ. ܒܐ ܗܝܢܐ ܗܘܝܢܐ. ܠܘ، ܠܐ، ܠܐ ܟܦܪܙܘܝܐ ܡܦܠܬܠܗ، ܟܟܠܗ ܒܩܕܘܪܐ ܕܐ ܟܦܪܙܘܝܐ. ܐܐ ܟܦܪܙܘܝܐ ܓܘܪ̈ܐ ܗܘܝܢܐ. ܚܪ̈ܐ ܓܘܪ̈ܐ ܝܢܐ، ܘܟܘ ܩܘܝܡܝ ܐܐ ܟܦܪܙܘܝܐ ܒܘ ܐܕܡܬܐ ܟܘ ܫܩܠܝ ܐܝ ܐܪܥܬܐ. ܩܛܠܘܐ ܥܣܪܘ ܕܠܘ ܝܢܘ ܫܫ ܒܝ ܟܘܣܟܐ. 70 ܙܠܡܐ ܩܛܝܠ ܒܓܘܐ ܕܝ ܟܘܣܟܐ. ܐܝ، ܫܪܘܠܘ. ܐܝ، ܘܐܚܪܢܐ ܕܩܛܝܠܝ ܐܐ ܟܦܪܙܘܝܐ ܒܓܘܐ ܕܝ ܕܪܬܘ. ܕܘ ܩܕܝܫܘ. ܐܝ، ܒܓܘܐ ܕܝ ܕܪܬܘ، ܩܪܥܐ ܕܘ ܓܪܓܢܘܣܘ. ܫܪܘܠܘ. ܩܛܝܠܢܐ ܐܢܘ ܟܦܪܙܘܝܐ ܐܝܕܢ. ܐܢܐ ܩܐ ܚܘܕ ܡܐ ܬܫܡܝܐ، ܐܚܪ، ܐܝ. ܝܥܢܝ ܟܕܥܘܢܘ ܐܘ ܡܝܕܢܘ ܗܘܝ، ܩܐ ܡܚܠܐ ܡܝ ܠܐ ܟܦܪܙܘܝܐ ܡܦܠܬܝ ܟܘܣܟܐ. ܐܝ ܕܪܒܘ ܡܝܢܐ ܩܐ ܕܝ ܟܘܣܟܐ ܕܦܠܬܘܐ، ܥܝܘܪܕܘ ܐܙܘܐ. ܥܝܘܪܕܘ ܡܕܡܪܘܐ ܠܗ. ܐܝ، ܩܡ ܗܕܝܟܐ ܐܐ ܟܦܪܙܘܝܐ ܡܪܗ، ܠܐ ܟܦܪܙܘܝܐ، ܠܐ ܟܦܪܙܘܝܐ، ܟܟܠܗ ܒܩܕܘܪܐ ܕܐ ܟܦܪܙܘܝܐ. ܝܥܢܝ ܠܐ ܬܘܝܢܐ ܗܢܟ ܟܟܠܗ ܠܘ، ܐܝ، ܠܐ ܬܘܝܢܐ ܗܢܟ. ܐܝܕܝ ܒܬܪ ܫܩܝܠܐ ܠܗ ܢܩܚܪܬܘ. ܐܝ، ܠܐ ܟܦܪܙܘܝܐ ܫܩܝܠܐ ܠܗ ܒܝ ܙܘܪܝܬܐ ܢܩܚܝܬܘ، ܘܐܝ ܟܘܣܟܐ ܕܝܣܐ ܗܘܝܘ ܚܘܬ ܟܬܘܐ. ܐܝ، ܘܩܡ ܗܕܝܟܐ ܥܝܘܪܕܘ ܠܘ ܡܣܠܡܠܗ. ܠܘ ܡܣܠܡܠܗ ܠܛܝܐ. ܘܒܬܪ ܬܡܐ ܚܠܝܨܘ. ܐܝܢܐ ܩܐ ܕܘܡ ܚܣܝܘ ܕܘܕ ܐܢ ܚܘ ܡܝ ܡܥܠܠܗ ܐܝܕܗ ܒܝ ܟܘܣܟܐ، ܠܩܝ ܐܝܬܦܢ ܓܐ ܒܐܝܕܘܬܗ. ܒܥܝܘܪܕܘ. ܒܥܝܘܪܕܘ، ܒܝ ܟܘܣܟܐ. ܒܝ ܟܘܣܟܐ، ܐܝܢܐ ܩܐ ܕܥܝܘܪ، ܡܐ ܟܡܠܘܟ ܓܒܪܐ ܕܝܘܡܐ ܘܬܘܒܐ ܝܢܐ. ܘܟܝ ܟܘܐ ܠܗ ܒܩܕܘܠܐ. ܐܠܘ. ܐܠܘ، ܒܣܝܡܐ ܟܘ ܡܚܟܬ ܚܠܬܘ ܦܗܝܡܐ. ܐܘܟܐ ܛܘܪܝܢܐ ܡܘ ܣܝܦܘ، ܐܘܟܐ ܥܠܝ ܩܪܝܬܘ ܒܢܥܡܘܬܟ. ما شاء الله، ܗܘܢܟ ܛܒܘ ܝܘ ܐܘܟܐ، ܘܟܘ ܡܚܘܣܬܝ، ܐܟܬܪ ܙܘܕܐ ܣܢܥܬܟܪܘܐ ܝܢܐ، ܡܪܫܘܢܐ، ܡܝ ܒܝܕܐ، ܒܘ ܡܪܥܙܐ، ܘܙܩܘܪܐ، ܝܥܢܝ ܗܘܟܐ. ܙܩܘܪܐ ܘܝܢܐ، ܘܥܙܠܝ ܗܘܘ ܡܪܥܙܐ، ܘܫܩܠܝ ܗܘܘ ܓܠܕܐ، ܘܡܙܒܢܝ ܗܘܘ، ܘܟܬܘܐ ܠܢ ܓܘܪܘ ܕܝ ܟܠܘܟܐ. ܗܝܘ، ܐܘܢܘ ܘܩܬ ܟܬܘܝܢܘ، ܒܣܡܐ ܐܠܡܢܝܐ ܗܘܐ. ܟܘ ܡܚܟܢ ܟܡܝ، ܟܘ ܫܦܥܘ ܒܙܡܪܝܘܬܣܬܝ ܟܘܡܪ. ܒܣܡܐ ܐܠܡܢܝܐ، ܘܐܬܐ ܡܝ ܗܠܟܐ. ܘܐܬܢ ܗܘܐ ܡܩܪܝܐ ܘܐܬܐ ܟܠܗ ܡܡܛܝ ܗܘܘ ܓܝܘܬܐ، ܡܡܛܝ ܗܘܘ ܥܢܒܐ، ܡܡܛܝ ܗܘܘ ܬܐܢܐ، ܟܠ ܥܠܝ ܓܘܪܝܐ ܕܝ ܟܠܘܟܐ، ܘܥܡܘ ܫܘܩܠ ܗܘܐ. ܐܫܪ. ܘܦܦܘ ܟܘ ܕܘ ܫܒܘ ܡܝܐ ܠܗ ܘܟܝ ܩܠ. ܓܡܚܬ ܗܘܐ ܬܢܟ ܕܓܙܠ ܠܟܬܦܐ ܡܝ ܚܣܪܬܐ ܘܚܕܘܡܬܐ. ܡܝ ܓܘܐ ܕܡܕܝܬ، ܗܠ ܓܘܐ ܕܟܦܪܙܐ. ܡܡܛܝ ܗܘܘ ܠܗ، ܠܐ ܐܢ ܓܕܘܒܥ ܗܘܐ ܠܗ. ܦܩܝܪܐ ܗܘܐ. ܚܝܦܘ ܗܘܐ؟ ܚܝܦܘ ܗܘܐ، ܬܪܬܝ ܚܛܪܘܬܐ ܗܘܐ. ܬܪܬܝ. ضعيف ܗܘܐ. ضعيف، ܗܠܒܐ ضعيف ܗܘܐ. ܘܢܘܫܐ، ܐܝ ܟܝܦ ܕܡܘܚܐ ܗܘܐ ܠܗ، ܒܐܝܕܘ ܟܦܩ، ܓܡܚܝܨܐ ܠܗ ܘܫܚܨܐ ܗܘܐ. ܓܡܘܚܐ ܗܘܐ ܠܗ ܒܩܪܥܐ. ܡܬܝܩܢܐ ܬܢܩܐ ܚܠܬܝ ܓܒܝܢܘ. ܓܒܝܢܘ ܚܠܬܝ ܢܓܘ. ܗܠܐ ܥܘܕܘ ܣܟܢܝܘ. ܡܚܝܠܐ ܠܗ ܓܒܝܢܘ، ܩܡ ܚܘܠܝ ܠܐ ܬܘܐ ܒܚܘܠܝ ܕܘܒܠܗ. ܠܐ ܬܘܝܢܐ ܒܠܒܝܐ، ܩܡ ܚܘܠܝ ܐܘܡ ܚܣܝܘ ܘܚܢܘ. ܒܠܟܐ ܚܙܐ ܠܗ. ܟܠܝ ܒܝ ܘܛܐ، ܐܘܢܣܬܐ ܟܠܝ ܒܝ ܢܘܬܝܐ. ܡܐ ܗܘܢ ܟܠܗ ܚܥܠܘ ܟܝ ܩܠ. ܘܛܘܠܐ ܩܪܥܐ ܕܟܠܗ. ܫܪܘܠܘ. ܡܕܠܗ ܟܣܬܟܐ ܗܘܟܐ ܡܝ ܘܛܐ، ܘܚܘܝܛܘܠܗ ܗܐ ܗܪܟܐ ܕܚܠܬܝ. ܟܘܡܢܘ، ܠܘ ܟܒܥܝܢܐ ܡܟܝܘܝܢܐ ܘܡܥܓܙܝܢܐ ܢܘܫܐ. ܠܘ، ܝܥܢܝ ܠܐ ܬܝܘ ܥܓܙܐ، ܠܘ، ܠܘ. ܗܘܟܐ، ܡܚܟܝ. ܩܡ ܐܘ ܡܪ ܙܟ ܘܠܘ ܕܘܥܪܬ. ܗܘܟܐ. ܡܠܐ ܠܗ ܠܚܘܠܝ ܙܟ ܘܠܘ ܕܘܥܪܬ. ܝܥܢܝ ܠܐ ܬܘܐ ܡܠܒܐ. ܠܐ ܬܘܐ ܡܠܒܐ، ܝܥܢܝ ܟܬܘܐ ܠܗ ܢܥܝܡ ܣܬܢܐ. ܐܫܪ. ܙܘܠܡ ܗܘܐ ܠܗ ܓܠܒܐ، ܡܘܚܐ ܗܘܐ ܠܗ، ܝܥܢܝ ܐܘܡ ܚܣܝܘ. ܗܘܟܐ ܥܩܠ ܕܝܕܗ ܕܘ ܘܩܬܐ ܗܘܐ ܙܠܡܐ ܗܘܟܐ ܗܘܝܢܐ. ܡܝܩܢ ܒܩܪܝܐ ܘܬܐ ܟܠܗ ܟܬܘܐ ܡܝܕܢܘ. ܘܩܡܐ ܙܠ ܡܕܝܬ ܦܐܫܘ ܟܡܘ ܝܪܚܐ، ܦܐܫܘ ܗܟܐ ܝܪܚܘ، ܗܟܐ ܙܬܪ، ܘܐܕܝܟܐ ܐܙܝܘ، ܐܙܢ ܒܬܪܐ. ܘܬܪܘܐ، ܘܗܢܘ، ܘܗܢܘ، ܘܒܪ ܚܡܝܕܐ. ܘܪܒܘ، ܘܓܒܪܘ ܕܝ ܢܘܪܐ. ܛܥܝܢܘ ܫܡܗ. ܐܘܢܣܬܢܐ. ܐܟܪ. ܐܙܐ ܒܬܪܐ ܡܡܛܝܘܠܗ ܘܐܬܝܘ ܠܘ ܒܝܬܘ ܐܟܪ، ܒܣ ܚܠܬܝ ܪܒܢܝ ܫܓܠܬܘ ܗܘܐ. ܐܢܐ ܩܕ ܡܠܘܟ ܐܙܠܝ ܗܘܐ ܢܩܐ، ܚܡܝܘܢܝ ܟܠܗ ܟܠܢ ܒܝܕ ܠܘܠ. ܟܬܠܗ ܠܝܕܐ ܢܝܣܐ، ܟܬܠܗ ܐܕܐ ܥܝܒܝܕܐ. ܒܠܠܝܘ ܥܠܘ ܓܘܪܘܕܘ ܕܝ ܢܘܪܘ ܥܙܠܝ ܗܘܐ. ܒܘ ܒܝܬܘ ܬܚܬܘ، ܘܢܚܙܐ ܠܘ ܒܝܬܘ. ܥܙܠܝ ܗܘܐ، ܘܐܢܐ ܥܡ ܟܝܕܐ ܟܢ ܕܡܝܟܐ، ܘܕܐܝܡ ܐܙܠܡ ܕܡܝܩܡ ܐܟܐ ܢܓܪ، ܩܡ ܥܠ ܬܚܬܐ ܕܘ ܚܨܘ. ܡܚܨܐ ܘܝܢܐ. ܘܐܙܕܢ ܗܘܐ ܠܝ ܓܘܬܐ. ܐܬܝ ܗܝ ܚܙܐ ܠܗ ܚܐ ܫܦܚ. ܐܙܐ ܟܝܟ ܒܘ ܗܪܝܘ ܕܘ ܚܡܘܪܘ. ܒܘ ܗܪܝܘ ܕܘ ܚܡܘܪܘ. ܬܠܐ ܠܗ ܪܘܚܐ. ܗܝ ܚܙܐ ܠܗ، ܘܠܠܝܘ ܝܘ، ܘܠܘ ܕܡܝܟܘ. ܠܘ ܕܡܝܟܘ، ܗܘܠ ܕܐܬܝ ܐܘ ܣܦܪ، ܐܘ ܙܠܡܝܕܐ ܬܪܘܐ. ܐܬܝ ܐܡܘ ܣܦܪ، ܐܡܘ ܗܐ، ܐܡܘ ܓܕܘܒܬ ܠܝ ܒܟܬܘ. ܘܡܪ ܡܢܝܘ ܢܝܣܟܘ، ܠܘ ܟܘ ܙܠܡ ܕܘܒܐ ܒܟܬܘ ܠܝ ܦܝܪܐ. ܐܡܘ ܕܠܘܒܬ ܠܝ ܒܟܬܘ ܕܠܘ ܡܦܩܕ ܐܕܡܘ. ܐܫܪ. ܐܘ ܡܪ ܒܒܘ ܐܕܡܘ ܠܓܡܘܦܩܢܘ. ܚܝܪ ܝܘ ܐܡܪ ܠܝ، ܐܡܘ ܕܝ ܡܠܟ ܐܥܡܝ. ܡܕܠܐ ܠܘ ܓܘܪܘܕܘ، ܠܘ ܒܘܕܝܘ ܕܝ ܢܘܪܘ، ܕܠܝܩܘ ܡܝ ܨܘܦܐ، ܠܐ ܬܘܐ ܓܙܬ، ܠܐ ܬܘܐ ܡܝܩܡ ܡܝܕܘܢܐ. ܘܒܘ ܗܢܘ ܐܙܐ ܥܒܝܪܘ ܠܝ ܚܢܝܟܐ ܕܘ ܚܡܘܪܘ. ܗܝ ܬܪܬܝ ܐܘܕܟܐ، ܬܪܬܝ ܐܘܕܟܬ ܘܨܠܘܢ ܘܝܢܐ. ܐܢܐ ܩܐ ܒܝ ܐܘܕܟܝܘ ܘܚܡܘܪܘ ܗܘܝܐ ܗܘܐ. ܐܙܝܘ ܟܠܐ ܐܘ ܒܒܘ ܕܘܣܟܐ. ܒܚܬܐ. ܗܘ ܕܩܛܝܠ ܗܘܐ. ܟܠܐ ܒܓܘܐ ܕܘ ܗܪܝܘ. ܡܕܠܐ ܠܩܕܘܠܐ. ܐܘ ܡܪ ܩܡ ܩܡ. ܐܠܐ ܕܠܘ ܝܢܝܣܬܘ، ܕܠܘ ܡܪܘܝܠܘ ܠܗ. ܐܘܡܪ ܩܘܛܠ ܘܝܢܘܠܟ ܒܚܬܠܟ ܒܓܝ ܕܘ ܓܘܒܘ. ܒܣ ܩܡ ܝܙܘܟ ܢܦܩ. ܐܢܐ ܩܐ ܐܝܢ ܝܕܥ ܡܢ ܗܘܐ ܠܝ ܓܢܘܢ̈ܐ ܐܬܝ ܗܘܐ؟ ܠܝ ܓܢܘܢ̈ܐ، ܐܝ. ܩܐܡ ܐܘܡܪ ܐܙܐ ܘܟܬܠܗ ܩܝܡܣܬܘ ܣܝܡܩܬܘ ܘܥܠܗ، ܚܕܝ ܓܠܒܝܐ. ܐܘܡܪ ܢܦܩ، ܚܕ ܠܚܙܐ ܠܝܠܘܟ. ܐܝ ܡܘܦܩ ܠܗ، ܗܘܝ ܣܥܬ 2، 3 ܒܘܠܠܝܘ، ܐܘܡܝ ܡܚܐ ܥܠ ܕܘ ܬܪܥܘ ܢܐ ܩܚܪܝܬܘ. ܡܚܐ ܐܬܝ ܚܙ ܕܘ ܬܪܥܘ، ܢܦܩ ܘܣܦܪ. ܘܐܠܗ ܡܚܣܢ ܡܝܬܬܟܘ، ܐܠܗ ܡܚܣܢ ܠܗ. ܐܠܗ ܡܚܣܢ ܠܗ. ܐܝ، ܢܦܩ ܟܠܐ ܗܝܐ. ܟܠܐ ܡܩܠܒ ܠܗ ܐܝ ܩܝܡܣܬܝܕܗ ܥܠ ܩܪܥܐ، ܘܟܠܐ ܟܠܗ ܡܠܝܬܘ ܐܦܫܘܬܐ، ܘܚܠܝܠܐ ܘܒܣܬܝܩܐ. ܡܛܝܠܗ. ܐܝ، ܡܡܛܠܗ. ܐܘܡܪ ܡܕܠܘܟ. ܐܘܡܪ ܡܠܗ، ܐܘܢܘ ܠܘ ܟܘܒܢܘ ܐܡܝ ܕܘܢܢܝ. ܐܘܢܘ ܡܝܕܝ ܚܪܡ ܠܘ ܟܘܒܢܘ. ܐܝ، ܝܫܪ. ܝܙܘܟ ܡܕܥܪ، ܡܘܒܝܠ ܢܐ ܢܥܝܡܐ ܝܙܘܟ. ܐܝ، ܣܡܠܗ ܠܘ ܣܡܠܗ، ܐܘܡܪ ܐܘܢܘ ܡܪܟܐ ܠܐ ܓܢܘܦܩܢܘ. ܕܠܘ ܡܝܕܬܐ. ܕܠܘ ܡܝܕܬܐ. ܩܡ ܐܘܡܪ ܡܕܠܘܟ ܦܠܓܝܐ ܘܬܪܝ ܦܠܓܝܐ. ܩܡ ܡܚܬ ܠܗ ܗܢܐ ܘܛܪܐ ܠܗ ܗܢܐ. ܗܘܝ ܠܗ ܠܚܡܝܘܢܝ ܚܡܫܘ ܐܒܢ̈ܐ ܒܬܘܪܟܝܐ. ܘܗܘܝ ܠܝ ܥܣܟܪܝܐ. ܘܦܐܫ 7 ܐܫܢ̈ܐ ܗܝܐ ܦܪܪ. ܠܐܘܣܟܐ ܕܒܝܚܬܐ ܛܪܐ ܠܗ. ܦܪܪ. ܐܙܐ ܩܫܘ ܥܙܝܙ ܘܐܙܐ ܚܒܝܒܘ ܠܝ ܥܣܟܪܝܐ. ܘܚܡܝܘܢܝ ܠܐ ܙܐ، 7 ܐܫܢ̈ܐ. ܟܠܢܐ ܩܐ ܓܒܘܒܐ ܘܝܠܗ ܐܘܣܟܐ ܕܒܝܚܬܐ، ܚܩ ܕܘܫܘ، ܫܢ̈ܐ ܕܘ ܕܘܫܘ، ܠܘ ܡܥܡܘܪ ܕܡܕܝܬ. ܐܝ، ܡܘܒܐ ܘܝܠܗ، ܘܦܐܫ 7 ܐܫܢ̈ܐ ܚܡܝܘܢܝ ܕܠܘ ܥܣܟܪܝܐ. ܐܠܗܐ ܝܗܒܘ. ܐܝ، ܗܘܠ ܕܐܬܝ ܫܝܚ ܡܘܣܐ، ܗܘܠ ܕܐܬܝ ܢܘ، ܗܘܠ ܕܐܬܝ ܩܫܘ ܥܙܝܙ، ܘܐܬܝ ܘܚܕ ܚܕܘ ܥܕܘ ܒܠܝ ܫܡܗ. ܐܝ، ܐܚܪ. ܐܬܢ ܡܝ ܥܣܟܪܝܐ، ܫܝܚ ܢܘ، ܠܫܡܗ ܡܢܝܘ ܡܠܗ ܠܐܘܣܟܐ، ܡܠܗ ܐܢܐ ܩܐ ܗܘ ܟܘ ܩܘܕܪܢܘ. ܗܢܟ ܚܘܪܬܪ ܡܢܝܢܐ. ܐܝ، ܝܫܪ. ܝܙܘܟ ܐܝܟ ܕܪܒܘ ܕܒܥܬ، ܐܝܢܐ ܩܐ ܕܙܕܘܟ ܠܝ ܥܣܟܪܝܐ، ܝܬܬܐ ܝܙܘܟ ܚܘܬܝܘ، ܘܐܢܐ ܢܥܝܡܐ ܝܙܘܟ، ܐܢܐ ܢܥܝܡܐ ܝܕܝܢܐ. ܘܡܝܕܐ ܕܗܘܐ ܒܘ ܒܝܬܝܕܝ، ܡܚܬܢܘ ܒܘ ܒܝܬܝܕܘܟ. ܝܥܢܝ ܒܬܪ ܡܝܢܐ ܩܐܝܘ ܗܘܝ ܗܘܐ ܚܒܪܘ ܕܘܣܬ. ܚܙܝ ܠܘ ܒܒܘ ܡܚܬ ܠܗ ܚܛܝܬܐ ܒܩܕܘܠܗ. ܐܝ ܝܠܐ. ܡܠܗ ܚܛܝܬܝ ܒܩܕܘܠܝܟܘ ܗܝ ܓܡܥܝ ܐܢܘ ܫܢܝ ܗܘܠ ܕܟܬܢܐ ܣܚ. ܣܝܡܝܬܢܐ ܛܘܬܘ ܘܠܘ ܚܪܒܘܬܘ. ܐܝ ܝܫܪ. ܘܠܘ ܐܘܣܟܐ ܕܒܝܚܬܐ ܐܝ ܛܘܬܘ ܣܝܡܘܠܗ ܠܦ ܚܡܝܘܢܝ. ܫܪܘܠܘ. ܘܐܝܢܐ ܩܐ ܕܙܕܘܟ ܠܣܘܪܝܐ ܣܬܢܐ. ܐܘܡܪ ܓܕ ܗܢܝܢܘ، ܓܕ ܟܠܐ ܚܘܢܝ، ܘܓܕ ܡܚܬ ܠܗ ܢܥܝܡܐ ܝܕܘܟ ܥܠܝ ܒܩܠܬܘ، ܘܓܙܘܠܘܟ ܠܣܘܪܝܐ. ܐܝ ܝܫܪ. ܗܝܕܝܟܐ ܟܘ ܩܘܝܡ، ܟܘ ܡܚܬܐ ܚܡܫܘ ܢܥܝܡ ܟܬܝܕܐ، ܥܠ ܬܪܝ ܚܡܘܪ̈ܐ، ܥܠ ܚܡܘܪܘ ܘܥܠ ܒܩܠܬܘ، ܘܟܘܙܝܢ ܠܣܘܪܝܐ. ܟܘܙܝܢ، ܟܘܙܝܢ ܬܠ ܫܥܝܪ. ܬܠ ܫܥܝܪ. ܟܬܘܐ ܠܢ ܗܢܐ ܟܦܪ ܙܘܝܐ ܒܬܠ ܫܥܝܪ. ܐܝ. ܒܥܝܣܝܐ ܨܦܪ. ܐܝ، ܟܬܘܐ ܠܢ ܐܙܠ ܬܡܘ، ܐܝܕܐ ܐܘܟܐ ܐܝ ܡܠܚܘ ܢܚܝܬܘ ܗܘܐ. ܐܝܕܐ ܨܦܪܝܬܘ. ܦܪܣܬܐ ܐܘܟܐ ܐܝ ܒܢܟܬܐ ܥܠܝ ܝܪܥܘ ܕܡܝܟܝ. ܗܢܟ ܒܥܝܣܝܐ ܨܦܪ ܐܘܟܐ ܒܪܝܕܟ ܒܘ ܫܟܪ، ܛܐܝ ܘܝܢܐ؟ ܠܘ، ܠܘ، ܟܦܪ ܙܘܝܐ ܝܢܐ، ܩܘܪܒܝ ܠܒܝ ܒܣܝ. ܒܥܝܣܐ ܨܦܪ ܐܢ ܒܝܕܘܢܐ ܘܝܢܐ؟ ܐܝ، ܐܝ. ܫܪܘܠܘ. ܐܢܐ ܩܐ ܥܠ ܕܕܥܢ ܘܢܐ ܐܙܢ ܠܓܒܝܐ. ܐܙܢ ܠܝ ܩܪܝܬܘ، ܗܫ ܨܦܪܝܬܘ ܠܐ ܙܝܢ. ܐܝ، ܟܘ ܩܘܝܡ، ܨܦܪܝܬܘ، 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 ܚܙܐ ܠܗ ܚܪܡܝ، ܟܠܟܝܬܘ ܪܢܓܝܐ ܒܐܝܕܘܬܗ. ܗܢܘ ܚܡܝܘܢܝ ܪܗܛ ܠܩܡܝܬܗ. ܪܗܛ ܐܘܡܪ، ܐܝ ܟܐ ܠܟܡܢܐ. ܫܩܝܠܘ ܠܗ ܡܢܗ، ܐܘܡܪ ܨܦܪܘ ܡܘܒܢܘ ܠܗ ܠܒܝ ܟܗܪܘ. ܐܘܡܪ ܐܝ ܬܪܬܝܕܝܘ. ܐܝ، ܐܝ ܬܪܬܝܕܝܘ ܕܘܒܝܠܗ ܠܘ ܒܝ ܟܗܪܘ ܘܝܢܐ، ܐܡܘ ܚܬܪ ܬܠ ܫܥܝܪ. ܐܓܙܝ ܡܘܒܢܢ، ܕܘܡܪܢܘ، ܗܡܐ ܕܘܒܠܢ ܦܫܟܐ ܕܘܓܐ ܡܦܛܪܝܢܐ ܥܠܝ. ܐܝ، ܝܫܪ. ܐܝ، ܫܩܝܠܗ ܐܝ ܬܪܬܘ ܡܢܗ، ܐܙܐ ܡܒܠܘܠܗ، ܐܘܡܪ ܫܩܝܠܝ ܬܪܬܘ ܡܘ ܚܪܡܝ. ܐܘܡܝ ܠܘ، ܗܬܐ ܬܘ ܚܪܡܝ. ܐܝܫ؟ ܓܪ ܒܪ، ܐܘܢܐ ܕܪܒܘ ܚܪܡܝ ܢܘ، ܐܘܡܪ ܐܒܕܢ ܐܠܘ. ܗܘܪܝ ܛܘܬܘ ܗܘܝ ܚܪܒܘܬܘ. ܐܝ، ܩܐ ܡܕܠܗ ܐܝ ܬܪܬܘ ܫܩܝܠ، ܒܚܠܨ ܠܗ ܪܘܚܗ ܡܢܗ، ܘܐܬܝ ܚܡܝܘܢܝ ܪܚܘܝܬ ܠܗ ܕܗܢܐ، ܕܐ ܛܐܝ. ܟܬܘܐ ܚܕܘ ܕܐ ܨܘܪܘܝ، ܟܬܘܐ ܚܕܘ ܕܐ ܛܐܝ. ܐܝܢܐ ܩܐܝܘ ܐܡܫܝܚܘܝ ܟܠܗ ܒܚܘܝܬ ܠܗ ܕܥܡܪܘ ܘܝܢܐ. ܓܠܒܐ ܬܡܘ ܘܝܢܐ. ܒܬܪ ܦܐܫ، ܒܡܩܐ ܦܐܫ ܒܩܪܝܬܝܘ، ܒܚܘܝܬ ܠܗ، ܗܝܕܝ ܐܬܝ ܪܚܘܝܬ ܠܗ ܕܗܢܘ. ܚܘܝܬ ܠܗ ܣܦܠܐ. ܕܡܝܢܐ ܐܝܟܘܝܬ ܠܗ ܕܡܫܝܚܘܝ. ܕܡܫܝܚܘܝ، ܐܝ. ܐܝ، ܕܡܫܝܚܘܝ ܕܝ ܦܫ، ܒܟܘܝܬ ܠܗ ܕܡܫܝܚܘܝ ܟܠܢ ܓܪܓ ܒܝܢܐ ܐܝܒܐ. ܐܝ، ܘܕܡܝܢܐ ܐܢܐ ܥܡܝܕܐ ܒܬܪ ܬܪܝ ܐܙܝ، ܐܙܝ ܡܢܝ ܦܫ ܗܘܐ ܠܗ ܬܠܘܬܘ. ܘܠܚܕܘ ܘܣܦܪ. ܐܝ. ܡܝܬܝ ܗܘܐ، ܗܘܠܐ ܠܗ ܥܘܡܪܘ ܠܐܢܐ ܥܡܕܟܘ. ܒܬܪ ܕܝ ܦܫ ܗܘܐ ܠܗ ܬܠܘܬܘ ܥܡܝܕܐ ܘܒܬܪ ܗܝ ܗܘܐ ܠܗ ܟܬܫܟܣܬܝܢܐ. ܚܠܬܘ ܦܗܝܡܐ، ܕܥܪܝܢܐ ܠܟܦܪܙܐ ܟܘܡܢܘ. ܝܠܐ. ܕܥܪܝܢܐ ܠܟܦܪܙܐ، ܐܘܟܐ ܡܛܐ ܗܘܐ ܠܝ بحث ܕܨܢܥܝܐ. ܐܘܟܐ ܐܟ ܟܦܪܙܐ ܝܕܝܥܐ ܝܢܐ ܟܘܕ ܡܠܝ، ܗܟܐ ܒܘܣܝܘܡܐ ܕܨܘܒܬ، ܗܟܐ ܒܘܣܝܘܡܐ ܕܪܫܘܢܐ، ܗܟܐ ܒܝܒܝܐܕܐ، ܐܘܟܐ ܠܘ ܓܘܪܢ ܕܟܘ ܡܚܟܬ ܒܢܥܡܘܬܟ، ܝܥܢܝ ܡܠܟ ܐܝ ܓܘܪܐ ܕܟܠܘܟܐ. ܐܝ ܓܘܪܐ ܕܟܠܘܟܐ. ܗܟܐ ܐܝ ܙܝܪܬܟܐ ܐܬܟܘܬܘܢܢܝ. ܘܠܐ ܚܙܐ ܠܝ ܙܝܪܬܟܣܬܐ، ܚܙܐ ܠܝ ܓܘܪܐ ܕܟܠܘܟܣܬܐ، ܕܡܠܟܘ ܥܠ ܐܝ ܓܘܪܐ ܕܟܠܘܟܐ. ܐܝ. ܐܝ، ܡܡܛܠܗ، ܡܡܛܢ ܗܘܐ ܡܐ ܟܠ ܡܕܐ ܥܠ ܐܝ ܓܘܪܐ ܕܟܠܘܟܐ. ܫܪܘܠܘ. ܐܝ ܓܘܪܐ ܕܟܠܘܟܐ ܩܪܘܬܘ ܐܠܢ ܗܘܐ، ܕܐܡ ܠܐ ܥܡܬܘ ܬܡܐ ܗܘܝܢܘ. ܗܘܟܐ ܐܝ، ܡܫܬܥܝܘ ܗܘܝܢܘ ܥܠ ܐܢܝ ܓܘܪ̈ܐ. ܡܕܘܢܐ ܕܟܘܬܠ ܒܘܠܐ. ܐܝ، ܡܫܬܥܝܘ ܗܘܝܢܘ ܥܠ ܐܢܝ ܓܘܪ̈ܐ. ܐܝ، ܘܓܠܒܐ ܒܣܡܬܘ ܗܘܐ، ܗܢܘ ܗܘܐ ܕܡܝܢܐ، ܚܕܝ ܕܘܟܢܘ، ܕܘܟܢܐ ܗܘܐ. بيع وبازار ܓܠܒܐ. ܗܝ ܗܘܐ بيع وبازار ܘܟܠܢ، ܝܥܢܝ، ܥܡ ܚܕܘܕܐ ܗܘܝܢܐ. ܝܥܢܝ ܙܘܚܬܘ ܠܝܬ ܗܘܐ. ܠܝܬ ܗܘܐ ܙܘܚܬܘ ܘܩܬܐ. ܦܝܫܝ ܗܘܝܢܐ ܘܠܝ ܣܥܐ ܠܐ ܫܝܬ ܠܐ ܫܒܚ، ܥܠ ܩܪܐ ܕܐܢܝ ܓܘܪ̈ܐ ܡܫܬܥܝ ܗܘܝܢܐ ܘܐܬܝ ܗܘܝܢܐ ܠܘ ܒܝܬܘ. ܝܥܢܝ ܙܘܚܬܘ ܒܠܐ ܒܝܢܐ ܠܘ ܡܝܟܟ ܗܘܐ. ܒܣ ܒܝܢܐ ܕܡܫܝܚܘܝ ܡܫܬܥܝ ܗܘܝܢܐ. ܐܝ ܚܣܪܝܕܢ ܡܘܪܬܟܝܐ ܗܘܐ. ܐܝ، ܡܘܪܬܟܝܐ. ܐܝ، ܒܝܢܘܬܝܗܝ ܠܘ. ܒܠܐ ܐܘ ܢܙܘܐ ܠܝ ܚܣܪܬܐ، ܕܥܠ ܐܝ ܓܘܪܐ، ܕܡܝܢܐ ܓܒܐ ܥܡܬܝ ܗܕܘ، ܕܡܠܟ ܥܠ ܐܝ ܓܘܪܝܘ، ܕܚܘܟܟܝܐ، ܡܫܬܥܝ ܗܘܝܢܐ، ܕܘ ܗܢܘ ܕܘ ܣܠܘ ܕܒܝ ܪܙܩܘ، ܥܠ ܐܝ ܓܘܪܐ ܕܒܝ ܓܠܘ، ܡܫܬܥܝ ܗܘܝܢܐ ܬܡܐ ܗܘܠ ܥܨܪܝܐ ܡܫܬܥܝ ܗܘܝܢܐ. ܐܝ ܩܠܬܐ ܕܒܝ ܚܘܓܐ. ܐܝ ܩܠܬܐ ܕܒܝ ܚܘܓܐ ܒܬܪܐ ܕܚܪܝܬܘ. ܩܕ ܡܠܟܘ ܥܠ ܐܝ ܩܠܬܐ ܕܒܝ ܚܘܓܐ. ܡܚܟܝ ܗܘܡܐ ܕܟܘܬܠ ܒܘܠܐ ܚܡܐ. ܐܝ، ܒܝܚܐ. ܐܢܐ ܩܕ ܡܠܟ ܐܚܢܐ ܒܝ ܒܒܝ ܡܝ ܗܢܘܢܐ، ܡܝ ܡܨܪ، ܡܘ ܥܝܪܩܢܐ. ܡܘ ܥܝܪܩܢܐ. ܡܘ ܥܝܪܩܢܐ. ܡܘ ܥܝܪܩܢܐ، ܡܝ ܡܘܨܠܢܐ. ܡܝ ܡܘܨܠܢܐ ܒܝ ܒܒܝ. ܘܟܘ ܩܝܡܝ ܒܝ ܒܒܝ ܐܝܢܐ ܩܐ ܕܘ ܗܢܘ ܕܘ، ܐܬܢ، ܐܘ ܚܢܐ ܐܬܝ ܠܗܢܘ، ܠܒܥܫܬܐ ܕܡܥܪܐ. ܐܝ، ܐܢ ܐܘ ܚܢܐ ܐܘ ܩܡܘܝܐ ܗܘܐ. ܐܝ، ܐܘ ܚܢܐ، ܐܘ ܙܝܬܘܢ ܐܚܘܢܘܢܐ ܒܢ ܩܐ ܩܣܡ ܡܢܝ ܦܫܘ، ܠܘ ܥܕܘ ܩܣܡ ܡܢܝ ܟܝܬܘ ܬܡܘ، ܡܣܟܪܝܢܐ. ܐܝ، ܟܘ ܩܘܝܡ ܐܘܬܐ ܠܡܥܪܐ، ܥܠ ܐܝ ܚܨܠܘ. ܥܠ ܐܝ ܚܨܠܘ. ܥܠ ܐܝ ܚܨܠܘ، ܟܝܬܘ ܠܓܡ ܡܝ ܡܥܪܐ، ܘܗܘܠ ܕܡܘܛܐ ܠܡܘܨܠ. ܡܚܬܝ ܗܘܐ ܐܘܕܐ ܒܣܬܡܘ، ܓܙܐ ܗܘܐ ܬܚܬ ܕܝ ܪܥܘܕܐ. ܗܘܠ ܠܘ ܗܢܘ ܠܘ ܪܒܐ ܕܡܘܨܠ. حتى ܓܗܐ، حتى بغداد. ܡܘܣܠ. ܚܨܠ ܓܗܐ ܡܘܣܠ. ܚܨܠ ܓܗܐ ܡܘܣܠ. ܐܝ، ܗܘܟܐ ܗܘܐ. ܡܝ ܬܡܘ، ܗܘܝ حرب ܘܠܝܐ ܗܘܐ. ܡܥܪܐ. ܓܠܒܐ، ܪܒܬܘ ܗܘܐ. ܟܡܝ، ܟܡܝ. ܥܠ ܟܟܟܐ ܘܟܘܪܟܘ. ܟܟܟܐ ܕܝܕܢ ܗܘܐ ܘܟܘܪܟܘ ܕܬܠܝܬܝ ܗܘܐ. ܬܡܘ ܗܘܝ حرب. ܬܡܘ ܗܘܝ حرب ܩܛܠܗ ܓܠܒܐ ܡܚܕܘܕܐ ܘܡܒܪܒܙܘ ܐܝܢܘ. ܡܒܪܒܙܘ ܐܝ ܘܠܝܐ. ܡܥܪܐ، ܐܝ. ܐܝ، ܡܥܪܐ ܡܒܪܒܙܘ، حتى ܒܝ ܒܒܝ، ܗܘܠ ܐܬܢ ܠܡܪܒܘܒܘ، ܡܪܒܘܒܘ ܣܬܐ، ܠܗܢܘ، ܠܐܪܒܘ. ܐܪܒܘ. ܐܪܒܘ ܘܠܝܐ ܗܘܐ. ܘܠܝܐ ܦܝܫܝ ܟܡܘ ܐܫܢ̈ܐ ܒܗܢܘ. ܘܙܝܬܘܢ، ܐܝ، ܒܝ ܙܝܬܘܢ، ܗܘܠ ܥܕܘ ܟܡܢܐ ܒܝ ܙܝܬܘܢ. ܦܝܫܝ ܒܡܪܒܘܒܘ، ܒܐܪܒܘ. ܫܪܘܠܘ. ܦܝܫܝ ܒܐܪܒܘ، ܘܡܝ ܬܡܘ ܣܠܝܩܝ ܠܟܦܪܙܐ. ܣܠܝܩܝ ܠܟܦܪܙܐ، ܒܝ ܒܒܝ ܝܬܝܒܝ ܒܘ ܨܠܝܒܘ، ܘܢܘܫܐ، ܠܘ ܟܚܘܙܢ ܢܘܫܐ ܚܝܕܘܪܐ، ܒܟܦܪܙܐ ܢܘܫܐ ܠܝܬܘ. ܘܟܘܙܢ ܠܘ ܗܢܘ، ܟܘܙܢ ܠܘ، ܠܝ، ܚܝܨܢ ܗܟܐ ܟܝܪܘܫܟܐ، ܗܟܐ ܒܝܡܘܢܐ. ܠܘ ܨܝܕܘ. ܠܘ ܨܝܕܘ. ܐܝ، ܡܝܙܢ ܗܘܠ ܠܘ ܪܘܓܘܠܘ. ܒܝ ܨܠܝܒܘ ܐܝܟܘܝܘ. ܘܪܘܓܘܠܘ ܒܝܪܚ ܚܪܝܬܘ. ܐܝ، ܒܝܪܚ ܚܪܝܬܘ ܟܠܐ ܟܝܬܘ ܢܘܫܐ ܟܘ ܡܫܓܘܠܝ ܒܘ ܠܫܘܢܬܐ. ܐܝ، ܡܪܐ، ܗܬܘ ܡܫܝܚܘܝ ܗܬܘ ܡܝ ܐܝ. ܐܝ، ܡܝ ܐܚܢܐ ܣܬܐ ܡܫܝܚܘܝ ܝܢܐ. ܐܝ، ܘܡܪ ܐܚܢܐ ܒܦܠܢ ܕܘܟܬܘܢܐ ܘܗܬܘ ܒܘ ܪܘܓܘܠܘ ܗܬܘ. ܝܥܢܝ ܢܩܐ ܡܚܬܫ ܡܝ ܪܘܓܘܠܘ. ܐܝ، ܗܘܠ ܥܕܘ ܪܘܓܘܠܘ ܝܘ. ܐܝ، ܟܘ ܩܝܡܝ، ܡܝܬܘܟܘ ܡܥܡܪܝܢܐ ܒܟܦܪܙܐ. ܡܚܬܝܢܐ ܗܬܐ ܟܦܪܙܐ. ܐܝ ܙܝܪܬܟܐ، ܡܐ ܙܒܢܘ ܐܩ ܩܒܪ̈ܢܐ ܒܝ ܙܝܪܬܟܐ ܝܢܐ. ܗܬܐ ܟܐܡܪܢܘ ܐܝ مقبرة ܕܪܘܡܘܐ، ܚܬܘ ܦܗܝܡܐ. ܡܐ ܙܒܢܘ، ܡܐ ܙܒܢܘ. ܟܘܟܘܬܘ ܒܘ ܡܓܠܝܢ ܥܬܝܩܘ ܕܝ ܩܪܝܬܘ ܟܐܡܪ ܒܝܬ ܩܒܘܪ̈ܐ ܕܪܘܡܘܐ، ܝܥܢܝ ܕܝܘܢܢ. ܕܪܘܡ، ܕܪܘܡ. ܐܝ مقبرة ܐܝܢܐ ܩܝܘ، ܢܙܪ، ܠܝܬ ܗܘܐ حدود، ܠܝܬ ܗܘܐ، ܟܠܗ دولة ܡܫܝܚܝܬܐ ܗܘܐ. ܗܘܟܐ ܗܘܐ. ܟܠܗ دولة ܡܫܝܚܝܬܐ ܗܘܐ. ܐܝ ܘܚܒܪܝܕܟ ܒܘ ܫܟܪ ܚܠܬܘ ܦܗܝܡܐ، ܟܐܡܪ ܒܘ ܡܓܠܝܢ ܥܬܝܩܘ ܕܝ ܩܪܝܬܘ ܚܙܐ ܠܝ، ܟܐܡܪ ܗܘܠܢ 1668. ܒܕܘܟܬܐ ܟܐܡܪ 68، ܘܒܕܘܟܬܐ ܟܐܡܪ 1728. ܝܥܢܝ ܗܘܠ ܗܢܝ 250 ܗܘܠ 300 ܫܢ̈ܐ، ܟܐܡܪ ܐܬܝ̈ܐ ܠܐ ܣܪܝܘܝܐ ܕܟܦܪܙܐ ܐܙܢ ܡܡܛܢܐ ܒܚܡܟܐ ܘܒܣܡܥܝܠܘ، ܕܟܬܢܐ ܒܘ ܫܪܫܬܐ ܡܘ ܐܝܪܢ، ܦܪܣܘܝܐ، ܡܚܬܢܐ ܡܩܒܠ ܕܪܘܡ ܒܟܦܪܙܐ. ܘܗܘܢܐ ܐܘ ܩܕܝܫܘ ܡܪܝ ܫܡܥܘܢ ܕܟܬܝܘ ܥܘܠ ܡܝ ܙܝܪܬܟܐ. ܟܬܝܘ ܕܟܬܢܐ ܒܝ ܫܝܚ ܡܘܣܘ ܒܝܬܬܐ ܥܠܝ. ܐܝܡܝ ܚܙܬ ܗܡܘ ܡܪܝ ܫܡܥܘܢ ܐܝ ܥܕܬܘ ܕܪܘܡܘܐ. ܡܐ ܐܟܝܦܐ. ܗܠ ܐܘ ܕܘ ܠܝܬ ܗܘܝܢܐ ܢܦܝܠܐ ܕܟܬ ܗܘܝܢܘ ܒܘܚܬ ܕܟܬ ܗܘܝܢܘ. ܒܠܐ. ܐܟܝܦܐ ܕܡܪܝ ܫܡܥܘܢ. ܒܠܐ. ܕܟܬ ܗܘܝܢܐ ܐܒܘܬܐ ܕܚܣܢ ܘܕܫܝܚ ܡܘܣܘ ܘܬܢܝ ܟܬ ܗܘܝܢܐ ܥܠܝܗܝ ܥܡܝܪ̈ܐ. ܐ ܩܘܣܪܐ ܕܒܣܡܥܝܠܘ ܥܠܝ ܥܕܬܘ. ܥܠܝ ܥܕܬܘ ܡܪܝ ܫܡܥܘܢ ܕܡܥܡܪܢܐ ܫܪܘܠܘ. ܘܡܪܝ ܝܘܚܢܢ ܠܘ ܓܒܬܪ ܗܘܐ. ܡܪܝ ܝܘܚܢܢ ܠܘ ܓܒܬܪ ܘܗܫ ܪܚܘܩܘ ܡܘܪܐ ܐܠܝܘ. ܡܘܪܐ ܐܠܝܘ، ܗܝܘ ܡܘܪܐ ܐܠܝܘ، ܒܣ ܚܙܐ ܠܝ ܡܪܝ ܝܘܚܢܢ، ܙܘܐ ܠܝ ܥܡܝܡܝ، ܠܝ ܗܢܘ ܠܝ، ܟܬ ܗܘܐ ܐܪܥܘܬܐ. ܟܬ ܗܘܐ ܠܗ ܐܪܥܘܬܐ ܒܐܝܡܝ ܦܝܪܐ. ܒܚܘܠܝ، ܙܘܐ ܠܝ ܥܡܝܡܝ ܘܐܠܗ ܘܗܢܝ ܐܢ ܐܪܥܘܬܐ ܕܢܐ. ܘܡܘܪܐ ܐܠܝܘ ܣܬܢܐ ܟܬ ܗܘܐ ܠܗ ܐܪܥܘܬܐ ܚܝܕܘ، ܟܬ ܗܘܐ ܠܗ ܓܠܒܐ ܠܒܚܘܠܝ مال. ܝܥܢܝ ܟܬ ܗܘܐ ܠܗ. ܩܡܐ ܕܝܟܐ ܐܬܢ ܠܟܦܪܙܐ، ܕܡܝܢܐ ܐܘܢܐ ܕܒܒܒܝ ܘܐܣܪܟܝܐ. ܐܬܢ ܝܬܝܒܝ ܡܥܡܪܐ ܐܒܘܬܬܐ ܥܡ ܚܕܘܕܐ، ܘܐܢܝ ܓܘܪܬܐ ܥܡ ܚܕܘܕܐ، ܘܐܡܠܟܬܐ ܟܠ ܓܝܪ̈ܢܐ، ܐܘ ܬܪܥܘ ܒܘ ܬܪܥܘ. ܝܥܢܝ، ܘحتى ܠܓܕܝ ܣܝܡܕ ܠܗ ܚܕܘ ܣܪܟܝܐ. ܐܝ ܐܡ ܒܩܪܕܐ. ܐܝ، ܗܬܐ ܕܡܝܢܐ، ܐܝ ܚܘܬܘ ܕܘ ܓܘܪܝܟܘ ܕܒܩܪܕܐ، ܐܝ ܥܡ ܣܝܕܐ، ܐܝ ܝܘܡܝܕܝ ܗܘܐ. ܫܪܘܠܘ. ܐܝ، ܐܫܡܐ ܓܘܪܐ ܗܘܐ. ܓܘܪܐ. ܐܝ، ܓܘܪܐ ܗܘܐ، ܘܩܛܠ ܠܗ ܒܥܝ ܘܪܕܘ، ܐܙܠ ܠܡܝܐ، ܘܒܓܥܠܘ ܓܘܒܘ ܩܛܝܠ ܠܗ. ܘܡܝܕ ܠܗ ܘܡܚܬ ܠܗ ܒܡܪܝ ܚܘܫܒܘ. ܫܪܘܠܘ. ܐܝ، ܡܚܬ ܠܗ. ܐܝ، ܘܩܡܐ ܕܝ ܦܝܫܝ ܒܟܦܪܙܐ. ܦܝܫܝ ܒܟܦܪܙܐ، ܐܝܢܐ ܩܝܐ ܠܝܬ ܗܘܐ ܐܬܝ̈ܐ ܒܟܦܪܙܐ. ܠܘ. ܐܝܢܐ ܩܕ ܟܝܟܝ ܗܘܐ ܐܢܝ ܕܐܬܢ. ܐܝ، ܒܬܪ ܐܬܢ ܗܢܐ، ܟܘܣܝܡܝ ܥܪܒܘܠܐ. ܟܣܝܡܝ ܥܪܒܘܠܐ، ܡܚܬܝ، ܡܝܢܐ ܥܠ ܟܝܬ ܩܠܬܘ، ܚܙܐ ܠܘܟ ܡܘܪ ܥܙܝܙܘ. ܘܥܪܒܘܠܘ ܘܗܢܘܝܘ. ܐܝ، ܐܝܡܘ ܥܪܒܘܠܘ. ܕܝ ܡܚܠܬܘ، ܐܝ. ܒܘܟܬܘ ܒܘܢܘ ܣܬܢ ܡܚܠܬܘ ܝܘ، ܐܝ. ܒܣ ܒܘ ܥܪܒܘܠܘ، ܐܘܪܒܘ، ܚܕܘ ܣܘܪܕܘ، ܐܝ. ܣܘܪܕܘ، ܣܘܪܕܘ ܝܘ. ܘܐܝ ܡܚܠܬܘ ܒܘܟܬܘ ܒܘܢܘ ܝܘ. ܘܣܡܟܪ ܒܘܟܬܘ ܒܘܢܘ ܝܘ. ܟܠ ܡܕܐ ܒܘܟܬܘ ܒܘܢܘ ܝܘ. ܩܡܝ، ܡܐ حتى ܐܝ ܟܘܢܬܐ ܬܡܘ، ܟܣܝܡܝ ܥܪܒܘܠܐ، ܟܬ ܗܘܐ ܠܗ ܡܝܪ. ܥܡܝܪܘ. ܐܝ، ܓܙܢ ܡܫܘܪܝܐ ܒܗ، ܡܩܐ ܟܣܝܡܝܢܐ ܠܘܟ ܣܘܪܕܢܘ، ܐܝ ܣܝܡܝܢܐ ܠܗ، ܡܝ ܣܘܡ ܠܗ ܒܗܩܐ. ܐܢܘ ܫܢܝ ܟܘܬܢ ܡܝ ܚܠܒ. ܟܘܬܢ ܡܝ ܚܠܒ ܟܘܝܬܘܝ ܬܡܘ. ܗܝܢܐ ܗܘܝܢܐ ܕܐܬܢ ܡܝ ܚܠܒ؟ ܐܚܘܟܟܝ. ܐܬܢ ܡܝ ܚܠܒ، ܡܐ حتى ܥܠܝ ܩܠܬܘ ܣܝܡܝ ܥܪܒܘܠܐ. ܐܚܘܟܟܝ ܘܩܘܣ ܠܝ ܟܘܡܢܘ ܒܪܕ ܥܡܘܢܐ ܝܢܐ. ܠܘ، ܠܘ ܫܡܝܥܘܢܘ ܡܝܕܢ. ܟܝܬܘ ܫܡܘܫܘ ܟܘܡܚܟܐ. ܐܝ، ܠܘ ܟܕܥܘܢܘ ܗܬܐ. ܩܡ ܗܕܝܟܐ ܟܘ ܩܝܡܝ، ܦܝܫܝ ܒܟܦܪܙܐ، ܣܝܡܝ ܗܘܐ ܥܪܒܘܠܐ، ܘܡܝ ܗܘܐ ܐܝ ܩܠܬܘ، ܗܠ ܥܕܘ ܐܝ ܩܠܬܘ ܝܘ. ܥܠܝ ܩܠܬܘ ܝܢܐ. ܝܥܢܝ ܕܡܝܢܐ، ܐܚܘܟܟܝ ܡܥܡܪܐ ܥܠܝ ܐܝ ܩܠܬܘ ܚܝܕܘܪܐ ܝܘܐ، ܣܝܡܝ ܗܘܐ، ܡܝ ܗܘܐ ܚܘܓܐ. ܐܚܘܟܟܝ ܘܚܘܓܐ ܝܘ. ܗܠ ܥܕܘ، ܝܥܢܝ، ܡܘ ܚܘܓܐ ܟܘ ܒܘܕܐ ܚܘܓܟܝ؟ ܐܝ، ܐܝ. ܗܠܐ ܥܠܘ ܚܘܓܐ، ܟܘ ܡܚܬܣܡܐ ܐܝ ܚܘܓܐ. ܟܘ ܩܘܪܢܐ ܚܘܟܟܝ. ܐܝ، ܘܐܣܪܟܝ ܟܘܡܢܘ ܗܢܟ ܝܢܐ ܐܗܢ ܐܩܡܘܝܐ ܕܝ ܩܪܝܬܘ؟ ܐܚܢܐ ܘܗܢܟ. ܒܒܒܝ ܘܗܢܟ. ܗܢܟ ܒܘ ܨܠܝܒܘ، ܗܢܟ ܒܘ ܪܘܓܘܠܘ. ܐܝ، ܚܒܪܟ ܝܘ. ܐܝ، ܘܒܬܪܟܐ ܢܦܩ ܘܩܛܠܘ ܕܡܫܝܚܘܝܐ، ܕܡܝ ܗܘܐ، ܟܪܚܝܐ ܒܒܘܬܐ. ܬܥܝܘܢܘ ܐܝܢܐ ܩܚܪܝܬܘ ܡܠܝ ܠܘܟ، ܕܡܘܢܘ ܫܡܝܐ، ܕܥܡܝ، ܗܢܐ ܠܗ، ܡܥܡܠܐ، ܒܪܓܐ ܒܠܟ. ܒܪܓܐ ܒܠܟ. ܐܝ. ܗܝܘ ܐܝܢܐ ܩܕ ܟܘܡܢܘ ܘܡܥܡܘܪ ܕܐ، ܒܥܘܡܪ ܒܒܘ، ܟܪܚܝ ܗܘܐ ܒܒܘܬܐ ܬܥܝܘܢܘ ܫܡܝܐ، ܟܪܚܝ ܗܘܐ ܩܛܠܝ ܗܘܐ ܡܫܝܚܘܝܐ. ܥܠܘ ܒܝܫ ܕܠܘ ܢܫ. ܐܝ، ܠܘ، ܥܠܬܘܐ ܡܩܪܝܬܘ ܠܩܪܝܬܘ ܗܘܐ ܢܙܢ. ܡܩܪܝܬܘ ܠܩܪܝܬܘ ܗܘܐ، ܐܚܢܐ ܗܘ ܟܘܢܐ ܒܘ ܒܝܬܘ ܪܒܘ ܕܝܪܚܝܘ. ܣܬܪ ܡܘܪ ܥܙܝܙܘ ܝܘ. ܬܡܘ ܗܘܢܘ. ܐܝ، ܩܡܝܬܘ ܡܘܪ ܥܙܝܙܘ ܝܘ. ܐܝ ܐܕܪܝ ܟܠܗ ܕܝܕܢ ܝܘ. ܐܝܫܢܘ. ܐܝܫܢܘ ܟܠܗ ܕܝܕܢ ܝܘ. ܫܪܘܠܘ. ܐܝ، ܕܡܝܢܐ ܡܘ ܐܚܬܘ ܡܘܪ ܥܙܝܙܘ ܝܘ. ܗܘܝ ܠܗ 1700 ܫܢ̈ܐ ܡܘܪ ܥܙܝܙܘ ܝܘ ܥܡܝ. ܒܘ ܕܘܪܘ ܕܚܡܫܘ، 1500، 1500، 1700، ܡܝܢܐ ܩܐ ܒܘ ܐܚܬܘ. ܡܘܪ ܥܙܝܙܘ ܝܘ ܥܡܝܪܘ ܝܘ. ܘܡܘ ܐܚܬܘ ܒܒܒܝ ܐܬܢ ܠܟܦܪܙܐ ܡܡܘܨܠ. ܡܘܨܠ. ܐܝ، ܘܐܝ ܐܕܪܝܘ، ܐܟ ܓܘܪܬܘܬܢ ܟܠܝܬܘ. ܓܘܪܬܘܬܐ ܪܒܐ ܘحتى ܚܠܝܐ ܡܚܬܝܐ ܘܡܘܟܠܘ. ܒܐܟ ܓܘܪܬܘܬܢ، ܐܝܢܐ ܩܐ ܕܝ ܕܘ ܥܡܘܪܐ ܕܡܘܪ ܥܙܝܙܘ ܝܘ. ܘܚܠܝܐ ܒܐ ܬܪܘܕܐ ܕܘ ܩܝܣܘ ܒܐ ܦܘܩܐ. ܚܕܐ ܓܘܪܢܐ ܝܢܐ. ܐܝ، ܓܘܪܢܐ ܝܢܐ. ܘܚܠܝܐ ܒܐ ܡܘܟܠܘܢܢܟ. ܩܡ ܐܬܢ، ܩܛܠܝܐ ܐܡܫܝܚܘܝܐ. ܩܛܠܝܐ ܐܡܫܝܚܘܝܐ، ܥܡܝ ܒܝ ܐܕܪܘ ܕܝ ܥܝܬܘ ܗܘܐ. ܥܡܝ ܘܙܝܬܢ. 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 ܒܝ ܐܕܪܘ ܕܝ ܥܝܬܘ ܗܘܐ، ܡܝ ܐܬܢ، ܡܚܝܨܠܗ ܛܥܝܢܘ ܡܢ ܘܢܐ. ܡܚܝܨܠܗ ܡܝ ܒܬܪܐ ܠܗ، ܚܢܓܝ ܕܟܬ ܗܘܐ ܙܠܡ ܐܘܚܐ ܥܠܘ ܝܘ ܘܝܪܝܟܘ، ܝܥܢܝ ܠܘܫܐ ܠܘ ܩܘܕܪ ܗܘܐ ܐܥܠܗ. ܐܝ، ܡܝ ܡܚܝܨܠܗ ܬܠܘܬ ܐܪܒܥ ܙܠܡܐ ܓܒܘ ܡܝܪ ܕܒܘܛܐ. ܡܝ ܩܡ ܡܘܒܠܗ ܓܒܘ ܡܝܪ ܕܒܘܛܐ. ܐܡܪ ܡܕܝ ܡܚܝܨܠܗ، ܡܝ ܐܡܪܠܗ ܒܒܘ، ܐܒܝܟ ܓܘܝܐ. ܗܢܘ ܚܡܢܗ ܝܘ. ܚܡܢܗ ܝܘ. ܐܡܪ ܚܠܗ ܒܗ ܐܘܚܐ، ܐܡܪ ܡܠܗ ܗܟ، ܐܡܪ ܐܒ ܗܘܣܬܝܐ ܡܢܐ. ܐܝܫ؟ ܗܢܘ ܗܘܣܬܝ ܕܝܘ. ܐܕܐ ܠܗ. ܐܝ، ܐܡܪ ܗܢܘ ܗܘܣܬܝ ܕܝܘ، ܐܡܪ ܡܦܠܝܬ ܠܗ. ܐܡܪ ܠܟܘ ܕܡܝܕܝܬܘ ܟܟ ܕܐܕܡܘ ܡܩܪܝܬܘ. ܡܦܩܝܬܘ ܡܝ ܢܘܫܐ. ܩܡ ܗܕܝܟ ܠܥܡܝ. ܐܢܝ ܝܢܐ ܩܐܝ ܠܬܘܐ ܥܡܘܬܢܝ ܓܠܒܐ ܘܝܢܢ، ܦܡܝܠܐ ܪܒܬܐ ܗܘܐ. ܐܬܢ ܠܝ ܠܘ ܒܝܬܘ ܕܝܪܚܝܘ. ܠܘ ܒܝܬܘ ܕܝܪܚܝܘ ܪܒܘ ܗܘܐ. ܘܟܬ ܗܘܐ ܓܘ ܒܣܬܐ ܩܡ ܦܝܡܐ ܕܘ ܬܪܥܘ. ܕܝܪܚܝܘ. ܣܬܝ ܡܘܪ ܥܙܝܙܘ ܝܘ. ܐܝ، ܐܫܪ ܟܘܦܘܫ، ܗܫ ܟܘܦܘܫ. ܐܝ، ܩܡ ܬܡܘ، ܚܠܗ ܐܘ ܬܘܪܘ ܕܝ ܦܕܘܢܘ. ܘܐܡܙܝܕܐ ܕܘ ܒܪܓܠ ܘܝܢܐ ܗܟ ܐܛܠܘܚܐ ܟܟܠܘ ܟܬ ܘܝܢܐ ܒܝ ܡܢ ܘܝܢܐ ܡܝܩܡ. ܘܡܕ ܟܬ ܗܘܐ. ܐܝ، ܚܠܛ ܗܘܐ ܠܗ ܣܬܡܐ ܒܕܣܬܐ ܘܓܪܫܐ ܩܘܡܐ ܕܘ ܥܡܘ. ܓܪܫܐ ܐܡܪ ܝܥܢܝ ܘܟܬܠܝ شعب ܓܠܒܐ ܐܡܪ ܡܣܒܥܢܘ ܟܠܗ. ܡܐ ܐܟܠܗ ܘܡܝܢܐ ܩܐ ܓܡܚܠܩܝܢܐ ܥܠ ܥܝܘܪܕܘ. ܐܙܠ ܡܚܠܩܐ ܥܠ ܥܝܘܪܕܘ ܘܥܠ ܐܝ ܩܕܫܬܘ. ܐܝ ܩܕܫܬܘ ܩܛܝܠ ܠܗ ܟܬ ܗܘܐ ܡܝ ܥܝܘܪܕܘ ܒܝܢ ܠܟܦܪܙܐ ܘܠܥܝܘܪܕܘ ܡܝ ܗܘܐ ܠܗ ܐܝ ܩܕܫܬܘ. ܐܝ، ܗܫ ܟܘܦܫ. ܐܝ، ܟܬ ܗܘܐ ܩܪܝܬܘ ܗܘܐ. ܗܐ، ܠܘ، ܟܝܬܘ ܟܦܣܘܪܐ. ܐܝ، ܟܦܣܘܪܐ، ܟܦܣܘܪܐ ܠܬܘܐ ܐܝܢܐ ܩܐܝܘ. ܩܕܫܬܘ ܠܦܪܟܐ ܟܘܦܫ. ܐܝ، ܒܝܢ ܠܟܦܪܙܐ ܘܠܥܝܘܪܕܘ. ܐܝ، ܒܬܪܐ ܕܝ ܡܚܠܩܐ ܥܠ ܥܝܘܪܕܘ، ܩܛܠܗ ܐܘܡܕܐ ܕܩܛܠܗ ܐܘܡܕܐ ܕܦܫ. ܗܢܘ ܣܬܝ ܕܡܝܢܐ ܕܘ ܙܝܬܢ. خالص. ܘܫܒܘ ܣܬܝ خالص. ܐܝ، ܘܬܣܚ. ܬܣܚ ܬܪ ܐܫܪ ܒܣܝܡܘ ܟܘ ܡܚܟܬ ܚܠܬܘ ܦܗܝܡܐ. ܟܢܐ ܩܐ ܓܒܪܡܝܢܐ ܘܦܬܠܝܐ ܕܘܥܪܝܢܐ ܕܝܣܐ ܥܠ ܐܝ ܩܪܝܬܘ، ܥܠ صنايع ܕܝ ܩܪܝܬܘ. ܐܝ، ܥܠ صنايع ܕܝ ܩܪܝܬܘ. ܡܚܫܝ ܕܒܒܟ ܡܢ صنعة ܟܬ ܗܘܐ ܠܗ؟ ܒܒܝ ܩܐܟܚܟܝ ܗܘܐ. ܩܐܟܚܟܝ ܗܘܐ. ܐܝ. ܒܒܝ ܐܘܚܐ ܡܘܒܠܝ ܗܘܐ مال ܘܡܡܛܢ ܗܘܐ. ܐܝ، ܡܡܛܐ ܗܘܐ ܡܢ ܩܡܫܐ ܘܝܢܐ، صحنܐ ܘܝܢܐ. ܨܦܘܢܘ ܗܘܐ. ܐܝ، ܨܦܘܢܘ ܗܘܐ، ܡܘܒܠܝ ܗܘܐ، ܡܡܛܢ ܗܘܐ، ܡܥܝܫܝ ܗܘܐ ܪܘܚܝܐ. ܕܡܠܘܟ ܥܠ ܒܒܝ. ܒܒܝ ܒܣܘܪܝܐ ܗܘܐ. ܠܬܘܐ، ܝܡܝܢܐ ܒܕܩܐܝ حدودܐ ܠܬܘܐ. ܠܬܘܐ، ܚܘܐ. ܐܚܢܐ ܒܬܘܪܟܝܐ ܘܝܢܐ، ܢܥܝܡܐ ܘܝܢܐ، ܗܫܠܝ ܘܝܢܐ، ܡܢܝ، ܒܣ ܐܚܘܢܝ ܒܘ ܘܩܬ ܕܒܒܝ ܗܘܝܘ ܗܘܐ، ܘܣܠܝܡܢ. ܥܢܬܘ ܐܝܡܝ ܐܝ ܒܝ ܗܘܐ. ܘܡܘܩܣܝ، ܐܝ. ܐܝ، ܐܙܠܗ ܠܟܦܪܙܐ، ܐܠܐ ܠܣܘܪܝܐ، ܐܡܛܐ ܠܗ صحنܐ ܕܘ ܟܢܓܘ. ܘܡܛܐ ܠܗ ܩܡܫ ܟܬ ܘܡܝܕܘܢܐ ܗܝܐ، ܘܚܐ، ܐܝܢ ܕܐܬܠܘ، ܦܝܢܐ ܩܪܝܬܘ، ܚܚܘܝܘ. ܚܚܘ، ܐܝ. ܐܝ، ܘܚܐ ܟܦܪܙܘܝܘ، ܥܡ ܝܘܣܦܘ. ܥܡ ܝܘܣܦܘ. ܡܚܝܨܛܢܐ ܒܘ ܕܪܒܘ. ܡܡܛܢܐ ܬܪܝ ܫܪܛܬ. ܬܪܝ ܓܢܕܪܡܐ. ܐܝ، ܡܚܝܨܛܢܐ ܒܘ ܕܪܒܘ ܐܬܠܘܬܘ. ܩܡ ܗܕܝܟܐ ܟܘ ܡܟܣܝ ܡܝܢܩܐ، ܡܐ حتى ܐܘ مال، ܒܒܝ ܫܪܝܘ ܗܘܐ. ܒܒܝ ܝܕܥ ܗܘܐ ܟܡܘ ܚܒܪ̈ܐ ܬܘܪܟܝ. ܫܪܝܘ ܗܘܐ، ܡܝ ܐܘܡܪ ܚܙܘ، ܐܢܐ ܩܒܘܠܝ ܫܘܢܘ ܣܪܝܘ ܓܡܓܚܠܐ ܥܡܝܐ. ܐܘܡܪ ܒܝ ܦܫܟܐ ܕܡܝܐ، ܐܘܡܪ ܡܦܠܬ ܢܢܟܘ. ܐܘܡܪ ܒܣ ܕܝܣܐ ܐܝܕܝܟܘ ܠܒܬܪܝܟܘ. ܗܬܘ ܐܬܪܝܬܝܟܘ ܠܚܐ، ܘܐܘܢܘ ܠܚܐ. ܒܒܝ. ܩܘܝܡ ܗܕܝܟܐ ܡܐܙܠܢ ܒܬܪܝ ܕܕܘܡܐ، ܒܒܝ ܟܘܫܘܪܠܗ. ܟܘܫܘܪܠܗ، ܘܟܘܡܡܛܠܗ ܩܢ ܐܝܕܘܬܝܗ، ܘܙܪܓܗ ܒܒܝ ܪܘܚܗ ܠܚܐ، ܐܘ ܡܪ ܩܡܝܬܘ ܙܪܓܘ، ܠܝ ܗܢܘ ܕܝ ܬܦܢܓܐ، ܠܝ ܡܚܛܘ. ܟܘ ܡܓܪܘܫܘ ܘܗܢܘ، ܟܘ ܡܣܚܘܪܘ ܐܦ ܫܟܬ. ܐܝ. ܐܘ ܡܪ ܬܘ ܩܡܝܬܘ ܡܚܝܨܠܗ. ܘܐܝܢܐ ܩܕ ܠܘ ܗܢܘ ܬܘ ܡܘܕ ܘܟܝܦܐ. ܗܘ ܥܠ ܐܝܕܘܬܝܗ. ܗܘܠ ܕܡܦܠܬܝ ܬܦܢܓܐ. ܘܥܡ ܝܘܣܦܘ، ܘܗܢܘ، ܘܗܢܘ، ܘܚܐ ܚܘܝܘ، ܠܬܪܝ، ܠܚܐ. ܐܝ، ܒܒܝ، ܣܬܡܠܗ ܠܘ ܣܬܡܠܗ، ܡܛܠܗ ܠܝ ܟܝܦܘ، ܡܚܐܠܗ ܥܠ ܐܝܕܘܬܝܗ ܘܡܨܪܝܠܗ. ܡܨܪܝܠܗ ܘܫܩܝܠܗ ܬܦܢܓܐ ܡܢܗ ܘܐܘܪܚܬ. ܘܐܙܝܘ ܒܒܝ ܥܠ ܥܡ ܝܘܣܦܘ، ܡܥܘܠܗ ܥܡ ܝܘܣܦܘ، ܗܢܘ ܕܒܐܦܪܝܡܟܘ، ܗܐ. ܥܡ ܝܘܣܦܘ ܕܒܐܦܪܝܡܟܘ. ܘܗܘ ܘܚܐ ܚܘܝܘ. ܟܘ ܩܘܝܡ ܐܙܝܗܢ ܘܚܐ ܚܘܝܘ ܣܠܩ ܠܟܦܪܙܐ، ܐܠܗ ܠܘ ܟܕܥܢ ܘܚܐ ܚܘܝܘ ܥܡܝܗ، ܘܠܘ ܟܬ ܘܐ ܚܪܝܢܘ ܥܡܝܗ. ܢܥܠܐ ܥܠ ܐܝܕܘܟ ܠܘ ܗܘ ܟܕܥܘܢܘ. ܘܥܡ ܝܘܣܦܘ ܡܝܬܡܘ، ܟܘܙܝܘ ܠܣܘܪܝܐ. ܘܒܒܝ ܟܘ ܡܚܬ ܐܬܪܗ ܪܚܬܐ ܕܒܩܕܘܠܗ ܘܟܘ ܣܘܠܩ ܠܟܦܪܙܐ. ܦܐ ܫܒܬܘ، ܗܢܘ ܐܙܝ ܫܒܬܘ، ܛܡܝܪܢܗ ܒܫܟܝܪܬ، ܕܟܝܦܐ، ܒܣ ܐܣܣܝܬܐ ܟܠܢ ܬܡܘ. ܘܐܫܡܝܐ ܟܢ ܬܚܬ ܕܟܡܟܬ. ܐܫܡܝܐ، ܨܘܡܐ ܝܘܣܦ ܘܝܘܣܦ ܐܦܪܝܡ. ܒܐܦܪܝܡܟܘ. ܐܝ، ܟܘ ܩܝܡܝ، ܡܟܣܝܡܝ ܐܢܐ ܩܐ، ܟܘܬܐ ܡܚܠܩ ܘܗܢܘ ܐܢ ܓܢܕܪܡܐ، ܟܘ ܡܚܠܩ ܥܠ ܟܦܪܙܐ. ܟܘ ܡܚܠܩ ܥܠ ܟܦܪܙܐ، ܒܒܝ ܟܘ ܡܗܙܡ. ܟܘ ܡܗܙܡ، ܟܘ ܙܝܘ ܠܩܪܝܬܘ، ܛܥܝܘ ܠܫܡܕܝ ܩܪܝܬܝܘ. ܐܟܪ. ܐܝ، ܬܡܘ ܡܝ ܚܣܪܝܘ ܕܒܘܩܣܝܘܢܘ، ܟܠܗ ܛܥܝܘ. ܐܝ، ܟܘ ܡܗܙܡ، ܡܚܬ ܐܬܪܗ ܪܚܬܐ ܕܒܩܕܘܠܗ، ܘܡܘܒܝܠܗ ܟܦܪܙܐ ܡܒܠܗ ܡܒܠܢܗ ܠܘ ܗܠܟ. ܒܘܡܚܘܝܘ ܐܬܪܬܐ ܦܡܝܠܬ. ܩܛܝܠܢܗ ܒܘܡܚܘܝܘ ܓܢܕܪܡܐ. ܒܠܢܘܢܗ ܓܒ ܥܡܝ ܓܪܟܟܘ. ܡܘܚܬܪ. ܐܝ، ܥܡܝ ܓܪܟܟܘ، ܐܝܢܐ ܩܐ ܡܘܚܬܪ ܘܠܘ ܟܕܥܘܢܘ، ܓܪܓ ܬܡܘ ܘܠܘ ܟܕܥܘܢܘ ܚܐ ܡܚܟܢܘܐ. ܐܝ ܡܝ ܒܛܥܢܘ ܒܘ ܣܠܝܡܢܘܐ. ܐܝ ܟܘ ܩܝܡܝ ܗܕܝܟܐ ܒܙܟܘܪܢܐ. ܒܒܝ ܟܝܟ ܒܝܫܟܦܬܐ ܕܙܟܘܪܢܐ. ܐܬܝ ܐܢܐ ܩܐ، ܘܥܡܘ ܟܘ ܟܘܪܚܝ ܥܠܝ ܫܪܛܐ ܘܫܟܘܐ ܘܡܝܕܘܢܐ ܘܗܢܘ ܘܣܠܘ ܕܒܣܟܢܕܪ ܘܣܟܢܕܪ. ܐܠܗ ܡܚܣܠܗ. ܐܘ ܡܪ ܐܘܢܘ، ܬܘܝܢܘ ܟܘܦܝܠܘ ܠܘ ܨܘܡܐ. ܕܠܘ ܐܬܦܢܓܐ ܥܡܗ ܘܐ ܐܢܐ ܩܐ. ܐܬܦܢܓܐ ܐܬܪܬܐ ܥܡ ܒܒܝ. ܘܟܠܐ ܒܓܘܐ ܕܝܫܟܦܬܐ. ܡܠܠܗ ܐܘ ܡܪ ܒܟܬܘ ܐܠܘܟ ܨܘܡܐ. ܐܕܝ ܥܝܕ ܟܬܝܘ ܒܝܫܟܦܬܐ. ܚܡܝܘܢܝ، ܐܘ ܡܪ ܟܕܘܒܝܢܘ 7 ܠܝܪܐ ܕܗܒܘ ܐܥܠܗ، ܒܣ ܡܝ ܟܦܪܙܐ ܠܡܕܝܕ ܕܠܘ ܡܘܚܠܗ. ܕܠܘ ܡܘܚܠܗ. ܐܝ ܩܡ ܗܘܠܠܗ ܒܟܬܘ، ܐܠܘ ܣܠܘ ܕܒܣܟܢܕܪ، ܣܠܘ، ܘܗܢܘ، ܠܐ ܬܘ ܣܠܘ، ܘܚܪܝܢܘ. ܣܟܢܕܪ. ܘܣܟܢܕܪ. ܐܝ ܗܘܠܗ ܒܟܬܘ، ܡܠܠܗ ܠܐ ܓܢܕܪܡܐ، ܘܕܥܐ ܢܣܝܢܐ، ܬܘܪܟܝ. ܬܘܪܟܝ ܡܓܓܠ، ܐܘ ܡܪ ܠܘ ܟܘܝ ܕܡܘܚܝܬܠܗ، ܘܐܘܢܘ ܒܟܬܘ ܐܠܗ ܡܣܠܡ ܪܘܚܗ. ܐܕܝܟܐ ܡܣܠܡ ܠܗ ܪܘܚܗ. ܐܙܝܘ ܗܘܠ ܠܚܠܚ، ܡܝ ܠܚܠܚ ܗܘܠ ܓܘܐ ܕܟܦܪܙܐ، ܘܩܨܢܘ ܟܘ ܡܘܚܠܗ. ܚܘܙܬ ܠܙܒܛ ܐܘ ܣܘܙܬܐ. ܐܝ، ܠܘ ܨܕܐ ܐܘ ܣܘܙܝܕܐ. ܘܐܬܦܢܓ ܗܝܒܝܠܗ. ܐܝ، ܗܝܒܝܠܗ ܐܪܚܬܬ ܘܗܘܠܗ ܐܬܦܢܓ، ܚܠܨ ܡܨܪܗ، ܡܒܠܗ. ܨܦܪܝܬܘ ܡܚܬܝ ܗܘܐ ܠܗ ܒܝܪܘܡܘ، ܘܟܕܘܬܢܗ ܦܠܬܝ ܗܘܐ ܐܥܠܗ، ܒܝܪܘܡܐ ܕܡܕܝܕ. ܦܠܬܝ ܗܘܐ ܐܥܠܗ ܘܟܟܝ ܗܘܐ ܠܗ ܒܘ ܚܒܣ. ܘܕܝܪܝ ܝܘܡܘ ܕܝܣܐ ܟܟܝ ܗܘܐ ܠܗ ܒܝܪܘܡܘ، ܘܕܝܣܐ ܟܡܘܚܢ ܗܘܐ ܠܗ. ܝܥܢܝ ܝܐ. ܐܝ، ܡܝܬܝ، ܩܛܠܗ ܬܪܝ ܓܢܕܪܡܐ. ܐܝ، ܘܗܘ ܡܚܠܨ ܠܗ، ܟܝܟܘ ܟܠܗ ܒܩܕܘܠܗ. ܐܝ، ܘܐܬܝ ܠܗ ܥܦܘ. ܐܬܝ ܠܗ ܥܦܘ ܒܬܪ. ܐܝ، ܐܬܝ ܠܗ ܥܦܘ ܘܢܦܩ ܡܘ ܚܒܣ ܐܝܕܝ. ܘܐܝܕܝ ܣܬܡ ܠܗ ܩܐܟܟܝ ܠܒܒܝ. ܙܐ ܗܘܐ ܠܣܘܪܝܐ، ܘܒܬܪ ܗܘܝ ܗܘܐ ܠܗ ܢܦܘܣ ܬܢܝ. ܣܘܪܝ، ܐܝܢܐ ܩܕ ܦܪܢܣܐ، ܥܙܒܘ. ܠܘ ܣܡ ܗܘܐ ܠܗ ܥܣܟܪܝܐ ܕܘ ܦܪܢܣܐ؟ ܠܘ، ܕܦܪܢܣܐ ܠܘ ܣܡ ܗܘܐ ܠܗ. ܗܝ ܘܐܘܣܠܘ ܕܒܓܘܐܣ. ܗܝ ܘܐܘܣܠܘ ܕܒܓܘܐܣ ܡܚܠܬܝܢܐ. ܐܢܐ ܡܘܬܬܐ ܐܚܘܬܢܐ. ܫܪܘܠܘ. ܐܝ، ܗܘܐ ܠܗ ܢܦܘܣ ܠܘܣܬܐ، ܗܘܐ ܠܗ ܠܒܒܝ ܣܬܢܐ. ܐܢܐ ܩܝܢܐ ܩܕܘܬܐ ܒܒܝ ܡܝ ܣܘܪܝܐ، ܩܕ ܡܚܬܐ ܐܘ ܢܦܘܣܝܕܐ ܬܡܘ ܡܘ ܕܘ ܬܘܪܟܝ. ܘܐܝܢܐ ܩܕܘ ܬܘܪܟܝ ܘܣܡ ܠܗ ܥܣܟܪܝܐ ܠܒܒܝ ܒܣܛܢܒܘܠ. ܣܬܡܠܗ ܒܥܣܟܪ ܐܝܕܗ، ܘܐܡܛܝܠܗ ܐܢܐ ܥܡ ܐܝܕܗ ܟܠܗ ܒܬܘܪܟܝܐ ܗܘܢ. ܚܐ ܒܕܘܟܘܬܗ ܠܐ ܗܘܝܐ. ܙܘܠܝ ܝܘܡ ܚܣܝܘܚ، ܙܘܠܝ، ܐܠܗܐ ܡܚܣܝܠܗ، ܡܛܝܘܢ ܗܪܟܐ ܒܐܠܡܢܝܐ ܚܙܘܠܝ ܒܢܫܢܢܟ، ܘܒܬܪ ܢܚܬ ܗܘܐ ܠܣܘܪܝܐ ܘܬܡܐ ܡܚܣܝܘܬ ܠܗ ܘܝܢܘ. ܐܬܢ ܒܠܓܝܟܐ، ܘܐܙܕܝ ܠܬܡܐ، ܬܘܝܪܘ ܟܘܪܣܝ ܬܚܬܗ، ܬܘܝܪܘ ܪܓܠܗ ܡܝ ܣܝܘܢܘܟܐ. ܐܝ، ܘܣܬܡܗ عملية، ܘܐܝ عملية ܕܣ ܢܓܚ ܠܗ، ܒܬܪ ܐܬܝܠܗ ܐܓܪܝܙܗ. ܕܡܝܢܐ ܗܘܝ ܗܢܘ ܕܘܐ ܕܡܘ ܥܠܒܗ، ܦܐܫ. ܐܢܐ ܩܐ ܥܠܐ ܗܢܐ، ܥܠܐ ܨܢܝܚ. ܥܠܐ ܨܢܝܚ. ܣܝܘܡܗ ܕܐ ܨܘܒܬ ܘܝܢܐ. ܘܙܘܢܗ ܕܐ ܓܠܕܐ ܘܝܢܐ. ܘܕܘ ܡܪܥܙܐ ܟܠ ܝܘܡ ܐܦ ܦܝܪܬ ܙܕܢ ܗܘܐ ܒܦܘܛܬ، ܡܬܠܒܠܝ ܗܘܐ ܐܘ ܡܪܥܙܐ ܗܘܠ ܡܕܝܬ، ܘܡܡܛܢ ܗܘܐ ܠܗ ܠܟܦܪܙܐ، ܥܙܠܝ ܗܘܐ، ܘܡܒܠܝ ܗܘܐ ܠܗ ܢܐ ܩܚܪܝܬܘ. ܡܒܠܝ ܗܘܐ ܠܗ. ܒܬܪ، ܡܪܥܙܐ ܕܐ ܥܙܐ ܝܘ؟ ܐܝ، ܕܐ ܥܙܐ. ܘܥܡܪܘ ܕܐ ܥܘܢܐ. ܐܝ، ܐܗܢܟ ܡܪܥܙܐ ܗܘܐ. ܘܚܢ ܗܘܐ ܒܘ ܡܣܪܩܘ، ܘܗܢܝ ܗܘܐ ܠܗ، ܘܥܙܠܝ ܗܘܐ ܠܗ ܒܘ ܕܘܠܒܘ. ܘܗܢ ܒܝܬ ܗܫܝܐ. ܥܙܠܢ ܗܘܐ ܢܐ، ܘܥܝܫܝ ܗܘܐ، ܘܡܒܝܕܝ ܗܘܐ. ܙܕܢ ܗܘܐ ܠܘ ܒܝܘܕܘ. ܦܐܣܝ ܡܫܗܘܪ ܘܝܢܐ، ܡܫܡܗܐ ܘܝܢܐ. ܐܝ، ܙܕܢ ܗܘܐ ܠܘ ܒܝܘܕܘ ܣܝܢܐ. ܕܡܝܢܐ ܐܚܢܐ ܒܚܡܝܘܢܝ، ܗܘܠ ܚܡܝܘܢܝ، ܗܘܠܗ ܚܝܐ، ܕܙܠܝ ܒܪܝܬܝܘ. ܐܠܗܐ ܡܚܣܝܐ. ܡܚܣܝܐ ܡܚܘܒܒ، ܣܡܘ ܥܛܪܝ. ܢܚܬ ܡܝ ܣܘܪܝܐ، ܐܙܠ ܠܬܘܪܟܝܐ، ܠܩܡܫܠܘ، ܡܠܗ ܐܘ ܒܝ ܥܝܣܐ ܐܣܥܕ، ܡܕܝܘܝܢܐ. ܐܒܝ ܚܡܝܘܢܐ ܕܒܝ ܕܚܡܝܘܢܝܢܐ. ܥܠ ܐܘܟܐ، ܘܚܒܪܝܕܟ ܒܘ ܫܟܪ، ܥܠ ܐܘܟܐ ܟܡܝ ܒܝ ܥܛܘܪܘ. ܐܝ. ܐܝ، ܙܘܢ ܗܘܐ ܓܠܕܐ. ܙܘܢ ܗܘܐ ܡܥܘܬܐ. ܐܘܬܢ ܗܘܐ ܗܘ ܡܝ ܡܕܝܐ ܕܐ ܡܥܘܬܐ. ܐܒܝ ܐܘܬܢ ܗܘܐ ܗܘ ܡܝ ܬܘܪܟܝܐ. ܘܫܩܠܝ ܗܘܐ، ܘܣܝܡܝ ܗܘܐ ܢܐ ܡܥܘܬܐ، ܘܡܢܫܦܝ ܗܘܐ ܢܐ ܓܠܕܐ ܠܩܪܥܐ ܕܝ ܓܘܪܘ. ܡܘܒܝ ܗܘܐ ܢܐ ܡܠܚܘ، ܡܢܫܦܝ ܗܘܐ ܢܐ ܘܐܬܐ ܗܘܐ ܐܘ كاميون. ܡܚܛܝ ܗܘܐ ܢܐ ܒܘ كاميون ܗܘܠ ܚܠܒ. ܠܘ ܡܟܠܢ ܗܘܐ ܢܐ. ܒܬܪ ܣܝܡܝ ܗܘܐ ܓܘܠܐ ܘܫܟܠܐ. ܐܝ، ܣܝܡܝ ܗܘܐ ܗܢܝ ܐܚܪ̈ܢܐ، ܘܡܫܚܘ. ܡܝ ܓܘ ܕܡܕܝܐ ܐܘܬܐ ܗܘܐ ܠܢ ܡܫܚܘ، ܙܒܢ ܚܡܝܘܢܝ. ܐܘܟܐ ܙܒܕܘ ܡܫܚܘ. ܐܝ، ܡܫܚܘ، ܒܬܢܟܐ. ܠܘ ܙܒܕܘ، ܡܫܚܘ. ܒܣ ܐܘ ܡܚܣܝܘ ܕܘ ܓܠܕ ܒܝ ܓܠܕܝ، ܐܠܗܐ ܡܚܣܐ ܠܗ، ܠܒܒܝ ܫܩܝ ܗܘܐ ܠܗ ܡܫܚܘ ܡܢܗ، ܡܚܛ ܗܘܐ ܠܗ ܘܝܛܐ. ܐܘ ܡܫܚܘ، ܬܠܬ ܟܘܪ̈ܐ ܐܙܠ ܚܠܒ ܘܕܥܪ، ܘܡܦܫܠܢ، ܘܚܛ ܠܢ ܒܣܪܘ، ܘܡܚܛ ܠܢ ܠܚܡܘ، ܘܠܘ ܗܢܐ، ܠܘ ܛܥܡܗ ܠܘ ܒܣܡ. ܡܝ ܘܝܛܐ. ܡܝ ܘܝܛܐ. ܠܐ ܬܘܐ ܒܣܡ. ܐܝ، ܠܐ ܬܘܐ ܒܣܡ، ܘܒܒܘܬܐ، ܠܝ ܒܪܬܘ ܕܘ ܥܡܘ ܕܘܙܠܐ ܡܝܕܝ ܡܙܒܠܐ ܟܝܠܘ ܟܝܠܘ. ܘܠܕ ܡܙܒܠܐ. ܫܪܘܠܘ. ܐܝܢܐ ܩܝܘ. ܐܝ، ܐܠܗܐ. ܐܝ، ܚܣܪ ܗܘܐ ܒܒܝ. ܐܠܗܐ ܫܪܘܠܘ، ܐܝ ܒܐ، ܐܘ ܫܘܓܠܘ ܟܠ ܢܩܐ ܠܓܡܝ ܘܐܦܩ. ܐܝ، ܥܡܠܐ، ܐܝ، ܐܘ ܥܡܠܐ ܒܬ. ܐܢܐ ܩܐ ܚܘܬ ܟܡܬ، ܟܦܪܙܐ ܒܣܡܬܘ ܗܘܐ، ܝܥܢܝ ܟܠܡ ܨܘܪܬܘ ܩܡ ܥܝܢܝ ܥܘܕܘ ܟܡܝ ܠܘ ܟܦܪܙܐ ܠܐ ܬܝܘ ܒܣܡܬܘ، ܘܐܟܐ ܦܝܕܐ، ܘܗܢܐ ܕܐ، ܟܡܘܢܘ ܐܘܢܘ ܕܟܬܘ ܩܡ ܥܝܢܝ ܘܠܐ ܗܘܐ. ܘܡܝܕܐ ܬܪܥܐ، ܟܢܫܝ ܗܘܝܢܐ، ܡܢܕܦܝ ܗܘܝܢܐ، ܫܒܥܘ ܒܘܬܐ ܒܚܕ ܬܪܥܘ ܢܦܩܝ ܗܘܝܢܐ. ܫܪܘܠܘ. ܐܚܢܐ ܢܥܝܡܐ، ܢܥܝܡܐ ܕܝܕܢ ܬܪܘܝ. ܒܝ ܒܒܝ ܘܒܝ ܥܡܝ، ܢܥܝܡܐ ܕܐ ܫܒܥܘ ܒܘܬܐ، ܢܦܩܝ ܗܘܝܢܐ ܒܚܕ ܬܪܥܘ. ܫܪܘܠܘ. ܘܕܐܝܡ ܥܡ ܚܕܘܕܢ، ܡܩܬܠܝ ܗܘܝܢܐ ܣܬܝ، ܡܘܚܝ ܗܘܝܢܐ ܠܚܕܘܕ ܣܬܝ، ܘܐܬܝ ܗܘܝܢܐ ܠܚܕܘܕ ܣܬܝ. ܝܥܢܝ ܦܩܝܪܝܐ ܗܘܣܬܝ ܗܡ ܠܗ ܒܬܚܐ ܒܣܝܡܘ ܗܘܐ. ܡܬܝܩܢܐ ܕܦܩܝܪܬܝ، ܐܘܢܘ ܝܥܢܝ ܠܐ ܚܙܐ ܠܝ ܦܩܝܪܬܝ، ܒܒܝ ܫܓܘܠܘ ܗܘܐ. ܫܪܘܠܘ. ܓܙܐ ܗܘܐ ܓܒ ܥܡܝ ܘܡܟܘ. ܓܕܡܘ ܗܘܐ ܡܛܝ ܠܝ ܗܩܐ ܠܫܬ ܕܒܣܪܘ. ܒܝܘܢܟܐ. ܐܝ، ܐܝ، ܐܝ. ܓܡ ܡܛܐ ܗܘܐ ܐܘ ܒܣܪܘ، ܘܓܘ ܐܝܡܝ ܟܠܗ ܕܐ ܕܪܡܠܐ. ܓܣܝܡܘ ܗܘܐ ܠܗ، ܐܠܗܐ ܡܚܣܐ ܠܗ، ܡܚܣܢܐ ܡܝܬܬܘܟ، ܐܠܗܐ ܡܚܣܐ ܠܗ ܓܕܝ. ܘܡܘܩܣܝ. ܓܕܘܬܐ ܡܩܨܩܨ ܗܘܐ ܠܗ ܟܠܗ، ܘܐܝܡܝ ܓܡܠܚܘ ܗܘܐ ܠܗ، ܓܡܠܚܝ ܗܘܐ ܠܗ، ܓܡܚܛܝ ܗܘܐ ܠܗ ܒܣܢܕܘܩܐ. ܠܘ ܫܫ ܘܩܒܪ ܕܘ ܡܚܣܝ ܓܕܟ، ܒܐܝܕܪܬܘ ܕܡܪܝ ܥܙܘܙܘ ܟܠܗ ܬܡܘ. ܐܝ، ܒܘܠܝ ܬܚܬ ܕܘܠܝܘܢ. ܬܚܬ ܕܘܠܝܘܢ. ܬܚܬ ܕܘܠܝܘܢ. ܐܝ، ܟܘܟܘܬܘ، ܡܘܩܣܝ. ܫܡܗ ܓܠܘ ܗܘܐ، ܠܘ؟ ܡܘܩܣܝ ܓܠܘ، ܐܝ، ܓܠܘ ܕܒܝ ܡܝܪܐ. ܓܠܘ ܡܝܪܐ، ܐܫܪ ܟܘܟܘܬܘ ܚܒܪܟ ܝܘ. ܐܝ، ܐܫܪ ܒܣܝܡܘ ܟܘ ܡܚܟܬ ܚܘܠܬܘ ܦܗܡ، ܗܘܚܐ ܥܠ ܐܝܩܪܝܬܘ ܗܘܚܐ، ܐܡܕܘܢܢܝ. ܐܝ، ܐܠܘ ܐܝܩܪܝܬܘ ܓܠܒܐ ܒܣܡܬܘ. ܡܫܬܥܝ ܗܘܝܢܐ ܢܩܐ ܟܘܟܪܝ ܡܚܝܨܝܠܐ ܠܝ. ܥܡܬܝ. ܐܝ. ܟܬܘܐ ܠܝ ܐܘܢܘ ܡܘ ܝܘܡܘ ܩܡܘ ܡܠܘܫܬܘܢܘ. ܝܥܢܝ ܐܘܢܘ ܥܡܪܝ ܒܠܟܝ 4 ܫܢ̈ܐ ܡܕܓܠܬܐ ܘܝܢܐ. ܐܝ، ܫܪܘܠܘ. ܐܝ، ܡܕܓܠܬܐ ܕܒܝ ܚܡܝܘܢܝ ܘܝܢܐ. ܫܪܘܠܘ. ܐܢܐ ܩܘܬܢ ܘܐ ܐܓܘܠܐ ܐܝܕܝ ܡܝ ܣܘܪܝܐ، ܡܠܒܫܬܐ ܘܝܢܐ. ܐܢܐ ܩܘܬܐ ܙܐ ܐܙܝܢܐ ܒܬܪܝ ܕܝܡܐ ܢܝܪܐ. ܐܠܗܐ ܡܚܣܐ ܠܗ. ܐܠܗܐ ܡܚܣܐ ܠܗ. ܢܥܡܬܐ ܘܝܢܐ، ܟܙܢ ܘܐ ܠܝ ܫܘܩܠܐ ܘܠܢܝ، ܐܘܢܣܐ ܡܠܟ ܠܝ ܒܬܪܝ ܘܒܬܪܝ ܡܝ. ܕܝܬ ܠܡܓܕܘܬܐ ܕܒܬܪܝܢܐ. ܝܥܢܝ ܢܥܡܬܐ ܘܝܬ ܠܐ ܛܘܪܢܐ ܕܙܟܐ ܥܡܝܗ؟ ܐܝ، ܠܐ ܛܘܪܢܐ. ܐܝ، ܐܘܢܣܐ ܡܢܘܩܝܐ ܠܟܛܘܪ ܕܘܬܝܘ. ܗܬܘ ܢܩܕܬܟܘ 1000 ܬܘܪܟܝܘ، ܐܢܐ ܕܝܕܝ 1000 ܣܘܪܝܘ. ܐܝ، ܐܠܗܐ. ܐܫܪܬܐ ܘܐܠܗܐ. ܩܝܘ ܠܟܛܘܪ ܕܘܬܝܘܢܐ، ܗܬܐ ܗܝܐ ܬܘ ܕܩܫܘ ܥܒܕܘ. ܐܠܗܐ ܡܚܣܐ ܠܗ. ܐܝ، ܐܠܗܐ ܡܚܣܐ ܠܗ، ܐܝ ܒܬܩܝܡܘ، ܐܝ. ܐܝ، ܗܝܐ، ܘܗܝܐ ܬܘ ܕܘ ܝܘܣܦ، ܐܢܘ ܝܘܣܦ ܘܐ ܡܢ ܘܐ، ܗܝܐ ܣܬܐ ܡܥܝܬܘ. ܗܝܐ ܣܬܐ ܟܦܪ ܙܝܬܘ ܘܐ، ܥܫܩܬ ܡܥܝܬܘ. ܐܠܗܐ ܡܚܣܐ ܠܗ. ܐܝ، ܐܝܡܢܝ. ܐܝܡܢܝ. ܐܝ، ܐܝܡܢܝ. ܐܢܐ ܩܐ ܗܘ ܚܡܠ. ܒܝ ܓܒܪܐ. ܐܝ، ܠܐ ܬܘܐ ܐܝܡܢܝ ܕܒܝ ܓܒܪܐ. ܐܝ، ܠܐ ܐܝ ܥܠܝ ܒܪܬܐ ܕܘ ܡܚܣܘ ܕܚܘܪܝ ܥܙܝܙ ܟܡܬ. ܐܝ، ܠܐ، ܠܐ ܬܘܐ ܗܝܘ. ܠܐ ܬܘܐ ܗܝܘ ܠܐ، ܐܝܡܢܝ، ܐܝ ܚܘܬܘ ܕܝܡܢܣܝ. ܗܐ، ܐܝ، ܐܝ، ܐܝ. ܐܢܐ ܩܐ ܛܘ ܠܐ ܟܕܥܢܘ. ܚܒܪܟ، ܐܝ، ܒܝ ܒܝܫܢܕܘ. ܒܝܫܢܕܘ، ܒܝܫܢܕܘ. ܐܝ، ܒܝܫܢܕܘ، ܐܝ. ܚܒܪܟ ܝܘ. ܐܢܐ ܩܐ ܙܘܝ ܠܝ ܬܡܐ ܡܫܬܥܝܘ ܘܝܢܘ ܕܡܠܘܟ ܒܗܢܝ، ܒܝܢܝ ܕܟܐ، ܥܡܟܐ ܟܟܬ ܡܫܬܥܝܘ ܘܝܢܘ. ܝܥܢܝ ܐܘ ܒܝܥ ܘܒܙܪ ܕܗܘܝܐ ܒܡܕܝܕ، ܒܠܟܐ ܒܟܦܪ ܙܝܬ ܙܕ ܡܝ ܡܕܝܕ ܗܘܝܐ، ܐܘ ܚܐ. ܐܝ، ܓܠܒܐ ܒܣܡܬܐ ܗܘܐ ܟܦܪ ܙܝܬ. ܢܩܐ ܡܛܐ ܠܗ ܚܡܐ ܗܠܟܐ ܡܛܐ ܠܗ ܚܡܘܪܘ. ܡܛܐ ܠܗ ܚܡܘܪܘ. ܐܪܘܢܘ ܟܘܡܢ. ܐܪܘܢܘ. ܐܝ. ܡܛܐ ܠܗ ܐܪܘܢܘ ܥܠܝ ܓܘܪܘ ܕܝ ܟܠܘܟܐ. ܐܝ، ܡܛܐ ܠܗ ܡܙܒܠܐ. ܐܝ، ܕܡܙܒܠܐ، ܠܐ ܬܝܡܝ ܘܥܡܘ ܡܟܘ، ܘܐܠܗܐ ܡܚܣܐ ܠܗ، ܠܐ ܪܒܐ ܕܢ ܕܟܦܪ ܙܝܬ. ܐܝ. ܐܝ، ܡܪܗ ܡܝ، ܡܥܢܘ، ܠܐ ܬܝܘ ܚܡܘܪܘ، ܠܐ ܬܝܘ ܐܪܘܢܘ. ܐܦܟܪܐ، ܥܝܠܟܐ. ܐܢܐ ܡܛܐ ܠܗ ܡܚܠܦ ܕܡܘܬܐ ܬܘ. ܐܝ، ܬܐ ܓܘܢܓܐ ܐܢܝ، ܬܐ ܟܪ ܐܢܝ. ܘܐܡܪ ܢܐ ܟܪܐ، ܘܐܡܪ ܐܒܕܢ، ܘܐܡܪ ܢܐ، ܘܐܡܪ ܡܬ ܢܐ ܒܝܢܝ. ܐܝ. ܐܡܪ ܒܒܘ ܡܢ ܓܘܬܐ ܓܢܟܐ ܓܘܠܟ ܒܝܢܐ. ܓܘ ܒܘܓܪܝܢ، ܝܥܢܝ ܓܒܘܝ ܕܘܙܐ ܒܘܢܐ ܕܡܙܒܠܝ ܠܗ ܒܓܘ ܥܠܝ ܓܘܪܘ ܕܝ ܟܠܘܟܐ. ܐܝ. ܐܝ، ܡܝ ܓܙܢ ܫܘܪܝܢܐ ܒܫܝܚ ܡܘܣܘ. ܐܝ. ܐܝ، ܕܝܟܐ ܐܙܐ ܘܡܚܣܝܘ ܕܘ ܡܟܘ، ܘܟܡܘ ܙܠܡܐ ܐܙܢ ܡܝ ܫܝܚ ܡܘܣܘ ܐܝ ܩܨܐ ܗܘ ܚܝ ܩܘܡܐ ܣܝ ܙܝܪܬܟܐ. ܝܥܢܝ ܩܐ ܗܘ، ܝܥܢܝ ܛܝܘ ܗܘ ܡܬܝܩܠܗ. ܐܝ، ܐܬܝ ܐܘܡܪ ܗܐ ܫܝܚ ܡܘܣܘ ܡܐ ܟܪܐ، ܥܝܠܟܐ ܘܠܐ ܓܘܢܓܝܐ، ܐܘܡܪ ܢܐ، ܐܘܡܪ ܟܪܐ. ܐܝ، ܕܝܟܐ ܟܘܩܘ ܡܨܪ ܕܝܣܢܐ ܘܥܝܠܟܘ ܒܝܕܘܬܐ ܘܐܪܘܢܘ ܟܘ ܡܘܒܝܠܗ ܠܗܠܟܐ. ܡܘܒܝܠܗ ܠܗܠܟܐ، ܡܘܕܝ ܚܛܪܘ ܟܦܘܠܬܐ ܥܠܝ ܦܦܟܐ ܕܝܬܘ. ܐܝ. ܐܘܡܪ ܐܘܢܘ ܡܪܝ ܠܟ ܡܘܦܩ ܘܗܢܘ. ܘܐܪܘܢܘ. ܘܐܪܘܢܘ، ܐܬ ܟܣܟ ܡܘܦܩܬ ܠܝ ܘܚܡܘܪܘ. ܐܝ، ܡܘ ܡܪܝ ܐܠܗ ܚܡܘܪܘ ܝܘ، ܡܪ ܠܐ. ܘܐܪܘܢܘ ܝܘ. ܐܡܘ ܘܠܐ، ܡܘ ܡܘܚ ܒܣܪܝܬܢ، ܥܪܒܝ ܝܘ ܚܒܪܢܘ. ܐܝ. ܐܘܡܪ ܥܩܠ ܒܣܪܝܬܢ ܐܝܢܐ. ܡܘ ܓܚܝܟ ܝܥܠܘܟ. ܐܝ، ܓܚܝܟ ܝܥܠܘܟ. ܐܝ، ܘܩܡ ܗܐ ܐܝܣܬܢܝ. ܐܝ. ܐܙܝܘ، ܐܝ، ܝܥܠܘ. ܐܝ، ܐܝ، ܐܫܪܘܟܐ. ܘܙܢ ܘܣܬܝ ܠܐ ܩܪܝܘܬܐ، ܢܦܩܝ ܘܐ ܠܐ ܩܪܝܘܬܢܟ، ܒܣ ܠܘܓܐ ܗܘܠ ܣܥܝܪܬ، ܠܒܛܡܢ، ܠܐ ܕܟܘܬܘܢܢܟ ܠܝ ܒܝܕܐ، ܒܝܕܝ ܘܐ ܣܝܦܘܩܐ. ܙܢ ܘܐ، ܗܘܠܝ ܒܫܝܪܝܐ. ܠܝ ܒܫܝܪܝܐ. ܗܘܠܝ ܒܫܝܪܝܐ، ܙܢ ܘܐ، ܐܚܘܢܝ ܒܝ ܒܫܝܪܝܐ ܡܒܕܠܝ. ܫܪܘܠܘ. ܘܣܠܝܡܢ، ܐܚܘܢܝ. ܐܝ، ܘܚܠܘ ܡܘܚܣܝܣܝ ܟܬܠܗ مسائل ܒܣܝܡܐ، ܐܝ. ܟܘ ܡܚܟܝܢܐ ܩܘܬܘ. ܡܐ، ܗܢ ܙܐ ܘܐ ܠܝ ܒܫܝܪܝܐ، ܪܚܡܘ ܠܗ ܚܕܘ ܡܝ ܒܫܝܪܝܐ. ܐܝ، ܡܚܟܝ. ܓܠܒܝ ܪܚܝܡܘ ܠܗ، ܘܡܐ ܡܛܐ ܠܗ ܠܐ ܓܪܘܐ، ܘܡܛܐ ܠܗ ܠܐ ܐܪܡܢܝܬܘ. ܐܝ، ܐܪܡܢܝܬܘ ܘܐ، ܐܘܟܕܢ ܡܫܘ ܟܬܠܗ ܟܒܘܬ ܠܐ ܐܚܘܢܝ، ܐܚܘܢܝ ܒܪܟܝ ܫܘܡܐ ܚܙܕܝ ܕܝܣܬܢܝ. ܐܝ، ܟܬܪܘ ܫܘܡܐ، ܥܡ ܐܝ، ܘܗܘܠܗ ܘܟܒܘܬ ܣܝܠܘ ܒܒܘ. ܐܝ. ܝܥܢܝ، ܗܘܠܗ ܠܝ ܘܒܒܘ ܕܝ ܟܟܟܐ. ܝܥܢܝ ܕܡܒܣܡ ܠܒܗ. ܡܒܣܡ ܠܒܗ، ܐܬܝ ܠܘ ܒܝܬܘ ܐܡܪ ܚܙܐ ܠܝ ܠܚܕܘ. ܐܢܐ ܩܐ ܟܬܠܗ ܠܐ ܐܚܘܢܝ ܦܘܪܝܟܐ، ܣܘܟܐ ܩܠܝܒܘ، ܐܚܘܢܝ ܫܦܝܪܘ ܘܐ. ܐܝ. ܟܘܩܘܝܐ، ܟܘܙܝܘ، ܟܡܝ ܝܙܘܟܘ ܛܠܒ ܠܗ فلان يوم. ܒܒܝ ܐܘܡܪ ܠܐܘ، ܠܘ ܟܘܐ، ܐܘܡܪ ܐܒܕܢ. ܝܙܘܟܘ ܛܠܒ ܠܗ. ܟܘܩܝܡ ܟܡܫܝܥܝ ܐܘܟܪܝ ܒܝܢܝܕܢ ܒܒܝ. ܟܡܫܝܥ ܠܗ، ܐܘܡܪ ܝܙܘܟܘ ܐܟܐ ܕܘܒܠܢ ܝܘ، ܓܕܘܬܝܢܐ ܠܐ ܠܘ ܛܠܘܒܘ. ܐܝ، ܗܝ ܐܘܟܪܝ ܒܝܢܝܕܢ ܛܝܘ ܘܐ، ܡܐ ܡܪ ܒܒܘ ܬܕܒܝ ܒܒܝ ܘܐ، ܒܣ ܡܫܝܚܘܝܐ ܘܝܢܐ، ܩܠܝܒܝ، ܐܝ. ܛܝܐ. ܐܝ، ܘܚܬܢܘ ܕܒܝ ܕܚܢܣܟܐ ܓܡܝ. ܐܝ. ܐܝ، ܕܩܛܠ ܘܐ ܠܗ ܛܗܪܘ. ܟܘܬܠ ܒܘܠܘܟ، ܠܘ، ܠܘ، ܠܘ ܟܘܬܠ ܒܘܠܘܟ. ܩܛܠ ܘܐ ܠܗ ܛܗܪܘ، ܣܝܪܚܝܘ. ܣܝܪܚܝܝܕܢ. ܟܘ ܡܚܟܢ، ܐܝ. ܐܝ، ܐܘܢܘ ܐܙܝܢܘ ܚܙܐ ܠܝ. ܣܐܠܝ ܩܘܢܘ ܒܕܠ ܒܟܬ. ܘܚܙܐ ܠܝ ܐܡ ܥܘܬܝܕܐ. ܐܬܝ ܚܘܢܐ، ܘܟܬܘܐ ܐܘܚܪܢܘ ܥܝܢܐ ܙܗܘܪܐ ܘܝܢܐ. ܠܘ ܟܕܥܘܢ ܫܡܡܢ ܗܘܐ. ܒܠܟܐ ܗܘ ܕܡܬ. ܠܘ ܟܕܥܘܢ ܕܚܡܢܝ ܗܘܐ. ܐܟܪ. ܐܡܪ، ܙܟ ܡܪܟܝ ܐܬܝ ܥܡܝ ܐܘ ܓܒܪܐ ܐܘ ܡܚܣܝܘ. ܐܡܪ ܙܟ ܡܪܟܝ، ܙܟ ܡܪܟܝ. ܚܝܦܘ. ܩܛܠ ܠܗ ܦܦܘܟܘ ܒܚܡܕܝ. ܐܝܕܝܟܐ ܠܘ ܓܠܘ ܕܘ ܓܠܕܝ ܡܕ ܠܗ ܘܟܟ ܠܗ ܡܘܪ ܥܙܝܙܘܝܘ. ܢܟܘܐ ܩܛܠܝ ܗܘܐ ܠܗ ܡܘܪܬܟܝ. ܩܛܠܝ ܗܘܐ ܠܗ، ܩܡ ܟܟ ܠܗ ܡܘܪ ܥܙܝܙܘܝܘ، ܗܘܠ ܕܐܬܝ ܟܦܫܝܐ. ܗܘܠ ܕܐܬܝܘ ܡܝ ܟܦܣܢܓܐ. ܐܬܝܘ ܡܝ ܟܦܣܢܓܐ، ܐܝܕܝ ܡܝ ܬܡܘ، ܡܣܠܡܐ ܘܡܘܒܠ ܠܗ. ܢܟܘܐ ܩܛܠܝ ܗܘܐ ܠܗ. ܐܢܐ ܩܡܝܬܘ ܥܠܘ ܗܢܘ ܗܘܝܢܐ. ܥܠܝ ܒܝܕܐ ܗܘܐ ܒܠܟܐ. ܥܠ ܐܚܘܢܝ ܗܘܐ. ܐܚܘܢܝ. ܚܙܐ ܠܗ ܠܚܕܘܡܐ. ܚܙܝܘ ܠܗ، ܩܡ ܐܙܝܘ ܐܘܡܪ ܐܘܙܠܐ ܐܘ ܟܪܝܦ ܕܥܪ. ܕܥܪ ܐܘܡܪ، ܠܝܘ ܠܗ. ܘܐܢܐ ܩܐ ܐܚܘܢܝ ܡܚܬ ܠܗ ܠܘ ܒܟܝܘ ܟܘܬܠ ܒܘܠܝ. ܩܠܝ ܩܡ ܥܝܢܝ. ܘܐܚܘܢܝ ܡܚܬ ܘܡܚܬ ܠܘ ܒܟܝܘ، ܡܕ ܠܗ ܐܝ ܦܘܪܝ ܟܐܕܐ ܩܝܨܘ ܠܗ. ܩܝܨܘ ܠܗ ܟܟܘ ܠܗ ܒܘ ܢܩܒܘ، ܕܝ ܡܕܪܐ ܒܚܡܝܘܢܝ، ܡܕܪܐ ܗܘܐ. ܐܢܐ ܩܐ ܒܝ ܒܒܝ ܒܝ ܡܕܪܐ ܗܘܝܢܐ. ܟܟܘ ܠܗ ܒܘ ܢܩܒܘ ܕܝ ܡܕܪܐ ܒܡܥܢܐ ܗܘ ܚܕ ܟܟܘ ܠܗ. ܡܘܢܘ ܐܙܐ، ܡܘܢܘ ܝܕܐ، ܡܘܢܘ ܠܐܚܘܝ ܩܨ ܠܗ ܣܘܟܐ. ܐܝ ܦܘܪܝ ܟܐܕܐ. ܡܘ ܩܝܨܘ ܠܗ، ܩܝܨܘ ܠܗ. ܘܩܡ ܐܚܘܢܝ ܦܐܫ، ܕܝ ܗܘ ܡܛܐ ܠܗ ܚܕܘ. ܠܐ ܡܛܐ ܠܗ ܐܙܝܘ ܠܗܢܘ. ܐܙܝܘ ܠܡܪܝ ܓܒܪܝܐܝܠ. ܗܝ ܘܐܡܝ. ܐܙܐ ܠܡܪܝ ܓܒܪܝܐܝܠ ܚܙܐ ܠܗ ܚܕܘ ܬܡܘ. ܫܡܐ ܡܪܝܡ ܗܘܐ، ܠܘ ܟܕܥܘܢܘ، ܗܠܘ ܥܕܘ ܟܠܝ ܩܪܝܬܬܐ ܥܡܪܬܘ ܒܟܦܪܙܐ، ܐܠܐ ܒܬܘܪܟܝܐ. ܩܡ ܚܙܝܘ ܠܗ ܐܡܘ ܓܡܘ ܠܝܬܘ ܓܡܥܓܒܝܢܐ ܚܕܘܕܐ، ܐܡܘ ܓܕܘܬܝܘܢܘ ܠܝ ܥܝܬܘ ܕܝ ܢܕܐ ܬܠܘܣܬܐ. ܕܘ ܫܗܪܘ. ܕܘ ܫܗܪܘ، ܓܚܘܙܝܢܐ ܚܕܘܕܐ. ܐܬܝܘ ܠܘ ܫܗܪܘܣܬܐ، ܘܐܚܘܢܝ ܩܡ ܥܝܢܝ ܗܘܠܗ ܠܐ ܟܠܘܬ. ܕܡܚܬܘ ܒܝ ܕܘܪܐ، ܕܘ ܗܢܘ، ܕܟܘ ܚܣܝܘ. ܐܝܢܐ ܩܕ ܟܘ ܡܟܪܟܝ. ܘܒܟܠܢ ܒܝ ܕܪܬܘ ܕܝ ܥܝܬܘܢܐ. ܘܐܘܢܘ ܐܓܘܠܝܕܝ ܢܕܝܦܐ، ܟܬܝ ܬܩܡ ܢܕܝܦܐ ܥܠܝ، ܘܟܝ ܒܝ ܩܡܬܝ ܟܝ ܒܗܩܐ. ܩܡ ܐܠܘ، ܐܝܡܐ ܟܟܘ ܕܝܬܘ ܕܐܚܘܢܝ. ܐܡܘ ܙܟ ܠܗ ܗܝ ܚܘܬܘ، ܡܕܥܪܐ ܟܠܘܬ ܐܥܠܐ. ܠܘ ܡܕܬܐ ܟܠܘܬ ܡܝܢܐ. ܩܡ ܐܬܝܘ ܣܡܠܐ ܘܠܘ ܣܡܠܐ، ܡܘܢܘ ܠܓܡܝܕܘܢܘ ܟܠܘܬ ܡܝܢܚ. ܡܘ ܩܝ، ܡܘܢܘ ܠܓܡܝܕܘܢܘ ܠܐܚܘܢܝ ܘܠܐ ܠܐܚܘܢܘ ܟܬܠܝ ܟܠܘܬ. ܩܡ ܠܘ ܡܝܕܝ ܠܝ ܡܝܢܐ، ܐܢܐ ܩܝܡܐ ܟܟܘ ܕܝܬܘ ܕܐܚܘܢܝ. ܐܝ ܡܘܚܣܝܐ. ܗܘܠܐ، ܗܘܠܐ، ܟܠܘܬ ܗܘܠܐ، ܣܡܠܐ، ܠܘ ܣܡܠܐ ܠܘ ܡܝܕܝ ܠܝ. ܝܫܪ. ܠܘ ܡܝܕܝ ܠܝ، ܐܠܝ ܟܟܟܝ ܗܘܝܘ ܓܘܡܝ ܗܠܘ ܐܨܠܢ ܢܬܝܫܘ ܠܗ، ܗܠܘ ܐܒܪܘ ܕܝ ܡܝܪܐ ܢܬܝܫܘ ܠܗ، ܢܘܫܐ ܠܘ ܟܕܥ ܥܠܡܐ ܢܬܝܫܘ ܠܗ. ܟܟܠܗ ܒܩܕܠܗ ܕܘ ܕܐܚܘܢܝ ܝܥܢܝ. ܐܢܐ ܩܐ ܐܝ ܟܬܘܐ ܘܠܝܘܢ ܗܘܐ، ܐܝܢܐ ܩܐ ܕܘܠܬܟܘ ܥܒܪܬ ܠܝ ܢܕܐ ܬܠܘ. ܕܚܚ. ܐܢܐ ܩܐ ܐܝ ܗܢܘ، ܐܝܡܐ ܟܟܘ، ܟܡܘ ܕܗܐ ܡܐ ܐܝܡܢ ܕܢܬܝܫ ܠܗ ܟܠܝ ܚܘܬܘ ܒܕܘܟܬܐ. ܐܝ ܚܘܬܝܕܐ. ܝܥܢܝ ܐܥܠܟ. ܐܥܠܝ. ܩܡ ܐܠܘ ܐܝܕܝ ܡܘ، ܘܓܢܟܐ ܐܙܐ ܒܝܢ ܕܐ ܟܪܡܐ ܟܟܟܝ. ܐܙܐ ܒܝܢ ܕܐ ܟܪܡܐ ܩܡ ܐܬܝ ܠܘ ܐܚܘܢܝ ܠܘ ܒܝܬܘ، ܐܘܡܪܐ ܠܘ ܝܕܐ ܠܛܪܐ ܠܗ. ܕܡܘܝܕܢܘ ܠܗ، ܡܓܓܢܘ ܥܡܐ. ܩܡ ܡܘܒܠܐ ܘܗܬ ܢܬܫܬ ܘܝܠܐ. ܬܪܘ ܒܚܘܓܟܐ، ܬܪܘ ܡܘܚܢܘܐ، ܐܝ ܩܕ ܡܬܐ ܥܠ ܒܪܟܝ. ܐܠܐ ܠܘ ܠܐܬܝ ܡܢ ܢܬܫܬ ܠܗ. ܝܫܪ. ܘܐܝܕܝ ܗܝܣܬܝ، ܐܢܐ ܩܐ ܐܝܡܐ ܟܟܘ ܐܬܝܘ ܡܛܠܝ ܩܘܡܝ ܕܝ ܓܘܪܣܬܘ. ܡܛܠܝ ܘܟܠܐ ܚܡܘܬܝܣܬܝ ܢܣܠܝ ܩܘܐ ܡܝ ܬܘܪܟܝܐ. ܡܝ ܣܘܪܝܐ. ܟܠܐ ܟܘ ܓܘܪܣܘ. ܐܡܝ، ܩܢܐ ܩܐ ܒܝ ܐܡܝ ܗܘܢܟ ܩܪܝܒܘܢܝܢܐ. ܒܝ ܡܕܘ. ܒܝ ܚܘܠܝ ܕܡܝܢܐ. ܐܡܘ ܕܐܬܝܘ ܡܥܘܢܘ ܠܝ ܒܝ ܓܘܪܣܬܘ، ܐܠܘ ܐܬܝܘ ܡܥܘܢܘ ܠܗ ܟܠܐ ܟܘ ܓܘܪܣܬܘ ܒܘ ܨܠܘܢܐ ܕܒܝ ܐܡܝ، ܕܒܝ ܒܒܝ. ܟܠܐ ܫܪܘܓܘ ܒܝܕ ܕܚܡܘܬܝ. ܐܡܘ ܡܟܡܐ ܬܥܠܝ ܟܟܟܬܐ، ܐܡܘ ܩܪܝܒܘܢܝܢܐ، ܐܡܘ ܐܝ ܟܟܟܝ ܒܝܠܗ ܩܡܬܐ ܫܦܪܬܘܝܘ، ܒܣ ܐܡܐ ܥܝܢܘܬܐ ܠܬܢܝ ܛܘܒܐ. ܢܘܩܘܨܝܢܐ. ܢܘܩܘܨܝܢܐ. ܐܡܘ ܒܣ ܪܒܬܪ ܡܘ ܣܠܝܡܢ ܣܬܝܢܐ. ܣܠܝܡܢ ܓܡܛܝܢܐ ܠܚܝܘ ܐܡܪ ܠܘ، ܐܘܢܘ ܠܘ ܟܘܝܕ ܡܡܛܝܢܘ ܠܗ. ܐܘܢܘ ܡܡܛܝܢܘ ܠܗ. ܣܡܠܘ، ܒܐܒܐ، ܐܡܝ ܠܘ، ܐܡܪ ܪܒܬܪ ܡܘ ܠܘ ܓܡܡܛܐ ܠܗ. ܗܘܝܠ ܒܪܝܡܐ ܝܒܪܡܐ. ܠܝ ܗܕܘ ܛܠܝܒܘ ܠܗ. ܩܕ ܛܠܝܒܘ ܠܗ ܠܥܡܬܝ ܗܕܘ ܐܠܘܗ ܡܚܣܐ ܠܗ. ܠܘ ܥܝܣܐ. ܐܝ، ܟܠܢܐ ܩܡ ܒܠܘܐ ܐܣܠܟܬ، ܐܝ، ܝܗܕܘ ܛܠܒ ܠܗܝ ܡܟܟܘ، ܛܠܒ ܠܗܝ ܡܟܟܘ، ܐܢܐ ܩܡ ܣܠܝܡܢ ܕܚܘܢܝ ܡܚܠܗ ܪܓܠܗ ܒܝܪܥܘ. ܐܝ. ܐܘܢܘ ܟܘܒܥܢܘ ܠܗ. ܐܢܐ ܩܐ ܚܠܝ ܒܥܝܢܗ. ܐܝ، ܒܒܘ ܠܘ ܟܘܐ ܩܪܝܒܘܢܐ ܝܢܐ ܠܘ ܟܘܐ، ܐܘܡܪ ܐܘܢܘ ܟܘܒܥܢܘ ܠܗ. ܐܘܡܪ ܗܬܘ ܒܝ ܒܒܐ ܚܘܢܟ ܩܪܝܒܘܢܐ، ܐܘܢܘ ܟܘܒܥܢܘ ܠܗ. ܐܝ، ܐܝܕܝܟܐ ܟܝܟܠܗ ܣܘܗܢܘ، ܣܘܚܢܐ، ܣܘ ܥܡܝܕܐ. ܐܝ. ܟܟܝ ܡܟܟܘ ܬܡܘ، ܘܐܬܝ ܫܝܚ ܡܘܣܘ. ܡܠܐ ܠܗ، ܐܘܡܪ ܘܒܪܘ ܕܝ ܡܝܪܗ ܟܒܥܬ، ܘܠܐ ܘܒܪܘ ܕܝ ܗܕܘ ܟܒܥܬ. ܐܡܘ ܐܘܢܘ ܟܒܥܘܢ ܘܒܪܘ ܕܝ ܡܝܪܗ. ܐܝ، ܐܫܪ. ܘܐܕܝܢܐ ܩܝܘ ܗܘܝ ܢܨܝܒ ܡܛܐ ܠܗ ܐܝ ܡܟܟܘ. ܐܝ ܡܘܩܣܝܐ. ܝܐ. ܐܝ، ܝܐܠܗ. ܗܘ ܚܕ ܟܝܪܘܟܐ ܕܟܦܪܙܐ. ܐܠܗ ܒܣܡܬܘ ܝܘ. ܐܝ. ܘܚܕ، ܝܥܢܝ، ܓܡܬܝܩܢܘ ܐܣܘܣܬܝ ܟܘܡܝ ܢܘܣܝ ܟܘܬܠܗ صبر ܢܩܘܬܝ. ܪܩ ܥܠܝ ܟܘܟܪܝ ܢܙܪ. ܐܝ. ܐܝ ܟܘܟܪܝ ܡܫܬܥܠܢ ܒܚܡܪܐ. ܐܝ. ܐܠܗ ܡܚܣܐ ܠܗ. ܐܠܗ ܡܚܣܐ. ܟܬܘܐ ܠܝ ܕܣܡܠܐ ܕܒܪܝܣܐ ܡܝܪܩܬܘ ܥܠ ܩܕܘܠܝ. ܘܐܝ ܣܝܕܐ، ܟܬܘܐ ܠܗ ܒܡܫܝ، ܟܬܘܐ ܠܗ ܐܫܡܐ ܣܝܕܐ، ܪܒ ܬܪܡܢܝ ܒܫܬܘ. ܐܝ. ܐܝ، ܟܟܟܐ ܥܡ ܚܕܘܕܐ ܡܫܬܥܝ ܘܐ. ܐܝ، ܕܝ ܚܙܘ. ܐܠܗ ܡܚܣܐ ܠܗ. ܐܝ ܬܚܘܠܘ ܚܙܘ. ܐܝ. ܐܝ ܡܘ ܘܝܠܗ ܕܕܐ، ܐܘܢܣܬܘ ܡܝܢܘ ܠܗ ܕܕܐ. ܐܝ، ܐܢܐ ܩܐ ܩܡܠܢܐ ܚܡܪܐ، ܐܝ، ܡܚܠܩ ܠܗ ܐܝܕܐ ܠܝ ܕܣܡܠܐ ܐܝܕܝ. ܐܝ ܡܚܣܝܬܘ ܕܝ ܟܘܟܪܝ. ܐܝ. ܡܕܠܐ ܫܩܝܠܐ ܐܝ ܕܣܡܠܐ ܐܝܕܝ ܡܝܢܝ. ܐܠܐ ܟܕܘ ܒܬܠܝܐ ܚܡܪܐ. ܟܟܟܘ ܡܕܠܐ ܚܕ ܚܡܪܐ ܐܝܕܟ. ܩܡ ܗܘܠܝ ܠܗ ܚܡܪܐ، ܐܡܘ ܠܘ ܗܫ ܟܬܠܟ. ܐܠܗ ܠܐ ܝܬܘܪ ܗܢܝܢܐ، ܐܡܠܐ ܠܘ ܟܘܒܠܟ. ܐܡܘ ܠܘ ܟܘܒܠܟ ܐܝ ܕܣܡܠܐ. ܐܬܝܘܢܘ ܠܘ ܒܝܬܘ ܒܟܝܬܘ. ܐܬܝܘܢܘ ܠܘ ܒܝܬܘ ܡܢܘ ܝܕܐ ܡܘ ܗܐ ܡܢܘ ܠܝ ܟܘܟܪܝ ܫܩܝܠܐ ܐܝ ܕܣܡܠܐ ܐܝܕܝ ܡܝ ܩܪܥܝ. ܐܝ، ܐܡܘ ܡܣܝܡܘܢܐ ܒܟ، ܡܘ ܐܝ ܟܘܟܪܝ ܥܩܠ ܕܝܕܐ ܚܝܦܘ ܝܘ، ܘܟܘ ܡܫܬܐܬ ܥܡ ܐܝ ܟܘܟܪܝ، ܐܠܗ ܬܪܘܡ ܒܠܘܠܐ. ܪܒ ܡܝܢܟ ܗܘܐ ܐܫܡܘܠܘ؟ ܐܝ ܟܘܟܪܝ ܪܒܬܘ ܗܘܐ. ܐܝ. ܐܝ ܟܘܟܪܝ ܪܒܬܘ ܗܘܐ. ܐܢܐ ܩܐ ܚܘܬ ܟܡܐ ܕܡܫܬܥܝ ܘܝܢܐ ܥܡ ܚܕܘܕܐ. ܐܝ، ܫܪܘܠܘ. ܐܝ، ܬܡܘ دائم ܥܠܝ ܫܝܢܝܘ ܡܫܬܥܝ ܘܝܢܐ. ܕܒܝ ܗܢܘ، ܕܒܝ ܛܥܝܘܢܘ ܫܡܝܗ، ܒܝ ܡܥܝ. ܒܝ ܡܥܝ، ܐܝ. ܒܝ ܡܥܝ. ܡܘ ܬܪܥܘ ܕܡܝ ܫܡܗ ܬܡܘ؟ ܗܐ، ܬܡܘ ܡܫܬܥܝ ܘܝܢܐ ܡܬܝܩܢܬ. ܐܝ، ܝܥܢܝ ܐܒܘܬܬ ܚܘܛܘ. ܒܝ ܒܪܨܘܡܘ، ܒܝ ܒܪܨܘܡܘ. ܐܝ، ܗܐ، ܬܡܘ، حتى ܓܐ ܒܝ ܒܪܨܘܡܘ ܣܝ ܡܫܬܥܝ ܘܝܢܐ. ܒܝ ܥܙܘܠܟܘ ܘܒܝ ܒܪܨܘܡܘ. ܐܝ، ܓܐ ܒܝ ܚܢܐ. ܐܝ، ܚܢܐ، ܐܝ. ܐܝ، ܬܡܘ ܡܫܬܥܝ ܘܝܢܐ ܟܬܒܐ ܠܗ دائم ܙܒܝ ܥܘܢܘ ܙܒܝ ܚܘܠܝ ܘܝܢܘ. ܫܪܘܠܘ. ܡܥܘܢܘ ܘܝܢܘ، ܐܝ، ܡܝ ܕܡܝܢܐ ܒܝ ܟܕܘܢܟܐ ܕܡܝܐ، ܡܛܝܢܘ ܠܗ ܡܝܐ، ܐܝܘ ܡܝܕܝ ܦܝܪܐ ܝܥܢܝ. ܐܝ. ܡܝܢܐ ܠܐ ܢܘܫܐ ܠܐ ܬܘܐ ܠܗ، ܚܘܠܝ ܛܝܒܐ ܠܗ ܬܐ ܚܘܠܝ ܢܚܬ ܠܣܘܪܝܐ. ܗܘܝܢܐ ܒܝ ܚܘܠܬܟܘ. ܐܝ، ܒܝ ܚܘܠܝ ܗܬܘ، ܐܝ. ܡܢܟܘ ܒܝ ܚܘܠܘ. ܐܝ، ܐܫܪ ܡܚܣܝܘ. ܚܘܠܘ ܣܠܝܡܢ ܚܘܪܙܐ ܟܘܡܪ. ܡܚܣܝܘ ܕܝܘܣܦ، ܝܘܡܐ ܠܘ ܩܘܪܝ ܗܘܐ ܒܫܡܝܢܐ ܐܘܡܪ ܗܘܐ ܠܢ. ܐܝ، ܚܘܠܘ ܣܠܝܡܢ، ܚܘܠܘ، ܘܡܚܣܝ ܕܒܒܘܟ ܚܘܠܘ. ܡܚܣܢ. ܐܝ، ܘܚܕ ܡܝܢܐ ܚܘܠܘ. ܐܝ، ܗܘܚܐ ܐܝܩܘܪܘ ܝܘ ܚܕ ܡܝܩܪ ܚܕܘܕܐ، ܘܥܕܐ ܝܘܣܬܝ ܟܘܡܢܘ ܗܬܐ ܡܝ ܡܪܕܘܬܝܕܢ ܝܘ. ܡܬܝܩܢܬ، ܢܙܪ ܒܒܝ ܥܡܪܝ ܒܝ ܡܩܐ ܢܚܝܬܘܢܘ ܠܬܚܬ ܕܘܚܬ، ܘܐܚܢܐ ܒܝܬܘ ܢܘܟܪܘܝܘ ܘܝܢܐ ܒܝܢ ܕܩܐ ܒܘܬܢܟ. ܐܝ. ܟܠ ܪܒܘܝܐ ܘܝܢܐ. ܫܪܘܠܘ. ܘܐܘܢܘ ܥܪܫܘܢܝ ܕܝ ܫܝܢܘ ܡܚܠܦܝ ܠܝ، ܩܡ ܦܝܡܝ ܡܚܠܦܝ ܠܝ، ܘܥܪܫܘܢܝ ܕܝ ܫܝܢܘ ܠܐ ܡܚܠܦܝ ܠܝ. ܙܒܝ ܚܡܝܘܢܝ ܡܚܠܦܝ ܠܝ. ܝܥܢܝ ܥܡܪܟ ܡܩܐ ܗܘܐ تقريبا؟ ܥܡܪܝ ܩܡܝܬܘ 11 ܫܢ̈ܐ ܒܬܪ ܐܬܝܘܢܘ ܒܝܢܘܢܘ ܝܥܢܝ. ܦܝܫܘܢܘ ܫܬܘ. ܒܝ ܩܪܝܬܘ. ܐܝ، ܒܝ ܩܪܝܬܘ، ܐܝ، ܕܝ ܢܚܝܬܘܢܘ ܗܘ ܣܠܝܩܘܢܘ. ܐܝ، ܫܪܘܠܘ. ܐܝ، ܝܥܢܝ ܟܘܬܠ ܒܘܠܝ ܒܬܪܟܐ ܛܘ ܟܘܬܠ ܒܘܠܝ. ܬܡܘ ܒܝ ܚܣܪܝܘ. ܕܝܕܢ ܬܪܘܝ ܕܡܘܪܬܟܝ ܘܡܘܪ ܥܙܝܙܘ ܝܘ، ܡܣܠܩܝ ܘܢܘ ܥܦܪܘ ܠܩܪܥܐ ܕܡܘܪ ܥܙܝܙܘ ܝܚܠܐ ܢܥܝܡܐ، ܡܚܬܝ ܗܘܐ ܥܠܝ ܓܘܪܘ. ܢܩܠܝ ܘܝܢܐ. ܘܐܬܐ ܗܘܐ ܚܕ ܡܝܡܕܝܐ ܕܣܡܐ ܥܪܫܘܢܐ. ܩܠܘ ܒܨܚܢܐ ܕܢܘܟܐ. ܘܒܢܘܐ ܠܗ ܨܚܢܐ ܕܢܘܟܐ، ܡܚܬܝܐ ܡܫܚܘ ܥܠܗ ܘܟܟ ܕܡܠܚܘ، ܚܕ ܡܫܝܚܘܝܐ ܗܘܐ. ܓܐ ܒܝ ܨܪܐ. ܟܘ ܩܪܝܒܠܟܘ ܝܠܗ؟ ܠܘ ܩܪܝܒܠܟܘ ܐܝ ܨܪܐ. ܐܝ، ܠܘ ܡܚܣܝܘ ܕܥܡܝ ܫܡܥܢ. ܐܝ، ܐܝ. ܗܐ، ܐܝ ܚܘܠܬܝܕܐ. ܐܝ، ܐܝ. ܬܡܘ ܗܘܝܘ ܗܘܐ. ܙܐ ܘܝܢܐ ܐܚܢܐ ܣܝ ܢܩܠܝ ܘܝܢܐ ܥܦܪܘ ܗܘܠ ܩܪܥܐ ܕܝ ܓܘܪܐ ܕܡܘܪ ܥܙܝܙܘ ܝܘ. ܫܪܘܠܘ. ܡܘܠܝ ܘܝܢܐ ܩܪܥܐ ܕܝ ܓܘܪܐ ܕܡܘܪ ܥܙܝܙܘ ܝܘ. ܐܝܢܐ ܩܐ ܕܝ ܡܐ ܢܘܪܐ ܬܡܘ ܘܝܢܘ. ܐܝ، ܡܐ ܢܘܪܐ ܟܘܡܢܘ ܒܟܡܐ ܣܝܡܘ ܘܠܐ ܟܘܡ ܒ36. ܬܡܘ ܘܝܢܘ. ܐܝܢܐ ܩܐ ܕܝ ܡܕܪܐ ܕܘ ܫܢ ܒܝܫܟܘ ܬܡܘ ܘܝܢܘ. ܗܐ، ܐܣܝ ܒ56. ܐܝ، ܬܡܘ ܘܝܢܘ، ܝܥܢܝ، حتى ܡܥܘܠܝ، ܡܥܘܢܝ ܠܝ ܒܘ ܛܝܢܘ. ܣܝܡܘ ܘܝܢܘ ܓܠܘܟܐ ܕܘ ܛܝܢܘ، ܡܪ ܬܚ ܘܪܙܐ ܬܚ ܡܥܘܠܢ ܗܬ ܣܬܝܢܐ ܡܣܡ ܓܠܘܟܐ ܬܘ ܒܝܕܐ. ܠܘ ܝܬܘ ܒܠܟܝ 3 ܫܢ̈ܐ ܠܘ ܝܬܘ ܒܐ. ܠܘ ܝܬܘ ܒܐ. ܒ56 ܡܐ ܥܡܪܘ ܠܗ، ܘܒܬ 59 ܒܬܪ 3 ܫܢ̈ܐ ܗܘܢ ܐܘܠܝܢܟ ܘܩܛܠܘ، ܒܬ 59. ܐܝ. ܘܒܬܪ ܙܬܢ ܦܩܝܪܘ ܗܘܝ ܗܘܐ، ܗܘܝ ܚܘܝܢܝ. ܗܘܝ ܚܘ ܬܪܟܝ ܗܘܐ. ܗܘܝ ܚܘܝܢܝ، ܩܕ ܟܡܐ ܕܐܬܝ ܠܣܘܪܝܐ، ܡܝ ܣܘܪܝܐ ܐܙܠ، ܩܡܝܬܐ ܐܬܝ ܠܬܪܒܣܦܝܐ ܒܬܪ ܡܕ ܗܘܝ ܚܘܝܢܝ. ܐܙܠ ܡܪ ܠܒܝܬ ܚܓܘ ܟܡܐ ܩܛܠܢܐ. ܠܘ ܠܘܫܐ ܡܢ ܒܝܫ، ܟܠ ܒܝܬ ܚܓܘ. ܛܘܪܝܢܐ ܡܝ ܬܡܐ، ܐܝ. ܦܗܝܡܐ، ܐܘܟܐ ܥܠ ܛܘܪ̈ܘܢܐ ܕܟܦܪܙܐ ܡܪܘܐ ܠܟ ܐܘ ܪܓܘܠܘ، ܡܪܘܐ ܠܟ ܐܘ ܨܠܝܒܘ، ܘܟܝܬ ܐܘ ܡܠܘܚܘ. ܐܘ ܡܠܘܚܘ. ܐܘܟܐ ܐܢܝ ܫܡܘܢܬ̈ܐ ܟܘܬܢ ܠܒܘ ܠܟ؟ ܟܝܬܘ، ܐܝ ܒܝܩܢܕܐ. ܐܝ ܒܝܩܢܕܐ. ܐܝ ܒܝܩܢܕܐ. ܗܝ ܦܝܢܐ، ܐܝ ܒܝܩܢܕܐ ܟܠܐ ܒܪܒܢ ܕܘ ܪܓܘܠܘ. ܗܢܘ ܪܓܘܠܘ ܝܘ ܗܬܝ ܒܝܩܢܕܐ ܝܘ. ܟܝܬܘ ܐܘ ܛܘܪܢܘ ܒܝܢܘܬܝܗܝ. ܐܝ. ܐܝ ܕܝܪ ܡܘܣܟܐ. ܕܝ ܗܝܘ ܕܝܪܘ ܕܡܪܝ ܡܘܫܐ ܝܘ. ܐܝ، ܬܡܘ، ܐܝ ܕܝܪ ܡܘܣܟܐ ܕܩܛܠܗ ܐܢܐ ܗܢܝ ܕܒܝ ܡܘܫܐ. ܐܢܐ ܚܘܢܘܢܐ ܕܘ ܕܢܚܘ. ܡܣܪܢܐ ܒܝ ܕܝܪ ܡܘܣܟܐ ܩܛܝܠܢܐ. ܫܪܠܘ. ܐܢܐ ܚܘܢܘܢܐ ܕܟܬܐ ܠܗ ܬܪܬܝ ܟܟܟܬ. ܬܪܬܝ ܟܟܟܬ ܢܚܝܬܝ ܠܣܘܪܝܐ، ܚܕܘ ܓܘܝܪܘ ܒܓܪܟܝ ܫܡܘ، ܚܕܘ ܓܘܝܪܘ ܒܩܪܝܬ ܚܪܝܬܘ، ܟܠ ܚܕ ܙܠܡܐ ܕܡܘܚܬܪ. ܫܪܠܘ. ܡܝܢܐ ܗܘܢ ܝܥܢܝ، ܕܘܟܬܝܗܝ ܒܣܝܡܘ. ܐܝ، ܫܪܠܘ. ܐܝ، ܡܝܪܡܐ. ܐܝ، ܗܝ ܡܪܠܟ ܐܘ ܪܓܘܠܘ ܘܐܝ ܒܝܩܢܕܐ ܘܕܝܪ ܡܘܣܟܐ، ܐܢܐ ܩܒܪ ܡܝܢܐ ܥܠ ܐܘ ܣܝܡܘܠܘ، ܥܠ ܐܝ ܟܦܝܐ ܠܦ ܐܚܠܚ ܕܐ ܬܡܐ ܡܢܢ ܐܨܦܢܘܝ؟ ܐܠܚܠܚ. ܠܘ، ܠܘ، ܐܘܟܐ ܛܘܪܘܢܢܐ. ܐܝ، ܡܪܠܟ، ܘܐܝ ܚܣܪܐ ܚܪܝܬܘ، ܟܬܘܐ ܠܢ ܡܝܪܐ ܠܗ ܒܬܪ ܕܟܘܪܟܬ. ܒܬܪ ܕܟܘܪܟܬ. ܐܝ، ܐܘ ܟܪܡܬ ܒܬܪ ܕܟܘܪܟܬ. ܐܝ. ܘܙܘܚ ܗܘܐ ܠܟܦܣܢܓܐ. ܐܝ. ܬܡܘ. ܐܝ. ܘܒܬܪ ܡܝ ܬܡܘ، ܗܝܓ ܢܘܟܘܬܐ ܐܘ ܡܠܘܚܘ. ܡܠܘܚܘ ܝܘ؟ ܐܝ، ܐܘ ܡܠܘܚܘ ܪܚܘܩܘ ܒܚܣܪܐ ܚܪܝܬܘ. ܐܝ. ܘܡܠܘܚ ܐܝܬ ܓܡܠܐ. ܐܝܬ ܓܡܠܐ؟ ܐܝ. ܗܝ ܘܢܘ ܠܓܕܢܐ. ܐܚܢܐ ܒܝܠܗ ܟܬܠܢ ܐܪܥܘ ܕܝܬ ܓܡܠܐ. ܐܝ. ܘܟܬܠܢ ܐܘ ܗܢܘ، ܐܘ ܓܪܙܟ ܕܘ ܕܝܪ. ܠܦܝ ܚܣܪܬ ܦܝܪܟܢܐ. ܐܝ. ܦܝܪܟܢܐ ܘܠܘ ܟܠ ܩܪܝܬܢ ܕܛܝ. ܠܦܘ ܗܢܘ. ܐܘ ܕܝܪܐ ܕܠܦ ܕܒܢܐ ܕܐ. ܗܐ، ܠܦ ܕܒܢܐ، ܥܠܘ ܗܢܘ، ܥܠܘ مكتب ܕܪܘܝܫܘ ܕܐ ܙܘܝܢܐ. ܐܝ، ܐܝ. ܠܘ ܢܘܚܬܝ ܘܝܢܐ ܠܥܝܘܪܕܘ، ܙܘܝܢܐ ܬܡܘ ܕܐ. ܐܝ، ܐܝ. ܙܘܝܢܐ ܠܘ ܗܢܘ. ܣܝܪܐ ܘܡܘܕܐ، ܐܝ، ܗܐ، ܣܝܪܐ ܘܡܘܕܐ، ܘܙܘܝܢܐ ܠܘ ܕܝܪ. ܐܝ. ܟܬܠܢ ܬܡܘ، ܐܝ، ܐܘ ܗܢܘ، ܐܘ ܓܪܙܟ ܕܘ ܕܝܪ. ܐܘ ܟܪܡܘ ܕܘ ܕܝܪ. ܐܘ ܟܪܡܘ ܕܘ ܕܝܪ، ܐܚܘܢܝ ܣܬܘܡܐ ܝܠܗ ܚܦܬܘ ܚܦܬܘ، ܐܘ ܓܘܪܝܐ. ܐܝ، ܫܪܘܠܘ. ܚܦܬܘ ܚܦܬܘ ܣܬܘܡܐ ܝܠܗ ܟܝܦܘ ܠܬܪܝ ܘܝܠܗ ܚܠܦ ܡܘ ܥܦܪܘܣܐ ܡܘܩܘ. ܬܘ ܗܠܘ ܥܕܘܟܘ ܦܘܫ. ܘܐܚܪܢܐ ܕܝ ܚܣܪܬܐ ܕܠܦ ܥܝܘܪܕܘ ܕܐ، ܡܢ ܗܐ، ܐܝ ܒܝܣܪܝ. ܐܘ ܫܠܘ ܬܚܬܘ ܝܘ. ܫܠܘ ܬܚܬܘ ܝܘ. ܐܝ، ܗܐ، ܐܘ ܫܠܘ ܬܚܬܘ ܝܘ. ܐܝ ܒܝܣܪܝ ܠܐ ܟܘ ܒܚܣܪܝܘ ܕܐ؟ ܐܝ ܒܝܣܪܝ، ܐܝ ܒܝܣܪܝ، ܠܐ ܠܥܠܘܐ. ܠܐ ܠܥܠܘܐ. ܠܐ ܠܥܠܘܐ، ܓܢܘܚܬܐ ܬܬ ܠܘ ܫܠܘ، ܥܠ ܥܝܘܪܕܘ، ܘܐܝ ܒܝܣܪܝ ܒܡܢܝܘ ܟܘ ܣܠܩܬ ܒܓܝܪ ܕܪܒܘ ܕܐ. ܟܘ ܙܕܘܚ ܠܝ ܒܝܣܪܝ. ܘܒܬܪ ܐܝܬ ܩܘܙܘ؟ ܘܐܝܬ ܩܘܙܘ، ܕܡܠܘܟ ܐܝܟܘ ܐܙܝ ܠܝܬ ܩܘܙܘ، ܐܝܬ ܩܘܙܘ ܕܒܚܘܠܝ ܝܘܐ. ܐܝܬ ܩܘܙܘ. ܕܝ ܟܡܢ ܕܝܕܢ ܝܘܐ. ܐܝ، ܕܒܚܘܠܝ ܕܡܢ، ܐܘܢܘ ܙܠ ܠܚܨܘܕܘ. ܘܝܝܢܘ ܩܘܡܐ ܕܩܢܝܘܢܐ، ܐܝܢܐ ܩܐ ܕܘܡ ܚܣܐ ܕܥܡ ܕܒܒܝ، ܘܚܘܢܘܢܝ ܡܥܘܢܝ ܗܘܐ ܚܘܠܝ. ܒܚܘܠܝ ܕܡܝܢܐ. ܗܢܟ ܡܥܘܢܢ ܗܘܢܐ ܒܒܒܝ ܬܪܘܐ. ܐܚܘܢܘܢܝ، ܘܐܘܢܘ ܗܘܝܢܘ ܩܘܡܐ ܕܘ ܣܘܠ. ܘܡܪܐ ܬܚ ܟܟܟܐ ܝܕܝ ܬܚ. ܗܘܝ ܩܘܡܐ ܕܩܢܝܘܢܐ، ܩܢܐ ܕܠܘ، ܢܢ ܕܠܘ ܚܘܠܝ. ܒܬܪܝ ܩܕܫܬܘ، ܡܢ ܡܝܠܗ ܚܠܝܒܘܠܘ؟ ܚܠܝܒܘܢܘ؟ ܗܝܢܐ ܩܕܫܬ، ܐܝ ܩܕܫܬ ܕܥܠܘ ܕܪܒܐ ܕܥܝܘܪܕܘ. ܐܝ، ܬܡܣ ܐܝ ܚܠܝܒܘܢܘ ܡܝܘܐ. ܚܠܝܒܘܢܘ. ܘܐܝ ܘܛܐ. ܐܝ ܘܛܐ، ܐܝ، ܕܡܝܢܐ ܗܢܟ ܐܘܪܙܐ. ܐܝ، ܘܕܡܠܘܟ ܐܘ ܫܠܘ ܕܟܘܙܝܘ ܠܗܢܘ ܠܚܠܚ. ܐܝ. ܬܡܘ ܬܚܡܐ ܨܦܢܘܝܐ، ܐܝ. ܐܝ. ܬܡܘ ܝܘ، ܐܝ، ܠܐ، ܬܚܡܐ، ܐܝ، ܒܣ ܨܦܢܘܝܐ، ܐܝ. ܒܣ ܨܦܢܘܝܐ ܡܝ ܚܣܪܐ ܕܝ ܚܟܘܙܝܘ، ܐܚܢܐ ܙܘܝܢܐ ܡܝ ܙܝܪܬܟܐ. ܡܝ ܙܝܪܬ ܕܛܐ ܙܘܝܢܐ ܠܘ ܫܠܘ. ܬܡܘ ܕܐ ܟܪܝܬܪܝܘ. ܐܝ، ܘܬܡܘ ܡܝ ܚܣܪܐ ܚܪܝܬܘ، ܕܚܘܕ ܡܠܚ ܝܐ ܨܦܢܘܝܐ ܒܡܢܝܘ. ܐܝ، ܐܫܪ، ܓܠܒܐ ܒܣܝܡܘ ܟܘ ܡܚܟܬ ܚܠܬܘ ܦܗܝܡܐ ܕܪܣܬܝܐ، ܠܘܟ ܒܥܢܘ ܡܥܓܙܢܐ ܚܣܬܝ ܐܫܡܘ، ܘܚܠܡܘܢܐ ܕܟ ܠܐ ܬܝܘ ܓܠܒܐ ܛܒܘ. ܟܘܡܢܘ ܐܝܕܐ ܟܝܬ ܡܕܐ ܥܠ ܒܘܠܟ ܕܗܫ ܟܒܥܬ ܡܚܟܬ ܠܗ، ܦܩܘܕ ܘܕܠܘ، ܟܘܡܢܘ ܗܕܝ ܗܕܝ ܟܝܒܢ ܚܬܡܝܢܐ ܠܗ ܐܝܕܐ ܟܝܬ ܡܕܐ ܥܠ ܒܘܠܟ ܦܩܘܕ. ܐܝ ܘܠܠܗ، ܗܢܝ ܕܡܠܘܟ ܥܠ ܟܦܪܙܐ، ܗܘ ܩܐ ܚܙܝܠܝ، ܘܥܠܘ ܦܪܡܢ ܗܘܐ. ܛܒܘ ܡܠܟ، ܐܝ، ܟܠ ܡܢܕܝ ܛܒܘ ܡܠܟ. ܕܡܠܘܟ ܥܠܘ ܣܦܟܐ ܙܘܪܟ ܗܘܐ، ܘܥܠܝ ܡܝܪܡܐ. ܡܝܪܡܐ ܕܒܝܬ ܨܛܝܦܘ. ܗܝܘ ܠܐ ܡܚܟܘ ܠܟ. ܗܝܘ ܠܐ ܡܪܝ. ܐܝܢܐ ܩܕ ܡܗܙܡ ܠܗ. ܐܝܢܐ ܩܕ ܡܗܙܡ ܠܗ، ܐܝ ܡܝܪܡܐ ܕܒܝܬ ܨܛܝܦܘ ܡܚܝܨܠܘ ܠܗ ܠܐܝܘܒܟܘ، ܢܘܚܙܝܠܝ ܐܝܘܒܟܘ. ܚܙܐ ܠܝ. ܛܝܘܒܟܘ؟ ܛܝܘܒܟܘ، ܛܝܘܒܟܘ، ܐܘܢ ܚܙܐ ܠܝ بعيني. ܐܝ، ܫܪܘܠܗ ܐܘܢ ܠܐ ܡܛܝ. ܐܘܢ ܚܙܐ ܠܝ. ܕܡܠܟ ܡܝܕܘܠܗ ܟܬܒܐ ܝܠܗ ܗܘܝܐ ܒܘ ܒܝܬܘ. ܓܕܘܬܐ ܗܘܐ ܟܠܗ ܠܝܘ، ܓܕܘܡܪ ܗܘܐ ܡܝܪܡܐ، ܐܢܐ ܩܐ ܐܝܡܝ دايم ܥܡܝܐ ܗܘܐ. ܕܘܡܪ ܗܘܐ ܐܓܘܠܢܝ ܡܫܝܓܢ. ܟܠܗ ܐܕܡܘ. ܗܟܐ ܟܟܝܬܐ، ܗܟܐ ܦܢܛܪܘܢܐ، ܗܟܐ ܒܝܡܘܢܐ. ܙܐ ܗܘܐ ܠܘ ܩܛܠܘ. ܙܐ ܗܘܐ ܠܘ ܩܛܠܘ. ܦܦܘܟܐ ܓܡܫܝܓܘ ܗܘܐ ܠܗ، مجبور ܗܘܐ. ܢܩܐ ܐܙܐ ܕܡܝܢܐ ܠܝܬ ܓܡܠܐ. ܡܝܢܐ ܘܚܠ دكتور ܚܘܩܬܘ ܐܙܐ ܠܘ ܛܘܪܘ ܐܘ مركزي ܠܐ ܩܝܣܐ. ܐܝ ܗܘܝ ܡܘܙܚ. ܐܝ ܛܝܬܘ. ܡܘܙܚ. ܩܡ ܗܕܝܟ ܪܒܢܐ ܐܙܐ ܠܘ ܡܛܝܘ ܠܘ ܣܘܗܢܘ، ܣܘ مكتب ܕܪܘܝܫܘ، ܝܟ بعد ܙܠܥܝ ܘܪܕܘ. ܘܟܬܠܗ ܟܟܟܣܬܐ ܥܡܐ. ܡܘ ܡܛܝܘ ܠܬܡܘ ܐܬܝ ܠܘ. ܐܢܐ ܩܐ ܛܝܘܒܟܘ ܚܝܐ ܐܪܝܟܘ، ܚܠܩ ܗܘܐ ܓܘܗ ܗܪ ܟܘ ܚܕܘܬܐ ܡܘܢܝܟܐ. ܡܝ ܪܘܗܬ ܗܘܐ ܚܝܨܘ ܗܘܐ. ܓܠܒܐ ܚܝܨܘ ܗܘܐ ܘܝܪܝܟܘ ܗܘܐ. ܡܝ ܬܡܘ ܗܘܠ ܕܐܬܝ ܠܘ ܒܝܬܘ ܡܛܝܘ ܠܗ، ܗܝ ܓܪܓܘܫܘ ܡܓܪܟܫܘ ܠܗ. ܒܓܕܠܐ ܬܝܕܐ ܟܟܘܠܐ ܠܐܘܠ. ܐܙܐ ܐܘ فترة ܐܚܪܬܘ، ܡܘ خلص، ܗܘ ܟܙܝܪ. ܦܝܫܘܢܘ. ܩܡ ܡܛܥܐ ܠܗ. ܡܛܥܐ ܠܗ، ܐܙܐ فترة ܛܥܝ ܛܘ، ܘܚܕ ܐܝܬ ܬܣܬܢܐ ܚܕ ܛܥܝܘ ܘܡܝܕܘ، ܒܬܪܟܐ، ܡܘ ܟܒܥܐ ܕܙܚ، ܡܘ ܥܕܘ ܐܙܐ. ܡܘ ܐܙܐ ܗܘ ܟܘ ܕܘܥܪ، خايفܘ. ܡܘ ܓܡܠܚܩܬ ܡܝܪܡܐ. ܐܫܪ. ܩܡ ܡܘ ܐܝܕܪ ܡܘ ܡܚܬ ܓܕܘܠ ܠܟܬܦܚ، ܘܡܚܬ ܟܟܟܐ ܩܡ ܨܕܪܚ. ܡܚܬ ܠܐ ܒܪܬܘ ܩܡ ܨܕܪܐ، ܝܥܢܝ ܒܚܠܘܨܐ ܛܘܒܐ ܢܦܝܩܝ. ܘܒܗܢܘ ܡܘ ܐܙܚ ܠܘ ܗܢܘ، ܥܠܘ مكتب، ܠܡܝ، ܠܝ ܗܘܐ. ܠܝ ܗܘܐ. ܠܝ ܗܘܐ. ܠܘ ܟܛܘܥܝܘܢܘ ܐܡܝܕܘܢܐ. ܐܫܪ ܠܘ ܛܥܬ. ܟܘ ܩܘܝܡܘ، ܟܘܙܝܘ. ܟܘܙܝܘ، ܗܐ، ܟܠ ܡܪܟܠܬܐ ܡܘܢܝܟܐ، ܟܘ ܚܝܪܘ ܒܬܪܐ. ܐܠܘ، ܐܙܝܘ، ܐܙܘ، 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 ܡܐ، ܟܟܘ ܒܘܫܠܘ. ܒܘܫܠܘ ܕܥܝ ܘܪܕܘ. ܘܟܟܘ ܒܘܫܠܘ ܬܚܬܘ ܕܝܕܢ. ܘܣܠܝ، ܐܙܐ ܟܟܘ ܒܟܦܣܘܪܐ. ܐܡܝܬܘ ܟܬܝܘ ܟܦܣܘܪܐ، ܢܩܐ ܒܬܪ ܟܬܝܘ ܥܝ ܘܪܕܘ. ܒܣ ܡܗܠܟ ܠܗ، ܡܗܠܟ ܠܗ، ܘܚܙܘܝ ܕܟܘ ܚܙܝܘ ܟܘܠܗ ܟܬܝ ܒܬܪܐ ܒܬܪܐ. ܡܛܝܘ ܗܘ ܚܠܘ ܛܘܪܘ ܕܥܝ ܘܪܕܘ. ܟܠܐ ܒܝ ܟܫܐ. ܗܫ ܠܘ ܡܛܝܘ ܠܝ ܟܫܐ. ܟܝܬܘ ܕܘܡܘ ܕܡܝܢܐ، ܟܠܐ ܫܦܝܥܘ ܥܠܐ. ܫܦܝܥܘ ܥܠܐ، ܚܘܡܐ ܕܡܘ ܠܘ ܩܕܪܘܢܘ ܣܠܩܘܢܘ ܒܝ ܟܫܐ. ܩܝܡܘܢܘ ܒܚܠܩܘܢܝ ܒܪܬܝܕܝ، ܝܐ ܟܘ ܡܛܝܠܝ. ܐܬܝܘ ܐܘ ܡܪܝܠܐ، ܐܘ ܡܪ ܡܝܪܡܐ ܟܘ ܡܙܥܩܥܢܐ ܡܝ ܠܘ ܓܒ. ܐܘ ܡܪ ܡܝܪܡܐ ܟܠܝ ܕܥܪ. ܐܡܘ ܠܘ ܟܕܥܪܘܢܘ. ܐܘ ܡܪ ܟܘܡܢܘ ܠܟ ܕܥܪ، ܐܡܘ ܠܘ ܟܕܥܪܘܢܘ. ܘܝ ܡܝܪܡܐ ܪܒܢܐ ܒܪܟܘܬܐ ܩܘܐ، ܗܘ ܦܐܫ ܒܪܟܘܬܐ. ܡܕܠܐ ܡܚܠܩ ܠܗ ܒܪܬܘ. ܟܘܡܢܘ ܡܚܬܘܠܗ ܬܚܬܝ ܣܬܘ. ܡܕܠܐ ܒܪܬܘ ܡܚܠܩܘܠܗ ܡܚܬܘܠܗ ܬܚܬܝ ܕܝ ܕܘܡܘ. ܬܚܬܝ ܕܝ ܕܘܡܘ ܐܬܝ ܥܠܝ ܕܘܡܘ. ܐܬܝ ܥܠ ܪܫܐ ܕܝ ܟܟܟܐ. ܘܗܝܐ ܣܠܝܩܘ. ܗܘ ܩܘܕܪ ܣܬܪ ܡܘ ܗܘ ܟܝ ܒܝ ܣܘܠܩ. ܐܝܢܐ ܩܕ ܩܘܕܪ ܣܘܠܩ ܩܛܠܝ ܠܗ. ܩܡ ܡܝ ܬܡܘ ܟܘ ܩܘܪܐ ܠܗ. ܟܘ ܡܪ ܡܝܪܡܐ ܕܥܪ. ܡܠܐ ܠܘ ܟܕܥܪܘܢܘ. ܐܘ ܡܪ ܩܘܛܢܝ ܒܪܬܝܕܟ. ܐܡܘ ܩܛܠ ܫܒܚ ܚܘܬܐ. ܡܕܠܐ ܐܝ ܪܡܚܘ، ܟܟܘܠܗ ܐܪܟܐ ܒܓܘܐ، ܘܗܘ ܚܡܐ ܥܠܝܘܠܗ. ܒܝ خنجر. ܐܘ ܡܪ ܟܘ ܚܘܙܬ ܠܗ ܪܡܚܘ. ܠܘ ܐܝ خنجر، ܠܘ ܩܬܠܝܘ ܐܝ ܟܟܟܐ. ܐܘ ܡܪ ܟܘ ܚܘܙܬ ܠܗ، ܐܡܘ ܫܒܚ ܚܘܬܐ. ܘܠܘ ܟܕܥܪܘܢܘ. ܘܐܙܝܘ ܫܒܚ ܚܘܬܐ ܐܙܝܘ، ܘܐܙܐ ܡܛܝܘ ܡܠܚܩ ܠܗ ܪܘܚܐ ܠܥܝ ܘܪܕܘ. ܠܥܝ ܘܪܕܘ، ܘܐܙܝܘ ܐܫܢܐ ܒܥܝ ܘܪܕܘ ܘܕܥܝܪܘ ܗܢܘ ܘܫܪܥܢܘ ܕܛܝܘܒܟܘ ܘܕܡܝܪܡܐ ܘܝܢܐ، ܕܝ ܡܪܝܡ ܘܝܢܐ، ܕܝ ܣܛܝܦܘ. ܘܦܐܫܘ ܥܘܡܪܘ ܠܫܘܢܐ ܥܠ ܕܝܕܐ، ܥܠ ܕܝܕܐ ܠܘ ܩܬ. ܟܫܒܥܝ ܘܕܥܪܝ ܥܠ ܚܕܘܕܐ. ܗܢܝ ܒܚܬܐ ܘܝܢܐ، ܘܒܛܝܘܒܟܘ ܗܪܟܐ ܘܝܢܐ، ܘܒ ܩܐ ܒܬܪ ܡܘ ܦܪܡܢ ܕܥܝܪܘ ܗܘܐ ܠܝ ܩܝܫܘ؟ ܕܥܝܪܘ، ܘܕܝ ܣܥܬܝܘ ܠܒܘܬܝ، ܝܬܝܘ ܟܠ ܚܘܝܬܘ ܒܘ ܒܝܬܝ. ܕܘ ܥܣܟܬ ܒܣܛܝܦܘ ܗܘܐ ܡܢ ܕܝܕܐ ܗܘܐ؟ ܝܡܘ ܗܘܐ. ܝܡܘ ܗܘܐ. ܝܡܘ ܕܘ ܥܙܝܙ ܗܘܐ، ܝܡ ܒܗܢܕܘܟܐ ܗܘܐ. ܚܒܪܚ ܝܘ. ܐܠܘ. ܗܝ، ܐܘܡܕܐ ܕܟܘ ܦܗܡܝܢܐ، ܐܘܡܕܐ ܕܟܘ ܡܚܟܝ ܘܟܬܘܒܢܘ ܕܚܘܪܝ ܣܠܝܡܢ، ܚܢܘ ܚܠܬܘ ܦܗܝܡܐ، ܟܠܗ ܐܓܝܪ̈ܢܐ ܘܐܩܪ̈ܝܒܐ ܐܡܪܗܘ ܘܝܢܐ ܕܗܘܢ ܚܘܕܡܬ ܩܛܘܠܐ ܘܙܘܠܘܡܐ ܘܢܬܘܫܐ. ܝܥܢܝ، ܘܚܪܡ ܡܘ ܒܝܬܘܐ. ܐܝ ܙܕܢ. ܡܐ ܗܠܘ ܥܕܣܬܢ̈ܐ ܒܬܘܪܟܝܐ ܕܠܘ، ܘܓܝܪ̈ܢܝܕܘܟ ܕܠܘ ܐܘܒܐ ܚܒܪܝ ܐܥܠܘܟ. ܗܘܟܐ. ܡܝܬܘܓܐ ܕܪܝܫ ܕܪܝܘ. ܗܘܟܐ ܝܘ ܐܫܪ. ܘܩܝܣܘ ܠܬܠܐ ܢܦܘܠܘ، ܕܠܘ ܡܘ ܓܝܪܢ. ܚܒܪܟ ܝܘ. ܡܫܟܐ ܐܥܠܘܟ، ܡܝܕܝ ܘܐ ܕܪܡܠܐ. ܓܢܘܢ ܘܢܐ. ܡܠܐ ܘܓܝܪܢ ܡܫܟܐ ܘܐ ܥܠܝ ܬܘܟ ܟܘܕܡܝ ܩܝ ܬܘܟ ܡܘܕܢ. ܗܘܟܐ ܝܘ ܐܫܪ. ܡܐ ܐܝܢܐ ܩܕ ܗܘܢ ܘܐ ܛܘܒܐ ܩܘܕܪܝ ܘܐ ܥܠܝ. ܠܘ ܩܘܕܪܝ ܘܐ ܥܠܝ. ܚܒܪܟ ܝܘ. ܠܬܘܢܝ ܒܚܨܝ ܕܚܕܘܕܝ. ܡܘ ܝܘܡܐ ܕܝܘܡܐ ܐܚܢܐ ܓܕܘ ܠܬܠܢ ܘܠܡ ܚܝܕܝ ܘܥܡܝܕܢ ܚܕܝ ܥܕܐ. ܠܡ ܚܝܕܝ. ܐܝܕܘ ܕܗܘܢ ܚܐ ܘܬܪܝ ܠܡܫܝܚܐ ܡܥܘܢܝ ܠܗ. ܐܠܘ ܟܘܡܪ، ܗܐ ܘܐ ܘܬܪܝ ܘܢܘ ܕܬܠܘܬܘܢܘ. ܫܪܘܠܘ ܝܘ. ܐܝܕܐ ܟܕܠܟ ܡܡܪܐ ܙܝܕܐ ܐܘ ܫܠܘܡܐ ܠܢܥܝܡܐ ܠܢܒܓܐ، ܠܘ ܡܘܩܣܝ ܠܚܘܢܟ ܘܠܘ ܐܗܠ ܟܕܠܟ ܝܥܢܝ، ܗܒܝ ܟܡܪܝܘ ܟܝ ܒܚܕܘܒܐ ܬܐ ܫܠܘܡܝܕܟ ܘܚܘܬܡܝܢܐ ܐܝ ܬܚܪܙܬܘ. ܓܠܒܐ ܒܣܝܡܘ ܟܒܥܬ ܟܘܡܚܟܬ ܘܠܘ ܟܒܥܝܢܐ ܡܥܓܙܝܢܐ ܣܬܝ ܐܡ ܦܪܓܘܢܐ ܓܠܒܐ ܕܠܘ ܥܓܙܝ. ܟܘܕܝ ܠܘܟ ܢܙܪ، ܗܡ ܚܘܠܘ ܗܬ، ܗܡ ܐܝ ܚܘܪܙܬܟܘܢܘ. ܟܘܕܝ ܠܟ ܣܬܝ ܠܘ ܬܥܒܝܕܐ. ܟܘܒܘܢܘ ܫܠܘܡܐ ܠܒܝ ܚܡܝܘܢܝ، ܟܢ ܒܠܟܝܟܐ، ܒܪܚܡܝܕܝ ܘܪܒܘ ܟܝܘܐ، ܘܓܓܝܠܘܢ ܥܡܐ ܠܘ ܩܕܝܪܘܢܘ ܡܓܓܘܠܘܢܘ، ܨܘܕܝܕܝ ܢܦܝܠܘܐ. ܟܘܒܠܐ ܚܠܡܘܢܘ ܠܚܘܢܝ، ܐܟܐ ܟܘ ܟܡܠܐ. ܘܟܘܡܫܝܠܘܢܘ ܓܠܒܐ ܒܟܝܦ ܕܚܘܢܘܢܝ، ܟܬܢܐ ܒܠܟܝܟܐ، ܘܕܢܥܝܡܐ ܕܚܘܢܘܢܝ، ܘܐܚܘܬܝ. ܟܠܗ ܟܢܘ ܘܕܐ ܓܘܢܕܝܝܕܝ. ܟܠܗ ܓܘܢܕܝܝܕܝܢܐ ܘܐܗܠܝܕܝܢܐ. ܗܟܐ ܟܠܗ ܕܚܕܘܕܝܢܐ. ܘܟܘܒܘܢܘ ܫܠܘܡܐ ܠܢܥܝܡܝܕܝ ܣܬܐ، ܟܘܬܝܘܢܘ ܠܦܘܬܐ ܕܢܐ ܘܐܠܗܘ ܡܣܬܪ. ܐܝ ܝܪ̈ܥܬܐ ܟܠܗ ܘܐܠܗܘ ܡܣܬܪ ܐܢܥܝܡܝܕܝ ܘܐܚܕܝܪ̈ܐ. ܐܡܝܢ. ܘܡܚܬ ܐܠܗܘ ܫܝܢܘ ܫܠܘܡܘ ܒܝܪܥܘ ܕܗܘܐ ܘܚܘܬ ܟܡܬ ܡܫܝܠܘܢܘ ܒܟܝܦ ܕܘ ܐܗܠܝܕܝ ܕܣܘܪܝܐ ܣܬܐ ܘܕܬܘܪܟܝܐ ܣܬܐ ܘܕܐܠܡܢܝܐ ܟܠܗ ܘܕܚܘܢܝ ܘܓܒܪܝ ܡܪܟܐ ܗܘܠܬܡܘ ܕܟܬܝܘ ܒܘ ܣܘܝܕ ܘܬܚܘܬܝ. ܘܕܡ ܦܪܓܘܢܐ ܟܠܗ. ܘܕܡ ܦܪܓܘܢܐ ܟܠܗ. ܘܬܘܕܝ ܠܘ ܬܠܦܙܝܘܢ ܣܪܝܘܝܘ ܙܬ. ܬܘܕܝ ܠܟ ܣܬܝ ܚܠܬܘ ܦܗܝܡܐ، ܐܢܐ ܩܐ ܦܪܓܘܢܐ ܡܝܩܪܐ، ܚܘܬܡܝܢܐ ܠܗ ܗܝܕܝ ܗܝܕܝ، ܘܙܒܢܘ ܟܘ ܫܘܦܥ ܘܠܘ ܟܒܥܝܢܐ ܣܬܝ ܡܥܓܙܝܢܐ ܠܟܘ ܕܝܘܬܘܬܘ ܓܠܒܐ ܙܒܢܘ ܝܪܝܟ ܩܡ ܦܪܘܣ ܚܙܘ، ܐܝܕܐ ܡܠܢ ܡܠܬܘ ܙܘܕܬܘ ܐܘ ܢܘܩܨܬܘ، ܒܬܚܪܨܘ ܬܢܝ ܚܘܕ ܡܠܝ، ܠܘ ܟܒܥܝܢܐ ܠܘ ܢܘܫܐ ܡܟܝܘܝܢܐ، ܠܘ ܒܢܘܫܐ ܡܘܚܝܢܐ. ܥܠܘܟܐ ܐܝܕܐ ܡܠܢ ܡܠܬܘ ܙܘܕܬܘ ܢܘܩܨܬܘ، ܫܒܩܘܢܘ ܡܐ ܟܠܟܘ، ܘܗܘܠ ܬܚܪܙܬܘ ܚܪܬܘ، ܗܘܠ ܐܘܪܚܐ ܚܪܢܐ، ܦܘܫܘ ܒܚܠܡܘܢܘ، ܦܘܫܘ ܒܫܠܘܡܘ، ܘܐܝܘ ܡܐ ܒܣܝܡܐ ܗܘܢ ܐܠܟܘ، ܘܬܘܕܝ ܕܦܪܫܟܘܠܢ ܐܘ ܙܒܢܬܟܘ. ܠܠܝܘ ܛܘܒܘ ܐܠܟܘ ܣܬܝܢܝ. ܬܘܕܝ ܠܟ ܣܬܝ. ܬܥܒܝܕܟ.